ܦܪܓܘܢܐ ܡܝܩܪܐ ܕܐ ܣܘܪܝܐ TV، ܗܘܝܘ ܥܡܝܢܐ ܝܘ ܡܬܚܘܫܒܘ لايف ܐܝ ܫܘܚܬܘ 8 ܦܠܓܐ. ܟܕ ܦܪܣܝܢܢܟܘ ܬܚܪܙܬܘ ܥܡ ܐܝ ܡܝܩܪܬܘ ܣܪܐ ܐܝܓܘ. ܥܠ ܩܪܝܒܘ ܟܡܦܩܘ ܟܬܘܒܘ ܘܐܠܒܘܡ ܠܛܠܝܐ ܒܘ ܠܫܘܢܘ ܣܘܪܝܘܝܘ. ܗܘܝܘ ܥܡܝܢܐ ܟܕ ܡܦܨܘܚܝܢܐ ܣܓܝ. ܦܪܓܘܢܐ ܡܝܩܪܐ، ܒܫܝܢܐ ܐܬܝܬܘ ܠܐܝ ܬܚܪܙܬܝܕܢ ܕܐܕܝܘܡܐ، ܕܟܕܘܒܝܢܐ ܠܗ ܠܘ ܕܘܟܪܘܢܘ ܕ100 ܫܢ̈ܐ ܕܥܠ ܣܗܕܘܬܘ ܥܠ ܐܘ ܩܛܠܘ ܕܡܪ ܒܢܝܡܝܢ ܫܡܥܘܢ، ܐܘ ܦܛܪܝܪܟܘ ܕܐܝ ܥܕܬܘ ܕܡܕܢܚܘ، ܕܩܛܝܠ ܥܠ ܐܝܕܐ ܕܘ ܩܘܪܕܘܝܘ، ܕܘ ܐܓܐ ܩܘܪܕܘܝܘ ܣܡܟܘ ܫܟܟܝ ܒܐܘܕܪ 1918، ܒܦܘܪܣ ܕܘ ܙܒܢܘܘ. ܐܘܥܕܘ ܫܦܥ 100 ܫܢ̈ܐ ܥܠ ܐܘ ܩܛܠܝܕܐ، ܐܚܢܐ ܚܬܘܝܬ ܦܪܣܠܢ ܬܚܪܙܬܘ ܥܡ ܡܥܠܝܘܬܐ ܕܘ ܚܣܝܘ ܡܪ ܥܒܕܝܫܘܥ ܐܒܪܗܡ، ܐܘ ܚܣܝܘ ܕܐܝ ܥܕܬܘ ܕܡܕܢܚܘ ܕܘܬܘܪܘܝܐ ܒܘ ܪܝܦܝ، ܒܘ ܠܥܙܘ ܡܕܢܚܘܝܘ. ܬܚܪܙܬܘ ܝܪܝܟܬܘ ܡܘܫܓܠܐ ܡܝ ܚܝܪܬܘ ܥܕܬܢܘܝܬܘ ܘܡܘ ܡܝ ܟܠܝܬܘ ܕܗܝ ܐܘ ܡܕܐ ܕܟܘܕܐ ܐܥܠܗ. ܐܕܝܘܡܐ ܒܘ ܠܫܘܢܘ، ܒܘ ܠܥܙܘ ܡܥܪܒܘܝܘ، ܟܕ ܡܝܕܝܢܐ ܐܝ ܨܒܘܬܘ ܠܝܕܘ، ܘܟܕ ܥܘܡܩܝܢܐ ܒܠܟܐ ܙܘܕ ܦܘܠܝܛܝܩܘܝܬ ܒܐ، ܥܡ ܐܘ ܚܒܪܝܕܢ ܝܠܕܐ ܡܪܘܓܠ، ܕܟܬܝܘ ܚܕ ܡܢ ܢܗܝܪܝܕܢ. ܝܠܕܐ، ܒܫܝܢܐ ܐܬܬ ܠܐ ܣܘܪܝܐ TV. ܬܘܕܝ، ܬܘܕܝ، ܬܘܕܝ. ܐܘ ܩܛܠܘ ܕܡܪ ܫܡܥܘܢ ܒܢܝܡܝܢ ܝܕܝܥܘ ܠܓܠܒܐ ܢܘܫ̈ܐ، ܒܣ ܒܠܟܐ ܟܕ ܓܠܒܐ ܢܘܫ̈ܐ ܣܬܐ ܠܐ ܟܘܕܥܝ ܐ ܙܥܘܪܝܘܬܘ، ܐ ܥܘܡܩܐ ܕܝ ܨܒܘܬܘ، ܡܢ ܗܝ ܗܘܐ، ܐ ܢܘܫ̈ܐ ܐܚܪ̈ܢܐ ܡܢ ܟܬܘܒܐ ܐܥܠܗ ܘܡܢ ܡܝܪ ܓܢ ܢܣܝܢܐ ܕܘܬܝܢܐ، ܕܘܒܝܢܐ ܕܘܟܬܘ ܠܐ ܫܘܘܠܢܝ. ܡܩܡܬܐ ܟܘܒܥܢܘ ܕܡܫܪܝܢܘ ܐܝ ܢܩܠܐ ܕܐܬܝ ܘܛܝܒܘ ܕܘ ܩܛܠܘ ܠܐܡܪܝܟܐ، ܡܢܘܚ ܢܦܫܘ ܡܠܦܘܢܘ ܢܥܘܡ ܦܐܝܩ ܒܡܓܠܬܘ ܕܒܝܬ ܢܗܪܝܢ ܟܬܒܠܗ ܐܘ ܛܝܒܘ، ܘܗܝ ܡܢ ܡܠܝܬܡܘ، ܡܢ ܟܬܘܒܐ ܒܘ ܛܝܒܘ، ܡܢ ܣܡܠܗ ܟܝ ܒܟܪܝܘܬܘ، ܒܟܪܝܘ ܒܩܦܝܣܘܬܘ ܕܘ ܡܢܘܠܐ، ܒܬܪ ܟܥܒܪܝܢܐ ܡܢ ܗܘܐ ܡܪ ܫܡܥܘܢ، ܡܪ ܒܢܝܡܝܢ ܫܡܥܘܢ. ܒܡܓܠܬܘ ܕܒܝܬ ܢܗܪܝܢ ܐܝ ܢܘܡܪܐ ܕ6، ܒܐܘܕܪ ܕ1908 ܡܠܝܠܢ ܠܝܬܘ ܛܝܒܘ ܡܐ ܣܠܡܣ ܘܐܘܪܡܝ ܡܐ ܟܡܘܫܒܐ، ܘܐ ܬܫܥܝܘܬܐ، ܐ ܛܝܒ̈ܐ ܐܚܪ̈ܢܐ ܕܟܘܬܢ ܟܡܕܥܝܠܢ ܟܦܢܘ ܪܒܘ ܟܝܬܘ ܒܐܘܪܡܝ، ܐܝ ܡܫܕܪܘܬܘ ܐܘ ܫܕܘܪܘ ܕܘ ܡܘܟܠܘ ܠܘ ܡܬܡܨܝܘܢܘܝܘ، ܓܠܒܐ ܥܣܩܘܝܘ ܠܩܕܝܪܝ ܕܡܫܕܪܝ ܐܢ ܐܢܓܠܝܙܘܝܐ ܘܐܚܪ̈ܢܐ ܡܘܟܠܘ ܠܐܘܪܡܝ ܘܥܡܘ ܡܒܠܒܠ ܗܘܝ ܟܦܢܘ ܪܒܘ ܘܗܘܝ ܟܐ ܗܘܐ. ܡܪ ܫܡܥܘܢ ܐܝܬ ܩܛܝܠ، ܩܛܝܠ ܡܪ ܫܡܥܘܢ، ܘܐܣܪܝܐ ܗܠ ܐܕܝܘܡܐ ܒܘܩܪܒܘܢܐ. ܗܢܘ ܐܘ ܬܠܓܪܡ ܕܕܟܬܘܪ ܘܝܢܡܢ ܗܘܐ، ܕܟܘܟܘܬܒܠܗ ܢܥܘܡ ܦܐܝܩ، ܟܘܡܪ ܒܬܪ ܐܘ ܡܡܬܠܘܢܘ ܕܡܪ ܒܢܝܡܝܢ ܫܡܥܘܢ، ܦܘܠܘܣ ܫܡܥܘܢ، ܡܝܩܪܘ، ܗܘܐ ܦܛܪܘܦܝܕܐ، ܡܥܙܡܠܗ ܠܢ ܠܝ ܕܘܟܬܘ ܕܡܝܣܘܡܘ ܐܘ ܒܘܝܘ ܐܘ ܥܙܐ ܘܐܝ ܨܠܘܬܘ ܥܠ ܪܘܚܗ، ܘܐܙܝܢܘ ܐܘܢܘ ܚܘܪܘܝܘ ܝܘܚܢܢ ܡܝܩܪܘ، ܐܙܢܘ ܣܡܠܢ ܬܫܡܫܬܘ ܒܝܘܢܟܪܣ، ܒܥܕܬܘ ܕܣܢܬ ܓܝܡܣ، ܘܬܡܘ ܡܠܩܠܗ ܡܝܠܗ ܘܐܘܠܝܘܬܘ ܘܣܡܗ ܒܘܝܘ ܥܠ ܪܘܚܗ ܕܘ ܦܛܪܝܪܟܘ ܣܗܕܘ، ܘܬܡܘ ܟܘܡܪ ܐܘܢܘ ܐܘ ܣܝܘܡܘ ܕܝ ܡܓܠܬܘ ܡܠܩܝܠܝ ܡܝܡܪܘ ܥܠ ܪܘܚܗ، ܐܘ ܡܝܡܪܢܘ ܠܡܦܪܓܘܢܐ ܕܠܐ ܡܥܩܒܐ ܐ ܬܚܪܙܘܬܝܕܢ ܟܠܗ ܟܝ ܒܕܘܡܢܘ ܡܩܡ ܥܘܕܘ ܒܬܪܬܝ ܫܢ̈ܐ، ܐܝ ܫܢܬܘ ܕ2016، ܐܘܢܘ ܩܪܝܠܝ ܐܘ ܡܝܡܪܘ ܟܠܗ، ܥܨܪܘܒܘܬܝܘ، ܩܪܝܠܝ ܟܠܗ، 16 ܒܘ ܝܪܚܘ ܕܐܘܕܪ 2016، ܟܒܟܘ ܟܪܟܝܬܘ ܐܥܠܗ ܬܚܬ ܕܘ ܫܡܘ ܒܘ ܐܢܓܠܝܫܘܝܘ، Naum Faik's Lamentation on the Assassination of Mar Binyamin Shimon. ܝܥܢܝ ܐܝ ܐܘܠܝܬܘ ܕܢܥܘܡ ܦܐܝܩ ܥܠ ܐܘ ܩܛܠܘ ܕܡܪ ܒܢܝܡܝܢ ܫܡܥܘܢ. ܗܬܐ ܕܡܘܚܝܬ ܠܗ ܒܘ ܕܦܝܕܢ ܓܢܦܩܘ ܠܓܠܘܙܢ ܩܘܪܝܢܘ ܡܝܡܪܘ ܟܠܗ ܐܠܟܘ، ܒܣ ܐܘܥܕܘ ܡܦܬܟܠܝ ܕܩܘܪܝܢܘ ܒܣ ܬܠܘܬܐ ܒܘܬܐ، ܕܡܡܛܝܢܘ ܐܘܚܕ ܕܘܒܝܢܢܟܘ ܚܕ ܡܬܠܘ ܐܝ ܕܪܒܘ ܡܢ ܡܠܐ ܠܢܥܘܡ ܦܐܝܩ، ܟܘܡܪ، ܘܒܝܬܘ ܩܡܘܝܘ: ܢܦܠ ܝܘܡܘܢܘ ܒܘ ܬܘܪܘܝܐ ܓܒܘܪ ܚܝܠܘ، ܘܥܠ ܡܦܠܬܐ ܡܚܫܘܢܝܬܘ ܐܪܥܘ ܡܝܠܘ. ܒܥܝܢܐ ܕܡܥܐ ܒܠܒܘ ܥܘܩܬܘ ܒܕܠܘ ܟܝܠܘ، ܕܒܡܪ ܫܡܥܘܢ ܩܬܘܠܝܩܘ ܢܟܠ ܒܢܝ ܥܘܠܘ. ܐܝܠܗ ܠܘܒܟܘ ܐܘ ܣܘܪܝܘܝܐ ܕܢܦܠ ܪܝܫܢ، ܘܒܓܘ ܚܫܟܘ ܕܟܘܪܕܘܝܘܬܘ ܥܪܒܠܗ ܫܡܫܢ. ܥܕܡܘ ܠܗ ܡܬ ܚܢܦܐ ܗܘܠܢ ܢܕܘܫܘܢ ܠܩܘܕܫܢ، ܘܢܣܓܘܢ ܠܟܝܒܝܢ ܘܢܘܣܦܘܢ ܚܫܐ ܠܡܥܠ ܚܫܢ. ܘܒܝܬܘ ܚܪܘܝܘ ܟܡܬܡ ܟܘܡܪ: ܗܘ ܒܥܘܢܕܘܢܘܟ ܠܒܝܫܘ ܐܒܠܘ ܣܘܪܝܘܝܘܬܘ، ܕܝܬܘܠܢ ܓܪ ܩܛܠܘܟ ܡܚܘܬܘ ܕܠܘ ܐܣܝܘܬܘ. ܕܐܢ ܝܘܡܘܢܘ ܬܚܕܐ ܒܡܘܬܘܟ ܟܘܪܕܘܝܘܬܘ، ܥܬܝܕܘ ܡܘܪܢ ܕܢܬܒܥ ܠܡܚܘܪ ܕܡܘܟ ܒܟܝܢܘܬܘ. ܬܪܓܡ ܠܢ ܐܣܝ ܠܘܠ ܥܙܘ ܛܘܪܘܝܘ ܐܬܠܘܬܘ ܒܘܬ ܕܩܪܐ ܠܝ، ܟܐܡܪ ܢܦܠ ܐܕܝܘܡܐ ܒܝܢ ܕܐܢܘ ܐܬܘܪ̈ܝܐ ܐܘ ܓܒܘܪܘ ܕܘ ܚܝܠܘ، ܐܝ ܡܦܘܠܬܝܕܐ ܐܝ ܡܚܫܘܢܝܬܘ، ܐܝ ܝܪܥܘ ܛܪܝܠܐ ܕܡܝܗܘܙܘ، ܕܡܥ̈ܐ ܒܥܝܢ̈ܐ ܘܥܘܩܬܘ ܒܘ ܠܒܘ ܕܠܘ ܟܝܠܘ، ܕܒܡܪ ܫܡܥܘܢ ܩܬܘܠܝܩܘ ܢܟܠܗ ܘܡܚܢܗ ܠܐܢܐ ܒܢܝ̈ ܕܝ ܚܛܝܬܘ ܕܘ ܥܘܠܘ. ܡܘܠܘܝܠܘ ܒܚܝܘ ܝܐ ܣܘܪܝܘܝܐ ܕܢܦܠ ܐܘ ܪܫܝܕܢ، ܘܒܓܘܐ ܕܝ ܥܬܡܘ ܕܝ ܟܘܪܕܘܝܘܬܘ ܛܒܝܥܘ ܐܝ ܫܡܫܝܕܢ، ܗܘܠܡܐ ܐܚܢ ܦܢܝ ܓܕܝܫܝ ܐܘ ܩܘܕܫܝܕܢ، ܘܓܡܘܙܕܝ ܥܠ ܟܘܝܕܢ، ܘܓܕ ܡܙܕܝ ܐܚܫܝܕܢ، ܡܙܕܝ ܚܫܘ ܚܪܢܘ ܥܠ ܐܘ ܚܫܝܕܢ. ܒܚܪܝܬܘ ܟܡܬܡ ܟܐܡܪ، ܒܘ ܡܘܬܝܕܘܟ ܠܒܝܫܘ ܐܒܠܘ ܘܚܫܘ ܐܝ ܣܘܪܝܘܝܘܬܘ، ܕܟܬܝܘ ܐܠܢ ܐܘ ܩܛܠܝܕܘܟ ܡܚܘܬܘ ܪܒܬܘ ܕܠܘ ܐܣܝܘܬܘ، ܗܟܐ ܐܕܝܘܡܐ ܓܡܦܨܘܚܘ ܒܘ ܡܘܬܝܕܘܟ ܐܝ ܟܘܪܕܘܝܘܬܘ، ܓܕܘܬܐ ܪܡܚ ܠܡܘܪܢ ܓܕ ܛܘܠܒ ܐܘ ܕܡܝܕܘܟ ܒܟܝܢܘܬܘ. ܗܢܘ ܐܡܝܠܗ ܕܢܥܘܡ ܦܐܝܩ، ܕܓܠܒܐ ܒܠܒܘ ܬܒܝܪܘ ܟܐܒܘ، ܡܩܒܠܗ ܐܘ ܛܝܒܘ ܕܘ ܡܘܬܘ ܕܘ ܩܛܠܘ ܕܡܪ ܒܢܝܡܝܢ ܫܡܥܘܢ. ܐܘ ܥܕܘܟ ܕܥܪܝܢܐ ܠܐ ܒܣܒܘܬܘ ܠܘܚܐ ܕܠܟܘܕܥ ܡܢ ܗܘܐ ܡܪ ܒܢܝܡܝܢ ܫܡܥܘܢ، ܘܐܝܡܐ ܡܘܠܕ ܘܐܝܡܐ ܗܝ ܦܛܪܝܪܟܘ ܘܡܢ ܘܝܢܐ ܐܝܟܘ ܘܝܢܐ، ܘܒܬܪ ܕܐܬܝܢܐ ܠܘ ܡܝ ܕܗܝ ܒܬܪܡܝܢܐ. ܟܝܒܘܟ ܕܡܚܟܬ ܠܢ ܐܝ ܒܣܬܪܘܝܘܬܘ، background ܕܝܕܗ. ܡܝܕܐ ܩܕܡܝܐ ܬܘܕܝ ܠܐܣܝܪܝܐ TV ܗܘܠܐ ܦܘܪ̈ܣܬܐ ܕܡܫܓܠܝܢܐ ܥܠ ܡܪ ܒܢܝܡܝܢ، ܚܕ ܡܢ ܟܘܟܒ̈ܐ ܕܒܘܫ ܡܝܕܘܥܐ ܥܡܝܕܢ. ܘܐܕܥܝܢܐ ܡܢ ܝܘ ܡܪ ܒܢܝܡܝܢ. ܡܪ ܒܢܝܡܝܢ ܐܬܐ ܡܢ ܚܕ ܐܝܩܪܬܘ، ܐܫܒܗ ܐܝܩܪܬܐ ܕܫܡܥܘܢ ܒܝܬ ܨܝܕܐ، ܕܗܘܐ ܡܪ ܫܡܥܘܢ ܒܝܬ ܨܝܕܐ، ܝܬܝܒܝ ܒܐܠܩܘܫ 1437. ܗܘܝ ܒܐܠܩܘܫ ܬܡܐ، ܒܬܪܟܢ ܟܬܒܐ ܒܙܒܢܐ ܕܘ ܡܪ ܐܝܠܝܐ ܕܬܡܘܢܝܘ، ܡܪ ܐܝܠܝܐ ܕܬܡܘܢܝܘ ܟܬܒܐ ܠܗ ܬܪܝ ܐܚܘܢ̈ܐ، ܚܕ ܕܢܚܘ ܘܐܚܪܢܘ ܐܒܪܗܡ. ܐܢ ܬܪܝ ܟܬܒܐ ܠܗ ܢܥܝܡ̈ܐ ܠܓܠ ܗܘܝ ܗܘܐ ܦܛܪܝܪܟ، لأن ܐܝ ܦܛܪܝܪܟܘܬܐ ܗܘܝܐ ܗܘܐ ܒܘ ܥܕܬܐ ܕܡܕܢܚܘ ܡܚܕ ܐܝܩܪܬܘ. ܡܚܕ ܐܝܩܪܬܘ. ܝܥܢܝ ܝܘܪܬܘܬܐ ܒܓܘ ܕܝܘܪܬܘܬܐ، ܝܐ، ܡܚܕ ܐܝܩܪܬܘ، ܣܡܗ ܗܘܚܐ. ܦܐ ܗܘܐ ܦܠܝܓܘܬܐ ܡܢ ܓܕ ܦܐܫ ܦܛܪܝܪܟܘ ܕܘܟܬܐ ܕܡܪ ܐܝܠܝܐ ܕܬܡܘܢܝܘ. ܦܐ ܗܬܐ ܒܢ 1400 ܡܠܘܟ. ܠܐ، ܥܘܕܘ 1600، ܥܘܕܘ. 1600. 1600، ܕܢܚܘ ܟܬܒܐ ܠܗ ܐܫܡܗ ܐܝܫܥܝܐ، ܐܒܪܗܡ ܟܬܒܐ ܠܗ ܐܒܪ ܐܚܪܢܘ ܐܫܡܗ ܡܪ ܐܘܓܝܢ. ܐܘܓܝܢ ܗܘܐ. ܒܬܪܟܢ ܐܝ ܦܘܠܘܓܐ ܕܗܘܐ ܒܐܝܩܪܬܝܗܝ، ܕܢܚܘ ܫܩܠ ܠܗ ܪܘܚܗ ܐܙܠ ܥܠ ܣܠܡܣ، ܘܒܬܪܟܢ ܥܠ ܩܘܕܫܡܣ. ܦܐ ܦܘ family ܕܢܚܘ ܗܘܐ ܐܘ ܡܪ ܒܢܝܡܝܢ، ܘܡܕܘܡ ܠܗ ܐܝ ܦܛܪܝܪܟܘܬܘ ܒܐܝܩܪܬܝܘ ܚܘܠ 1975. ܚܘܠ ܙܒܢ ܡܪ ܐܝܫܥ ܫܡܥܘܢ. ܩܛܠܘ ܕܡܪ ܐܝܫܥ ܫܡܥܘܢ ܕܩܛܝܠ ܒܟܠܝܦܘܪܢܝܐ. ܟܠܝܦܘܪܢܝܐ. ܘܡܕܐ ܘܫܡܐ ܕܫܡܥܘܢ، ܟܠ ܚܕ ܡܢܝܗܝ ܫܡܥܘܢ ܗܘܐ. ܦܐ ܡܝ ܐܝܩܪܬܘ ܐܬܐ، ܒܣ ܐܒܪܗܡ، ܐܚܘܢܐ ܕܕܢܚܘ، ܗܘܐ ܐܒܪܝܕܐ ܗܘܐ ܗܝܣܬܐ ܦܛܪܝܪܟܘ. ܝܥܢܝ ܥܕܬܐ ܕܡܕܢܚܘ ܗܘܐ ܠܗ ܬܪܝ ܦܛܪܝܪܟܐ. ܐܘ ܐܚܪܢܘ ܗܘܐ ܒܥܝܢܝ ܙܒܢܘ ܝܥܢܝ. ܒܥܝܢܝ ܙܒܢܘ 1856 يمكن، ܗܘ 1656 ܐܘ ܚܕ ܡܢܕܝ. ܠܐ، 1653 ܗܘܐ ܡܪ ܐܝܫܥܝܘ، ܐܒܪ ܕܕܢܚܘ. 1660 ܗܘܐ ܡܪ ܐܘܓܝܢ ܐܝܠܝܐ، ܕܘܟܬܐ ܕܥܡܝܕܐ، ܡܪ ܐܝܠܝܐ. ܐܘܟܝ. ܒܣ ܐܝ ܐܝܩܪܬܐ ܕܒܐܠܩܘܫ ܬܝܡܘ، ܒܬܪ ܕܐܝ ܐܝܩܪܬܝܘ ܗܘܝܐ ܟܬܘܠܝܟ، ܐܘ ܦܛܪܝܪܟܘ ܚܪܐ ܝܘܡ ܐܝܩܪܬܐ ܕܐܒܪܗܡ، ܗܘܐ ܡܪ ܝܘܚܢܢ ܗܘܪܡܙܕ. ܕܗܘܐ ܦܛܪܝܪܟܘ ܡܢ 1830 ܚܘܠ 1838. ܒܬܪܟܢ ܗܝ ܡܚܣܐ، ܦܐ ܒܝܬ ܐܒܘܢܐ ܒܐܠܩܘܫ ܬܡܐ ܡܬܡܐ، ܝܥܢܝ ܚܘܠ 1830، ܐܘ ܦܛܪܝܪܟܘ ܚܪܐ ܝܘܡ ܐܬܐ ܒܝܬܐ ܕܒܐܒܘܢܐ ܒܐܠܩܘܫ. ܒܣ ܒܚܟܪܝ ܩܘܕܫܢܝܣ ܡܕܘܡ ܠܗ ܚܘܠ ܡܪ ܐܝܫܥ ܫܡܥܘܢ. ܗܢܘ، ܝܐ. ܐܘܟܝ، ܡܘܠܕ ܡܪ ܒܢܝܡܝܢ 87. 1887 ܡܘܠܕ، ܩܘܕܫܢܝܣ، ܘܗܝ ܓܕ ܗܘܐ ܗܘܐ ܦܛܪܝܪܟ ܕܘܟܬܐ ܕܥܡܝܕܐ، ܥܡܝܕܐ ܐܫܡܗ ܡܪ رويل. رويل أو روبين أو روبيل. هي نايح، يعني ܡܫܢܐ ܡܪܝ ܪܘܐܝܠ 1903، ܘ1903 ܡܪܝ ܒܢܝܡܝܢ ܗܘܐ ܦܛܪܝܪܟܐ، ܥܘܡܪܗ ܢܥܝܡܐ ܗܘܐ، 16 ܫܢ̈ܐ. ܘܗܝܐ ܡܕܠܗ ܡܫܬܐܠܢܘܬܐ ܕܘ ܥܡܐ، ܚܕ ܙܒܢܐ ܓܠܒܐ ܩܪܝܛܝܩܝܬܐ، 1903 ܗܘܐ ܦܛܪܝܪܟ، ܚܘܠ 1918. 18 ܕܩܛܝܠ. ܥܠ ܐܝܘ ܥܘܡܪܐ ܢܥܝܡܐ ܕܓܘ ܐܢ ܗܘܐ ܦܛܪܝܪܟܐ ܒܥܕܬܐ ܕܡܕܢܚܐ ܒܥܘܡܪܐ ܙܥܘܪܐ ܢܥܝܡܐ ܝܢܐ، يعني، ܡܢ ܗܘܝ ܥܠܬܐ، ܠܝܬ ܗܘܐ ܐܢܫ̈ܐ غير ܡܝܢܐ ܕܗܘܐ ܣܡܐ ܗܘܐ؟ ܗܝܐ ܗܘܟܐ ܡܕܠܗ ܡܢ ܚܘܕ ܡܕܠܗ ܡܕ ܫܡܥܘܢ ܒܝܬ ܨܝܕܐ، 1437، ܣܡܠܗ ܥܝܢܝ ܐܝܩܪܬܐ، لأن ܚܘܕ ܟܐܡܪܝ يعني، ܠܐ، ܥܠ ܥܘܡܪܐ ܢܥܝܡܐ، ܥܠ ܥܘܡܪܐ ܢܥܝܡܐ، ܗܘܝ مجبور لأن ܗܘܟܐ ܗܘܝܐ ܥܝܢܝ ܐܝܩܪܬܐ، ܒܣ ܟܬ ܗܘܐ ܐܢܫ̈ܐ ܡܥܕܪܝ ܗܘܘ ܐܠܗ. ܟܬ ܗܘܐ ܐܢܫ̈ܐ ܡܥܕܪܝ ܗܘܘ ܐܠܗ. يعني حتى مثلًا ܡܠܟܐ ܕܘ عراق، ܗܘܐ ܡܠܟܐ ܥܘܡܪܗ 5 ܫܢ̈ܐ. ܒܣ ܟܬ ܗܘܐ ܠܗ ܐܘ ܚܠܐ ܕܡܥܕܪ ܗܘܐ ܠܗ. ܦܬܡܐ ܣܬܐ ܟܬ ܗܘܐ ܐܢܫ̈ܐ ܕܡܥܕܪܝ ܗܘܘ ܠܗ. ܒܐܘܪܦܐ ܣܬܐ، ܒܐܘܪܦܐ ܣܬܐ ܟܬ ܗܘܐ ܐܝܢܐ ܩܕ ܗܘܐ ܒܒܪܐ ܕܘ ܡܠܟܐ، ܗܘܐ ܠܗ ܐܢܫ̈ܐ ܒܘ ܣܘܝܕܝ ܟܡܢܐ förmyndare، ܚܕ ܟܐ ܚܝܪ ܥܠܗ ܗܘܠ ܕܗܘܐ ܒܘ ܥܘܡܪܐ. أوكي. ܥܘܡܪܗ 16 ܫܢ̈ܐ ܡܕܠܗ ܛܥܢܐ ܝܩܘܪܐ ܥܠ ܪܘܚܗ. ܘܠܙܐ ܠܗ ܙܒܢܐ ܓܠܒܐ، ܒܬܪ ܕܐܬܝܢܐ ܬܪܝܨܘܝܬ ܠܫܬܐ ܕ1914، ܡܩܡ ܡܘܩܪܒܐ ܓܘܢܝܐ ܩܪܝܒܐ ܩܡܝܐ ܕܒܪܝܬܐ ܬܒܝܠܝܐ، ܐܢܘ ܐܬܘܪ̈ܝܐ ܬܡܐ عشاير ܗܘܝܢܐ، ܫܪ̈ܒܬܐ ܗܘܝܢܐ، 500 عشاير ܪܒܐ، ܘܗܝ ܦܛܪܝܪܟܐ ܗܘܐ ܡܢ ܪܫܢܐ ܬܢܝ ܟܠܗ. ܐܝ ܕܪܒܐ ܐܝܐ ܟܢܘܬܬܐ ܡܩܡ ܡܘܩܪܒܐ ܡܢ ܗܘܝ ܒܝܢ ܠܘ ܦܛܪܝܪܟܐ ܘܠܐ ܬܘܪܟܝܐ، ܠܐ ܟܘܪܕܝܐ، ܠܐ ܪܘܣܝܐ؟ ܚܘܕ ܐܘ مكتب ܙܒܢܐ ܡܫܓܠ، بأنه ܗܘܐ ܡܒܠܫ ܐܘ ܩܪܒܐ 1914. ܛܠܒ ܠܗ ܐܘ والي ܕܘܐܢ، ܡܫܝܥ ܠܗ ܥܠ ܡܪܝ ܒܢܝܡܝܢ، ܛܠܒ ܠܗ ܡܢܗ ܠܓܢ ܗܘܐ neutral، ܠܐ ܡܬܓܢܝܢܐ، ܠܐ ܡܣܛܝܢܐ، ܠܐ ܡܝܬ ܓܒܘ. ܡܪܝ ܒܢܝܡܝܢ ܐܡܪ ܠܗ، okay، ܐܚܢܢ ܟܗܘܝܢܐ ܠܐ ܡܬܓܢܝܢܐ، ܠܐ ܠܘ ܚܣܪܘܐ، ܠܐ ܠܘ ܚܣܪܘܐ. ܗܘܠܗ ܣܘܙ ܠوالي ܕܘܐܢ. ܒܣ ܒܬܪ ܬܪܝ ܝܪ̈ܚܐ، ܥܫܝܪܬܬ̈ܐ ܕܟܘܪܕ ܘܡܥܕܪܢܘܬܐ ܕܓܝܣܐ ܕܐܢ ܥܘܣܡܠܝ̈ܐ، ܣܡܠܗ هجوم ܥܠ ܩܪܝܬܐ ܐܫܡܗ ܓܘܪ. ܒܘ ܬܘܪܟܝ Yüksekova ܝܘ ܐܫܡܐ ܕܗܝ ܩܪܝܬܐ ܝܘ، ܒܘ ܟܘܪܕܝ ܓܘܪܐ ܝܘ ܟܐܡܪܝ ܠܗ، ܒܣ ܐܫܡܐ ܕܓܘܪ ܟܬܢ ܥܫܝܪܬܐ ܕܓܘܪ ܣܬܐ. ܩܛܠ ܠܗ 50 ܓܘܪ̈ܐ ܩܛܠ ܠܗ ܒܘ ܩܪܝܬܐ ܝܘ، ܩܪܝܬܐ ܕܓܘܪ. ܦܡܛܐ ܛܝܒܐ ܠܡܪܝ ܒܢܝܡܝܢ، ܐܝ ܢܩܠܝܘ ܡܠܬܡ ܠܗ ܟܠܗ ܐܢ ܥܫܝܪܬܘܬܐ. ܐܡܪ ܠܗ ܐܚܢܢ ܗܘܠܢ ܣܘܙ ܠܥܘܣܡܠܝ̈ܐ. ܒܣ ܓܡܚܘܐ ܗܢܐ ܠܝܬܢ ܡܣܝܟܐ ܒܘ ܦܘܣܩܢܘܗ. ܦܠܙܡ ܣܝܡܝܢܐ ܟܪܐ. ܦܡܪܝ ܒܢܝܡܝܢ ܡܕܠܗ ܩܠܬ ܝܘ قرار ܒܪܘܚܗ، يعني، ܒܘ ܙܒܢܘܗ ܚܘܕ ܟܬ ܗܘܐ ܟܝܟܐ ܕܝܡܘܩܪܛܝܘܬܐ، ܡܫܝܐ ܠܗ ܕܒܪܢܐ ܕܐܢ ܥܫܝܪܬܬ̈ܐ ܒܘ ܟܢܘܫܝܘܗ ܩܘܕܫܢܝܣ، ܐܡܪ ܠܗ ܡܢ ܝܘ ܗܬܘ ܐܘ ܪܢܝܬܟܘ. ܟܠܝܢܐ ܥܡܘ ܒܪܩܝܘܡܐ، ܒܪܩܝܘܡܐ ܒܘܩܬܐ ܝܘ ܦܪܢܣܐ ܘܐܢܓܠܝܙ ܘܪܘܣ ܗܘܐ. ܘܐܢ ܚܝܢܐ ܐܘ دولة ܕܥܘܣܡܠܝܐ، ܘܥܡܘ ܐܘܣܬܪܝܟܐ، ܢܡܣܐ، ܘܥܡܘ Tyskland. ܐܠܡܢܝܐ. Germany، ja. ܥܡܘ ܐܠܡܢܝܐ، ja. ܦܟܠ ܐܢ ܥܫܝܪܬܬ̈ܐ ܗܘܝ اتفاق بأنه لازم ܟܠܝܢܐ ܥܡܘ ܒܪܩܝܘܡܐ. ܘܒܪܩܝܘܡܐ ܐܢ دول ܟܬ ܗܘܐ ܩܪܝܒܐ ܥܠܝܢܐ ܬܡܐ، ܟܬ ܗܘܐ ܪܘܣ. لأن ܪܘܣ ܒܘ ܙܒܢܘܗ ܡܕܠܗ ܚܨܪܐ ܕܐܘܪܡܝ، وحتى ܥܒܪܐ ܒܘ ܥܘܣܡܠܝܐ ܚܘܠ ܐܪܙܪܘܡ ܥܒܪܐ ܬܡܐ. ܗܢܘ ܗܘܐ السبب ܡܕܠܗ. ܘܒܬܪ ܐܪܬܘܕܘܟܣܝܐ، ܝܥܢܝ ܣܒܝ ܐܪܬܘܕܘܟܣܝܐ ܒܡܫܝܚܝܘܬܐ، ܙܕ ܟܡܚܫܘܝ ܚܕ ܐܚܘܢܘܢܐ، ܝܥܢܝ. ܙܕ ܟܐ ܒܝ ܬܘܝܠܗ ܕܚܝܠܘܬܐ ܒܘ ܪܘܣ، ܙܕ ܡܕ ܬܘܝܠܗ ܒܘ ܟܪܡܢܓ ܒܘ ܬܘܪܟ. ܗܢܘ ܥܠܬܐ ܗܘܐ، ܝܥܢܝ، ܐܢ ܬܘܪܟ ܠܐ ܣܡܐ ܐܝ التزام، ܠܐ ܡܣܟ ܒܘ قرار ܐܘ ܣܘܙ ܗܘܠܗ ܐܠܗ ܡܪܝ ܒܢܝܡܝܢ. ܗܢܘ ܗܘܐ سبب، ܠܝܬ ܝܘ، ܝܥܢܝ، ܡܪܝ ܒܢܝܡܝܢ ܓܪܘܚܡܐ ܩܪܘܒܐ ܐܘ ܓܪܚܡܐ، ܠܝܬ ܗܘܐ ܗܘܚܐ. ܐܗ ܬܘܪܟ ܘܐܗ ܝܕܘܥܬܐ ܐܕܝܘܡ ܕܟܬܢܐ ܡܢܟܪܢܐ ܕܘ ܣܝܦܐ، ܟܡܝ ܡܪܝ ܒܢܝܡܝܢ ܚܕ ܒܘ ܝܪܚܐ ܕ5 ܒܐܝܪ ܡܥܠܢ ܠܗ ܩܪܘܒܐ ܡܩܒܠ ܕܝ ܥܘܣܡܢܠܝܐ، ܠܐ ܟܡܝ ܐܘ سبب ܐܚܢܢ ܣܡܠܢ ܐܘܝܘܬܐ ܥܡܗ ܘܬܒܪܠܢ. ܗܢܘ سبب. ܟܝܬܘ ܣܬܐ ܟܡܝ ܬܘܡܪ ܕܚܕ ܡܢܘ ܫܝܕܐ ܕܡܪܝ ܒܢܝܡܝܢ ܡܙܘܪ ܠܗ ܐܘ ܚܬܡܐ ܕܘ ܦܛܪܝܪܟܐ ܘܐܝ توقيعܝܕܗ، ܐܝ ܡܕܝܕܗ، ܘܟܬܒ ܠܗ ܘܪܩܐ، ܡܫܕܪܐ ܠܗ ܓܘܝܐ ܠܩܘܢܨܘܠܝܐ ܪܘܣܝܬܐ ܒܘ ܘܐܢ، ܡܚܬܘܠܗ ܒܓܘ ܕܛܠܡܬܐ ܕܠܚܡܐ، ܡܫܕܪܘܠܗ ܥܡ ܚܕ، ܗܢܘ ܐܫܡܗ ܕܘܝܕ ܩܠܝܬܐ ܗܘܐ ܟܐܡܪܢܘ، ܕܡܙܘܪ ܠܗ ܟܡܝ، ܘܒܬܪ ܐܙܠܗ ܡܠܗ ܠܬܘܪܟܝܐ ܟܝܬ ܚܕ ܗܘܟܐ، ܟܠܗ ܓܡܘܒܠܗ ܐܓܪܬܐ ܡܘ ܦܛܪܝܪܟܐ، ܘܙܒܛܗ، ܘܗܬܐ ܬܘܪܟܝܐ ܗܢܝ ܟܡܣܬܥܡܠܝ ܠܗ ܟܕ تحويثܐ ܒܙܒܢܢܝ إنه ܚܘܪܘ، ܗܝ ܟܬܒܠܗ ܐܓܪܬܐ ܠܩܘܢܣܘܠ ܕܐܢܝ. ܩܛܪܐ، ܐܘ مكتب ܙܒܢܐ ܓܕܟܪ ܗܘܟܐ، يمكن ܗܘܟܐ ܡܕܐ، ܐܢܐ ܣܬܐ ܩܪܐ ܠܝ ܢܩܠܐ ܕܘܟܬܐ ܡܕܐ ܠܐ ܟܘܬܐ ܠܒܠܝ. ܒܣ ܡܕܐ ܠܐܬ ܝܘܡ ܐܟܕܘ، ܒܬܪ ܟܢ ܠܝܬ ܚܕ ܫܛܪܐ، ܚܕ document، ܚܕ ܘܪܩܐ ܓܡܬܒܬ ܐܘ ܡܕܐ ܗܘܐ، ܚܕ شخص ܟܬܒ ܗܘܟܐ ܡܕܐ، ܝܥܢܝ. ܠܐ ܟܘܕܥܢܐ، ܟܝܬܘ ܟܬܝܒܐ، ܐܘ ܥܕܢܐ ܟܬ ܠܝ ܐܘ ܟܬܒܢܐ ܕFrederick Aprem، ܐܫܡܗ Assyrians from Badr Khan to Saddam Hussein، ܟܘ ܕܟܪ ܐܘ ܡܕܢܐ ܥܠ ܠܫܢܐ ܕܢܫ̈ܐ ܕܡܪܗ، ܝܣܬܐ ܒܠܟܐ ܒܡܝܟܘ ܟܬ ܠܗ غلبة. ܠܐ ܡܬܝܩܢ، ܝܥܢܝ ܡܪܝ ܒܢܝܡܝܢ ܡܫܬܥܐ ܗܘܟܐ ܬܫܬܥܝܐ ܠܬܘܪܟ ܐܡܪ ܡܕܐ ܘܡܛܡܘܢ ܫܝܥܐ. ܠܐ، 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 ܝܥܢܝ ܠܐ ܗܝ ܣܡܠܗ، ܙܘܪܐ ܡܙܘܪ ܠܗ ܠܢܐ، على أساس ܗܘ ܙܘܙ̈ܐ، ܐܬܘܪܟ ܗܘܐ ܠܗ ܙܘܙ̈ܐ ܠܢܐ ܕܘܝܕ ܒܝܬ ܩܠܝܬܐ، ܐܝ، ܗܘܟܐ، ܐܝ. ܠܐ، ܡܪܝ ܒܢܝܡܝܢ ܠܐ ܡܙܘܪ ܠܗ. ܝܥܢܝ شخص ܕܘܝܕ ܩܠܝܬܐ ܡܙܘܪ ܠܗ. ܗܘ ܡܙܘܪ ܠܗ، ܐܝ. ܘܗܘ ܠܗ ܚܒܪܐ. ܐܝ، ܗܘܟܐ ܟܡܝ، ܐܝ، ܘܡܙܒܛܗ ܘܣܡܗ ܗܘܝܘ تحويثܐ. ܐܘܟܝ، ܒܬܪ ܐܕܝ ܡܬܐ ܡܥܠܢ ܠܗ ܠܘ ܡܪܝ ܒܢܝܡܝܢ ܘܥܫܝܪ̈ܝܬܐ ܐܬܘܪ̈ܝܐ ܕܗܟܪܝ، ܡܥܠܢ ܠܗ ܪܘܫܡܐܝܬ ܐܚܢܐ ܟܠܝܢܐ ܥܡ ܪ̈ܘܣܝܐ ܒܩܪܒܐ، ܘܗܘܝ ܩܪܒܐ ܒܝܢܬܝܗܝ، ܐܬܢ ܐܬܘܪܟܝܐ ܡܟܨܐ ܥܒܪ ܟܠܗ ܡܚܠܗ ܐܦܐ، ܗܢܝ ܣܠܝܩܝ ܠܘ ܛܘܪܐ، ܩܪܥܐ ܕܘ ܛܘܪܐ ܬܫܥܝܬܐ، ܐܝ ܕܪܒܐ ܗܘܐ؟ 1915، ܐܢܐ ܟܘܬܝܢܐ ܠܐ 15. لأن ܐܝ ܦܛܪܝܪܟܘܬܐ ܡܘ ܩܘܫܢܣ ܡܫܢܝܐ، ܝܥܢܝ ܡܡܛܝܠܗ ܡܢ ܩܘܫܢܣ على ܩܪܝܬܐ ܐܫܡܗ ܕܝܙ. ܟܬܠܢ ܥܫܝܪܬܐ ܕܝܙܢܝܐ. ܕܝܙ ܕܘܟܬܐ غلبة ܥܨܝܬܐ ܝܘ. ܗܘܝܐ ܬܡܐ. ܘܒܬܪ ܟܢ ܗܘܝ ܬܡܐ ܙܒܢܐ ܪܫܐ ܕܛܘܪ̈ܢܐ ܘܐܬܐ ܬܠܓܐ. حتى ܐܚܘܢܐ ܕܡܪܝ ܒܢܝܡܝܢ ܟܬ ܗܘܐ ܠܗ ܐܚܘܢܐ، ܐܚܘܢܐ ܐܫܡܗ يمكن ܐܫܥܝܐ ܗܘܐ، غلبة ܗܘܐ ܠܗ ܟܐܒܐ، ܗܘܐ ܠܗ ܫܚܝܢܘܬܐ غلبة، ܡܝܬ ܬܡܐ. ܡܝܬ ܩܪܥܐ ܕܛܘܪ̈ܢܐ، ܒܣ ܩܕܪܝ ܡܪܝ ܒܢܝܡܝܢ ܘܓܒܪ̈ܐ ܥܡܗ ܢܚܝܬܝ على ܩܪܝܬܐ ܐܫܡܗ ܛܠ، ܛܠ، ܟܬ ܥܕܬܐ ܕܡܪܝ ܥܒܕܝܫܘܥ ܬܡܐ، ܩܒܝܪ ܬܡܐ ܐܚܘܢܐ ܕܡܪܝ ܒܢܝܡܝܢ. ܒܬܪ ܕܩܒܝܪ، ܐܢ ܟܘܪܕ، ܐܢ ܬܘܪܟ ܡܛܝ ܬܡܐ عليه. ܡܛܝ ܐܘ ܩܒܪܐ ܗܫ ܚܕܬܐ ܗܘܐ، ܦܬܚ ܠܗ ܐܢ ܥܫܝܪܬܐ ܕܟܘܪܕ ܘܐܢ ܬܘܪܟ، ܦܬܚ ܠܗ ܐܘ ܩܒܪܐ ܗܘܐ، ܡܦܩ ܠܗ ܐܚܘܢܐ ܕܡܪܝ ܒܢܝܡܝܢ، ܘܓܪܫ ܠܗ ܒܬܪ ܕܣܘܣܐ، ܒܘ ܙܒܢܐ ܕܛܘܪܐ ܗܘܐ ܬܡܐ. ܘܗܬܐ ܕܘ ܛܘܪܐ ܟܡܝ ܬܘܡܪ ܕܠܘ ܝܢܐ ܫܫ ܓܒܪܝܠܐ ܝܘܢܢ ܟܬܒܐ ܝܠܗ ܥܠ ܡܐ ܙܒܢܐ، ܐܡܪܘܐ ܝܠܗ ܦܝܫܝ ܚܕܪ ܬܡܢܝܐ ܝܪ̈ܚܐ ܒܩܪܥܐ ܕܘ ܛܘܪܐ، ܝܥܢܝ ܙܒܢܐ ܝܪܝܟܐ، ܐܟܠܝ ܗܘܘ ܓܠܘܢ̈ܐ ܕܥܝܒܐ، ܐܝܢܐ ܓܠܘܢ̈ܐ ܟܡܬܚܘܠܝ، ܐܝܟܐ ܟܝܬ ܡܝܐ، ܐܝܟܐ ܐܝܢܐ ܝܥܝܘܬܐ ܟܡܬܚܘܠܝ، ܘܒܬܪ ܐܕܝ ܡܟܠܨܐ ܡܗܙܡܐ ܐܙܢ ܠܐܘܪܡܝܐ. ܐܝܬ ܟܝܬ مكتب ܙܒܢܐ ܓܕܟܪ ܛܘܪ̈ܢܐ، ܠܗܝܩܐ ܗܘܐ غلبة على ܩܘܫܢܣ. ܡܠܗ ܠܡ ܩܛܠܘܢܐ، ܠܘ ܟܕܪܐ ܡܩܐ شخصات، ܐܙܠ ܩܘܫܢܣ ܘܟܬ ܗܘܐ غلبة ܩܢܛܐ، لأن ܐܢ ܥܫܝܪܬܐ ܕܟܘܪܕ ܘܐܬܘܪܟ ܡܣܝܟܐ ܗܘܐ ܩܘܫܢܣ، ܡܛܝ على ܩܘܫܢܣ، ܡܕܠܗ ܡܝܐ ܘܡܡܛܝܠܗ ܡܪܝ ܒܢܝܡܝܢ، لأن ܠܗܝܩܐ ܗܘܐ ܕܫܬܐ ܗܘܐ ܡܝܐ، ܢܩܠܐ ܚܝܬܐ ܡܢ ܩܘܫܢܣ. ܐܘܟܝ. ܐܢܐ ܩܐ ܗܝܐ ܘܐܢ ܢܫ̈ܐ ܕܟܬܘܝ ܢܥܡܐ ܟܠܗ ܢܝܫ̈ܐ ܘܢܥܝܡ̈ܐ ܘܣܒ̈ܐ ܘܪ̈ܒܐ ܘܥܙ̈ܐ ܘܩܢܝܘܢ̈ܐ ܘܡܕܐ ܕܟܬܘܐ ܠܗ ܡܣܟܢ̈ܐ ܕܩܕܝܪܝ ܡܗܙܡܐ ܠܐܘܪܡܝ. ܠܚܨܪܐ ܕܦܘܪܣ. ܡܩܕܡ ܡܗܙܡܐ ܐܘ ܥܡܐ ܠܐܘܪܡܝ، أول ܢܩܠܐ ܡܪܝ ܒܢܝܡܝܢ، ܘܥܡܗ يمكن ܐܢ ܡܠܟܐ ܕܟܬܘܐ ܠܢ، ܡܠܟ ܚܘܫܒܐ يمكن ܟܬܘܐ ܥܡܗ، ܐܙܠܝ ܠܣܠܡܣ ܠܐܘܪܡܝ. ܗܫ ܐܘ ܥܡܐ ܒܘ ܛܘܪܐ ܝܘ. ܓܢܘܠܗ ܪܘܚܝܐ ܐܙܠܝ ܠܣܠܡܣ. ܒܣܠܡܣ ܬܡܐ ܡܫܓܠ ܠܗ ܥܡ ܪܘܣ. ܪܘܣ ܐܡܪ ܠܗ ܬܡܐ ܐܚܢܐ ܠܐ ܩܕܪܝܢܐ ܐܬܝܢܐ ܡܕܥܪܝ ܠܟܘ. ܗܬ ܦܘܫ ܗܪܟܐ ܓܒܝܢܐ، ܘܬܪܝ ܥܡܐ ܝܕܘܟ ܬܡܐ. ܗܝܐ ܐܡܪ ܠܗ ܐܢܐ ܠܐ ܟܪܟܢܘ على، ܝܥܢܝ، مصلحة ܕܝܝ. ܟܪܟܢܘ مصلحة ܕܘ ܥܡܐ ܕܝܝ. ܐܢܐ ܐܘܢܘ ܗܪܟܐ ܠܐ ܩܕܪܢܘ ܦܝܫܢܘ ܗܪܟܐ. ܦܝܫܢܘ ܗܪܟܐ. ܘܐܝ ܕܪܒܐ ܛܪܝܢܐ ܐܘ ܥܡܐ. ܦܐ ܕܥܪ ܢܩܠܐ ܚܝܬܐ ܡܢ ܣܠܡܣ، ܕܥܪ ܢܩܠܐ ܚܝܬܐ ܠܗܟܪܝ ܠܩܪܥܐ ܕܛܘܪ̈ܢܐ. ܘܒܬܪ ܟܢ ܗܘܐ مجبور، ܐܝ ܢܩܠܐ ܓܠܘܐ ܠܗ ܡܪܝ ܒܢܝܡܝܢ ܘܟܠܗ ܥܡܐ ܥܡܗ على ܫܠܘܐ ܕܐܘܪܡܝ. ܐܘܟܝ. ܐܝܢܐ ܩܕ ܐܬܝ ܠܦܘܪܣ، ܠܐܘܪܡܝ، ܬܡܐ ܡܢ ܐܡܪ ܠܗ ܠܦܘܪܣܝܐ، ܟܡܝ ܬܘܡܪ إنه ܐܡܪ ܠܗ ܐܚܢܐ ܠܝܬܢܐ ܦܝܘܫܐ ܠܐ ܙܝܥܝܬܘ، ܝܥܢܝ ܐܚܢܐ ܒܣ ܐܘܪܚܐ ضيفܐ ܝܢܐ ܗܪܟܐ، ܐܝܢܐ ܩܕ ܗܘܝܐ ܫܠܡܐ ܕܥܪܢܐ ܠܕܘܟܬܐ ܕܝܕܢ ܘܠܐ ܠܗ ܝܥܢܝ ضمان ܟܕ ܟܐܡܪ. ܗܝܐ ܒܙܒܢܐ ܕܥܒܪ، ܐܦ ܦܘܪܣ ܠܝܬ ܗܘܐ ܡܫܠܛܢܐ ܥܠ ܫܠܘ ܕܐܘܪܡܝ. ܐܘܪܡܝ. ܗܢܐ ܐܪܘܣ ܗܘܐ. ܐܪܘܣ ܗܘܐ ܬܡܐ. ܗܢܘ ܣܒܒ ܗܘܐ ܐܬܐ ܠܐܘܪܡܝ. ܒܣ ܗܝܐ ܢܩܠܐ ܡܪܠܗ ܐܚܢܐ ضيفܐ ܝܢܐ ܘܩܕ ܕܥܪܝܢܐ ܢܩܠܐ ܚܝܬܘ ܥܠ ܚܟܪܝ. ܟܬܒܐ ܠܗ ܗܘ ܚܪܢܝ، ܕܥܘܪܐ ܠܚܟܪܝ ܢܩܠܐ ܚܝܬܘ. ܢܩܠܐ ܗܘܝ ܗܢܟ ܬܡܐ، ܗܘܝ ܡܕܐ ܫܘܚܠܦܐ ܓܢܚܐ ܪܒܐ، ܠܘ ܥܡܐ ܕܝܕܢ ܘܠܐ ܥܡܐ ܕܝܦܢܝܬܐ، ܐܝ ܢܩܠܐ ܕܪܘܣܝܐ ܗܘܝ ܐܘ ܩܘܡܐ، ܐܘ revolution ܗܘܝ ܒܪܘܣܝܐ، ܒܚܪܬܐ ܕ1917، ܠܢܝܢ ܘܚܒܪ̈ܢܗ ܐ ܒܘܠܫܒܝܟ ܣܡܗ ܐܘ ܩܘܡܐ، ܘܬܪܝܨܐܝܬ ܒܙܒܢܐ ܟܪܝܐ ܗܘܐ ܐܡܪܐ ܕܡܓܪܫ ܐܘ ܓܝܣܐ ܪܘܣܝܐ ܡܬܡܐ، ܟܠܙܡ ܒܓܝܪ ܕܘܟܬܐ. ܗܬܐ ܛܪܐ ܠܗ ܕܗܘܐ ܒܩܕܡܝܬܐ vacuum، ܚܠܝܘܬܐ ܬܡܐ، ܣܦܝܩܘܬܐ ܕܘ ܚܝܠܐ، ܘܕܬܪܬܝ ܣܡ ܛܪܐ ܠܗ ܕܗܘ ܕܦܝܫܝ ܐ ܥܡܐ ܕܟܘ ܐܚܢܐ ܘܐܢ ܐܪ̈ܡܢܝܐ ܘܐ ܡܫܝܚܝ̈ܐ ܕܟܬܘܢܐ ܬܡܐ ܕܦܝܫܝ تحت ܕܘ ܛܠܘܡܝܐ ܐܘ تحت ܕܘ ܩܢܛܐ ܕܟܘܬܐ ܡܐ ܟܘܪ̈ܕܝܐ ܕܚܝܕܪܝܐ، ܡܐ ܬܘܪ̈ܟܝܐ ܘܡܐ ܦܪ̈ܣܝܐ. ܦܪܝܫܐܝܬ ܡܐ ܟܘܪ̈ܕܝܐ ܕܗܢܟ ܟܘܝܢܐ ܡܘܝܐ ܡܕܝܘܡܐ ܕܗܢܢ ܗܘܐ. ܗܬܐ ܟܐ ܒܬ ܕܡܚܟܬ ܠܢ ܐܝܕܪ ܒܘܝܐ. ܗܝܐ ܟܐܡܪܝ ܝܥܢܝ ܚܕ ܡܢ ܣܒܒ̈ܐ ܕܡܪܝ ܒܢܝܡܝܢ ܩܛܝܠ، ܗܢܘ ܩܘܡܐ ܕܘ ܐܢ ܒܘܠܫܒܝܟܝܐ، ܡܕܐ ܕܫܘܠܛܢܐ ܒܡܘܣܟܘ، ܟܐܡܪܝ ܝܥܢܝ ܚܕ ܡܢ ܣܒܒ̈ܐ، لأن ܡܪܝ ܒܢܝܡܝܢ ܚܠܗ ܓܪܘܚ ܡܫܠܘܡܐ. ܚܠܗ ܐܪܘܣܝܐ، ܓܪܫ ܠܗ ܪܘܚܐ ܡܩܪܒܐ، ܘܠܢܝܢ ܡܪܠܗ ܓܪܫ ܠܗ ܪܘܚܐ ܡܪܠܗ ܐܚܢܐ ܟܒܥܝܢܐ ܫܠܘܡܐ، ܠܐ ܟܥܒܪܝܢܐ ܒܗܘ ܚܕ ܩܪܒܐ ܕܕ imperialism ܘܗܘ ܚܕ ܡܕܐ. ܦܡܪܝ ܒܢܝܡܝܢ ܡܪܠܗ، ܝܥܢܝ، ܐܚܢܐ ܓܪܚܡܝܢܐ ܫܠܘܡܐ، ܗܢܐ ܡܕܐ ܓܕ ܗܘܐ ܫܠܘܡܐ. ܒܣ ܟܬܘܐ ܡܕܐ ܚܝܢܣܬܐ، ܐܪܘܣ ܣܡ ܠܗ ܡܕܐ ܟܐܣ ܘܒܬܪ ܕܡܐ ܓܪܫ ܠܗ، ܐܘ ܙܝܢܐ ܕܟܬܘܐ ܠܗ، ܟܠܗ ܡܕܠܗ، ܟܠܗ ܛܪܐ ܠܗ ܠܘ ܥܡܐ ܕܝܕܢ ܬܡܐ. ܦܐܢ ܥܡܐ ܕܝܕܢ ܗܘܝ ܓܠܒܐ ܥܫܝܢܐ ܬܡܐ، ܘܚܕ ܡܢ ܣܒܒ̈ܐ ܕܩܛܠܐ ܝܕܫ، ܒܬܪ ܟܢ ܓܕ ܐܬܝܢܐ ܥܠܗ. ܝܥܢܝ، ܗܢܘ ܝܘ. ܐܘ ܥܡܐ ܕܝܕܢ ܗܘܐ ܓܠܒܐ ܩܘܝܐ، ܡܣܟ ܠܗ ܓܠܒܐ ܕܘܟܘܬܐ، ܝܥܢܝ ܟܬܘܐ ܐܢ ܥܫܝܪܬܬ̈ܐ ܕܟܘܪܕ، ܘܬܡܐ ܥܫܝܪܬܐ ܟܬܘܐ ܫܟܟ. ܫܟܟ ܥܫܝܪܬܐ ܩܘܪܕܝܬܐ ܪܒܬܐ ܝܘ، ܟܘܬܥܕܐ، ܝܥܢܝ، ܥܠ ܚܕܐ منطقة ܬܪܓܘܪ، ܡܪܓܘܪ، ܒܪܕܘܣܬ، ܐܝ منطقة ܝܘ ܟܠܗ ܥܫܝܪܬܐ ܕܫܟܟ ܗܘܐ. ܘܐܝ ܥܫܝܪܬܐ ܬܢܝ ܒܐܝܪܢ ܟܡܫܓܠܐ ܟܪܡܢܓܝ. ܟܠܗ ܟܡܫܓܠܝ ܣܘܪܢܝ ܒܘ ܐܝܪܢ. ܒܣ ܐܘ ܫܟܟ ܟܡܫܓܠܐ ܟܪܡܢܓܝ. ܟܡܐ ܚܡܐ ܓܝܪ ܕܘܟܬܬ̈ܐ ܗܘܐ ܡܘܚܐ، ܠܐ ܬܘܝܢܐ ܒܘ ܫܪܫܐ. ܩܪܝܒܐ ܥܠ ܚܕ ܕܘܬܘܪܟܝܐ. ܗܠ ܐܕܝܘܡ ܒܐܝܪܢ مثلا ܟܐܡܪܝ، مثلا ܒܘ ܥܝܪܩ ܟܐܡܪܝ ܗܕ ܡܫܓܠ ܣܘܪܢܝ ܐܘ ܟܪܡܢܓܝ، ܓܘ ܐܝܪܢ ܟܡܫܐܠܝ ܗܕ ܡܫܓܠ ܣܘܪܢܝ ܐܘ ܫܟܟܝ. ܝܥܢܝ ܫܟܟܝ ܗܘܐ dialect ܬܢܝ. ܟܪܡܢܓܝ. ܟܪܡܢܓܝ. ܗܝ، ܝܥܢܝ ܟܬܘܐ ܠܗ control ܕܦܢܝܬܐ ܝܘ. ܦܠܐ ܪܚܡ ܠܗ مثلا ܐܘ ܓܝܣܐ ܕܝܕܢ ܣܡ ܠܗ control ܐܝ ܦܢܝܬܐ ܝܘ ܟܠܗ ܒܙܝܢܐ ܕܢ. ܒܬܪ ܟܢ ܓܕ ܐܬܝܢܐ يمكن ܗܢܘ ܣܒܒ ܕܩܛܠܐ ܘܡܢܝ ܚܝܪܬܝ ܕܟܘܪܕ. ܐܘ ܩܘܡܐ ܪܘܣܝܐ ܐܟ ܕܡܪܠܢ ܛܪܐ ܠܗ ܣܡ ܠܗ ܣܦܝܩܘܬܐ، ܣܡ ܠܗ vacuum، ܚܠܝܘܬܐ ܬܡܐ حتى ܕܐܢ ܐܢܓܠܝܫܝܐ ܘܐ ܦܪܢܣܝܐ ܘܐܪܘܣ، ܐ ضباطܬܐ، ܐܢ ܢܚܝܕܬܐ ܕܟܬܘܝܢܐ local ܬܡܐ، ܕܘ ܡܠܟܐ ܗܘܝܢܐ ܘܚܒܪ̈ܢܐ ܕܘ ܥܡܐ ܕܝܕܢ ܗܘܝܢܐ، ܓܠܒܐ ܡܢܗ ܐܬܝ ܐܡܪܐ ܕܡܓܪܫܝ، ܒܣ ܦܪܝܫܐܝܬ ܐ ܦܪܢܣܝܐ ܘܐܢ ܐܢܓܠܝܫܝܐ ܡܪܝ ܓܠܙܡ ܣܝܡܝܢܐ ܡܕܐ ܕܐܝ ܚܠܝܘܬܬܐ ܠܡܡܠܘܝܐ ܐ ܬܘܪܟ ܘܐ ܚܒܪ̈ܢܬܐ ܕܠܘܬܢ ܠܬܡܐ. ܡܘܚܐ ܟܣܝܡܝܢܐ ܓܝܣܐ ܬܘܪܝܐ. ܘܟܝܬܘ ܚܕ ܐܫܡܗ، ܚܕ ܦܪܢܣܝܐ، ܒܘ ܓܝܣܐ ܦܪܢܣܝܐ، ܐܫܡܗ ܢܝܟܘܠܣ ܓܣܦܝܠܕ. ܗܢܘ ܟܬܠܗ document ܟܬܒܬܐ ܝܪܝܟܬܐ، ܢܚܝܬܐ ܒܘܟܬܐ ܕܢ Assyro-Chaldaische Aktionen ܕܬܪܝ، ܗܢܘ ܛܒܝܥ ܥܕܘ ܡܝܩܡ ܟܡܘܫܢܐ، ܢܦܩ. 2012 ܛܒܝܥ ܘܟܬܘܢܘ. ܐܝ ܚܪܬܐ ܕܐ ܐܘ document ܐܝ ܣܗܕܘܬܐ ܬܢܘ ܢܝܟܘܠܣ ܓܣܦܝܠܕ. ܐܫܡܗ ܐܢܓܠܝܫܝܐ، ܒܣ ܒܘ ܓܝܣܐ ܦܪܢܣܝܐ، ܦܪܢܣܝܐ. ܗܬܐ document interessant ܝܘ ܓܠܒܐ ܥܠ ܕܗܝ ܚܕ ܡܢܝ ܕܡܝ ܩܡܝܬܐ ܠܝ ܚܪܝܬܐ عايش ܐܝ ܨܒܘܬܐ ܟܠܗ، ܐܝܕܪ ܒܘ ܡܪܟܒܝ ܐ ܓܝܣܢܝ، ܐܓܐ ܦܛܪܘܣ ܐܘ ܓܝܣܐ ܕܐ، ܐܘ ܓܝܣܐ ܕܡܪܝ ܒܢܝܡܝܢ ܫܡܥܘܢ، ܡܢ ܣܝܡܝ ܗܘܐ، ܐܝܕܪ ܒܘ ܐܢܝ ܣܘܪ̈ܝܐ ܥܡܝ̈ܐ، ܐܝ ܡܬܡܪܝܢܘܬܐ، ܐܝ بربرية ܕܟܬܘܐ ܒܝܢ ܕܪ ܪܝܫܢܐ ܐܟ ܕܐܓܐ ܦܛܪܘܣ ܘܕܢܐ ܡܣܝܠܢܝ ܟܠܗ ܟܘ ܟܬܒܐ ܓܠܒܐ ܬܡܐ، ܟܝܒܢ ܕܥܪܝܢܐ ܐܫܡܘ ܠܬܐ ܐܝ ܝܣܝܪܘܬܐ ܒܝܢ ܕܐܢܝ، ܟܘ ܡܬ ذكر ܥܠ ܐܘ ܩܛܠܘܣܬܐ ܓܠܒܐ. ܟܐܡܪ ܗܪܟܐ ܚܕ ܡܬܠܐ، ܟܒܥܝ ܩܪܝܢܗ ܩܛܥܐ ܥܠ ܐܝ ܡܬܡܪܝܢܘܬܐ. ܟܐܡܪ ܡܪܝ ܫܡܥܘܢ ܡܪܥܘܢܢܐ ܘܪܝܫܢܐ ܕܐܘ ܥܡܐ ܘܕܝ ܥܕܬܐ ܘܕܝ ܡܠܘܢܢܐ، ܘܐܓܐ ܦܛܪܘܣ ܣܐ ܟܬܠܣܡ ܠܗ ܓܝܣܐ ܘܡܪܘܥܘܢܐ ܓܬ ܗܘ ܝܢܐ ܘܓܠܙܡ ܗܘ ܦܛܪܝܪܟܐ ܦܐܫ ܒܝ ܥܕܬܐ، ܝܥܢܝ ܦܠܓܝܢܐ ܐܘ ܢܫܡܐ. ܟܟܬܒ ܗܪܟܐ ܗܢܐ ܢܝܟܘܠܣ ܓܣܦܝܠܕ ܟܐܡܪ، ܐܝ ܩܠܐ ܒܝܢ ܠܡܪܝ ܫܡܥܘܢ ܘܐܓܐ ܦܛܪܘܣ ܥܡ ܐܘ ܙܒܢܐ ܗܘܝܐ ܗܘܐ ܥܫܝܢܐ ܗܘܐ، ܙܝܕܐ ܗܘܐ، ܡܐ ܩܡܝܐ ܐܝܢܐ ܩܕ ܝܬܒܝ ܥܡܗ ܟܐܡܪ ܐܬܪܐ ܓܒܐ ܟܠܚܕ ܡܘܚܐ ܒܐܘ ܚܪܢܐ، ܗܘ ܐܡܪ ܗܘܐ ܗܘ ܗܘܟܐ ܗܘܟܐ ܗܘܟܐ، ܘܐܘ ܚܪܢܐ ܬܐ ܐܡܪ ܗܘܟܐ، ܟܠܚܕ ܡܘܚܢ ܗܘܐ ܒܚܕܕܐ. ܗܢܐ ܡܕܐ ܟܠܣܝܟܘܝܐ ܒܘ ܡܕܢܚܐ ܟܣܝܡܝ ܠܗ ܓܠܒܐ. ܟܐܡܪ ܐܘ ܡܕܢܐ ܛܪܐ ܠܗ ܕܐܚܢܢ ܐܝ ܘܠܝܬܐ ܕܟܬܠܢ ܬܡܐ، ܝܥܢܝ ܐܝ ܘܠܝܬܐ ܓܝܣܝܬܐ ܕܟܬܐ ܠܘ ܒܪ ܩܝܡܐ، ܠܘ ܐܠܝܪܐ ܕܟܡܢܗ ܬܡܐ، ܗܘܝܐ تحت ܩܢܛܐ، ܦܐ ܫܝ ܩܠܬ̈ܐ ܕܬܐ ܒܥܝܢܐ ܓܕ ܡܐܬܪܐ ܥܠܝܢܐ، ܡܘܟܐ ܐܘ ܪܝܫܢܐ ܪܘܣܝܐ، ܐܘܒܪܫܬ ܟܘܙܡܝܢ، ܐܘܒܪܫܬ ܝܥܢܝ ܟܘܠܘܢܝܠ، ܟܘܙܡܝܢ ܬܡܐ ܛܪܐ ܠܗ ܡܩܢܥ ܠܗ ܐܘ ܦܛܪܝܪܟܐ ܕܙܐ ܠܗ ܠܚܘܣܪܘܐ ܘܕܢܩܠ ܠܣܠܡܣ. ܐܡܪܗ ܠܝ ܚܘܬܘ ܣܘܪܡܐ ܚܢܡ ܘܠܐ ܢܚܘܢܘܢܐ ܗܢܝ ܬܡܐ ܡܡܛܝܐ ܠܣܠܡܣ، ܡܒܝܠ ܠܗ ܠܬܡܐ ܕܠܐ ܦܐܫ ܗܪܟܐ، ܘܓܢ ܕܘܝ ܬܢܝܚܘܬܐ ܒܘ ܫܘܠܐ ܬܡܐ. ܒܬܪ ܟܐ ܡܫܓܠ ܟܐܡܪ ܐܝ ܕܪܒܐ ܐܬܝ ܠܗ ܐܙ ܡܐ ܬܡܐ ܣܡ ܠܗ ܦܘܠܝܛܝܩܝ ܗܝܪ ܪܘܚܗ ܢܩܐ ܡܪܝ ܒܢܝܡܝܢ ܘܡܬܝܩܠ ܠܗ ܒܢܐܝܒܝܬܐ، ܣܡ ܠܗ ܗܘܝ ܢܐܝܒ ܫܡܐ ܕܡܬܝܩܠ ܠܗ ܠܐ ܣܘܙܬ ܠܐ ܫܘܕܘܝܐ ܕܗܘܠܗ ܠܚܫܡܐ ܣܡܟܐ ܟܘܪܕܘܝܐ، ܡܠܐ ܛܘܚ ܐܚܢܢ ܘܗܬܘ ܥܡ ܚܕܕܐ ܓܕ ܡܝܕܝܢܐ ܐܘ ܓܝܣܐ ܐܬܘܪܝܐ ܕܡܪܝ ܫܡܥܘܢ ܘܐܘ ܓܝܣܐ ܕܟܘܪܕܘܝܐ ܕܣܡܟܐ ܕܟܬܠܗ ܥܡ ܩܬܠܘܢܐ ܕܗ ܓܙܢ ܡܘܚܝܢܐ ܒܬܘܪܟ ܘܡܝܕܝܢܐ ܢܪܥܘܬܐ ܕܢ ܡܐ ܬܘܪܟ ܘܚܘ مسائل ܘܒܬܪ ܐܝ ܨܒܘܬܐ ܝܕܥܬܘ ܝܘ. ܡܢ ܗܘܐ ܐܝ ܨܒܘܬܐ ܕܢܐ ܩܕ ܩܪܐ ܠܗ ܕܙܐ ܠܗ ܣܡܟܐ ܡܪܝ ܫܡܥܘܢ، ܡܪܝ ܒܢܝܡܝܢ ܕܙܐ ܠܗ ܠܬܡܐ، ܝܥܢܝ ܐܝ ܕܪܒܐ ܗܘܝܐ؟ ܗܝ ܒܬܪ ܕܓܪܝܫ ܐܪܘܣ، ܘܐܘ ܙܝܢܐ ܗܘܐ ܒܝܕ ܕܘ ܥܡܝܕܢ ܐܘ ܓܝܣܝܕܢ، ܐܝ ܢܩܠܝܐ ܡܦܬܟܪ ܠܗ، ܝܥܢܝ، ܒܣ ܐܢ ܥܠ ܕܘܘܝܕܢ ܗܘܐ ܓܠܒܐ ܥܫܝܢܐ، لأن ܐܝ ܪܘܣ ܓܪܫ ܠܗ، ܦܐܫܝܢܐ ܐܚܢܢ ܒܪܘܚܝܢܐ ضد ܕالعثمانلية، ܕܬܘܪܟ، ܘܕܦܘܪܣ، ܘܕܢ ܥܫܝܪܬܬ̈ܐ ܕܟܘܪܕ. ܘܬܡܐ ܟܘܢܬܪܘܠ ܡܢ ܟܬ ܗܘܐ ܠܗ، ܣܡܟܐ ܟܬ ܗܘܐ ܠܗ ܥܫܝܪܬܐ ܪܒܬܐ ܒܦܢܝܬܐ ܝܘ. ܦܡܦܬܟܪ ܠܗ administration على الأقل ܐܝ ܥܫܝܪܬܐ ܝܘ ܓܪܫܝܢܐ ܠܗ، لأن ܐܘ ܥܡܝܕܢ ܥܐܫ ܚܘܣܪܘܐ ܘܣܠܡܣ ܘܐܝ ܦܢܝܬܐ ܝܘ ܟܠܗ ܫܟܟܐ ܝܘ، ܥܫܝܪܬܐ ܕܣܡܟܐ. ܦܡܪܗ، ܝܥܢܝ، ܗܢܘ ܓܪܫܝܢܐ ܠܗ ܚܨܪܝܕܢ، ܘܐܚܢܢ ܘܗܢܐ ܓܥܒܕܝܢܐ ܡܚܕܕܐ، ܠܓܢ ܡܛܝܢܐ ܠܙܕܩܝܕܢ، ܗܘܟܐ ܡܦܬܟܪ. ܚܕ ܕܝܘܡܐ ܐܘ ܡܕܐ ܕܟܐ ܡܦܬܟܪܝ ܗܢ ܡܢ ܢܫܝܕܢ ܒܘ ܓܪܒܝܐ ܕܘ ܥܝܪܩ، ܒܘ ܚܕܢܐ ܕܒܪܙܢܝ، ܐܕܝܘܡ ܕܡܦܬܟܪܝ ܒܝ ܓܙܪܬܐ ܥܡ ܐܝ PKK ܬܡܐ ܥܝܢܝ ܡܕܐ، ܐܚܢܢ ܘܗܢܝ ܫܒܒܐ ܝܢܐ مجبور ܦܗܡܝܢܐ ܥܠ ܚܕܕܐ ܘܥܒܕܝܢܐ ܥܡ ܚܕܕܐ. ܗܘܟܐ. ܗܝ ܢܐܬܐ ܕܚܘܕ ܡܕܐ ܕܘܓܡܐܝܬ ܐܡܪܝܢܐ، مبدئياً، ܝܥܢܝ، ܠܐ ܬܝܘ ܦܘܕܐ ܚܕ ܥܒܕ ܥܡ ܫܒܒܝܕܗ ܠܓܢ ܡܛܐ ܙܕܩܝܕܗ. ܒܣ مع الأسف، ܣܡܟܐ ܡܦܬܟܪ ܠܗ غير ܡܕܐ. ܡܪܝ ܒܢܝܡܝܢ ܡܦܬܟܪ ܠܗ ܠܓܢ مصلحة ܕܘ ܥܡܝܕܢ ܘحتى ܕܟܘܪܕ. ܒܣ ܗܝ ܡܦܬܟܪ ܠܗ ܒܣ مصلحة ܕܗ ܚܘܕ ܥܫܝܪܬܐ. ܐܝ ܕܪܒܐ ܟܣܝܡ ܟܘܢܬܪܘܠ ܛܒܐ ܚܘܕ ܫܟܟܐ. ܗܘܟܐ ܡܕܐ. ܦܐ حتى، ܝܥܢܝ، ܐܓܐ ܦܛܪܘܣ، ܥܘܕܘ ܡܫܓܠ ܠܗ ܟܬ ܗܘܐ ܦܠܝܓܘܬܐ ܒܝܢ ܐܓܐ ܦܛܪܘܣ ܘܡܪܝ ܒܢܝܡܝܢ. ܟܐܡܪܝ ܟܬ ܗܘܐ ܗܘܟܐ ܦܠܝܓܘܬܐ ܒܝܢܬܝܗܝ، لأن ܐܓܐ ܦܛܪܘܣ ܟܐ ܒܥܐ ܗܘܐ ܣܝܡ ܗܘܐ ܦܘܪܫܘܢܝܐ ܒܝܢ ܕܒܪܢܘܬܐ ܕܥܕܬܐ ܘܕܒܪܢܘܬܐ ܕܘ ܥܡܐ. ܝܥܢܝ، ܒܘ ܙܒܢܐ ܗܘܐ ܟܠܗ ܗܘܐ، ܡܪܝ ܒܢܝܡܝܢ ܗܘܐ ܕܒܪܢܘܬܐ ܕܥܕܬܐ ܘܕܘ ܥܡܐ ܣܬܐ. ܦܐ ܐܓܐ ܦܛܪܘܣ ܟܬ ܗܘܐ ܠܗ ܗܘܟܐ ܪܢܝܘ. ܘܒܬܪܟܢ ܐܓܐ ܦܛܪܘܣ ܡܢ ܩܕܡ ܐܙܠ ܡܪܝ ܒܢܝܡܝܢ ܡܪܗ ܐܚܢܢ ܟܘܕܥܝܢܐ ܠܗ ܣܡܟܐ شخص ܕܓܘܠܐ ܝܘ، ܠܐ ܬܝܘ ܫܪܝܪܐ، ܠܐ ܐܙܕ ܓܒܗ. ܬܪܝ ܡܢܗ، ܘܐܚܢܢ ܟܘܕܥܝܢܐ ܠܗ. ܒܣ ܠܐ ܡܫܡܥ ܠܗ، ܠܐ ܫܡܥ، حتى ܟܡܝ ܐܢ ܢܫ̈ܐ ܕܚܕܪܗ ܟܠܗ ܡܪܐ ܠܗ، ܐܘ ܐܚܘܢܗ ܕܘܝܕ ܟܬ ܗܘܐ ܪܒ ܚܝܠܐ. ܪܒ ܚܝܠܐ، ܐܝ. ܪܒ ܚܝܠܐ ܕܘ ܓܝܣܝܕܗ ܗܘܐ، ܐܘ ܐܚܘܢܗ ܕܘ ܦܛܪܝܪܟܐ ܡܪܝ ܒܢܝܡܝܢ، ܡܠܐ ܠܗ ܠܙܘܟ. ܠܘ ܐܬ ܐܝܢܢ ܥܠܘܐ، ܕܚܝܠܘܬܐ ܠܘ ܝܠܘܟ ܒܣܡܟܐ، ܡܠܐ ܠܗ ܗܐ، ܟܘܙܝܥܬ، مادام ܟܘܙܝܥܬ ܠܘ ܐܬܬ ܠܐ ܟܠܙܡܘܬܬ. ܡܠܐ ܐܢܐ ܐܥܠܘܟ ܟܙܝܥܢܐ، ܐܢܐ ܥܠ ܪܘܚܝ ܠܐ ܟܙܝܥܢܐ. ܐܥܠܘܟ ܟܙܝܥܢܐ، ܒܣ ܐܝܡܐ ܕܠܓܙܘܟ ܐܢܐ ܐܬܝܐ ܝܘܢ، ܐܢܐ ܟܘܡܢܘܟ ܠܙܘܟ، ܠܘ ܝܠܘܟ ܗܝܡܢܘܬܐ ܒܣܡܟܐ، ܠܐ ܩܕܪܝ ܥܠܗ. ܠܐ ܩܕܪܝ ܥܠܗ، ܘܚܘܕ ܡܪ ܠܗ حتى ܐܚܘܢܝܕܗ ܡܪ ܠܗ ܕܐܕ، ܒܣ ܠܘ ܫܡܥ، ܗܝ ܡܪ ܠܗ مصلحة ܕܝܕܢ ܬܡܐ ܝܘ، ܐܚܢܢ ܘܠܗܢܐ ܓܕܘܝܢܐ ܚܕ. بس ܣܡܟܘ ܟܬܘܐ ܒܪܢܝܕܐ غير ܡܕܐ، لأن ܣܡܟܘ ܟܬܘܐ ܠܗ ܗܘܟܐ ܬܫܬܥܢܝܐ. يعني حتى ܒܬܪ ܕܩܛܠܐ ܕܡܪܝ ܒܢܝܡܝܢ ܣܡܟܘ، ܟܬܘܐ ܠܗ ܗܘܟܐ ܬܫܬܥܢܝܐ، مثلا، ܡܥܕܪ ܗܘܐ ܓܝܣܐ ܕمصطفى كمال أتاتورك، ܘܟܬܘܐ ܠܗ ܚܒܪܘ ܓܪܒܐ ܫܪܝܪܘ ܥܡܘ سلطان محمد ܕܐܫܬܘ. محمد ܐܫܬܘ آخر سلطان ܚܪܘܝܐ ܕعثمانلية. ܟܡܝܠܗ وحيد الدين ܣܬܬ. وحيد الدين محمد ܕܐܫܬܘ. ܟܬܘܐ ܠܗ ܚܒܪܘ ܬܡܘ ܕܒܪܢܐ ܕܘ ܒܝܬ ܕܝܢܘ. ܕܒܪܢܐ ܕܘ ܒܝܬ ܕܝܢܘ، ܫܡܗ مصطفى باشا ياملكي، أهل سليمانية. ܗܝܐ ܓܠܒܐ ضد أتاتورك ܗܘܐ. وحتى ܡܦܩ ܠܗ ܦܘܣܩܢܐ ܕܫܢܩ مصطفى كمال أتاتورك. ܗܢܘ ياملكي. ܕܒܪܢܐ ܕܘ، ܡܢܝܘ ܫܡܗ، ܒܝܬ ܕܝܢܘ عسكري ܕܥܘܣܡܢܠܝ ܗܝܐ ܗܘܐ. ܒܣ ܣܡܟܘ ܗܘ ܚܒܪܘ ܥܡ ܣܡܟܘ ܗܘܐ. ܣܡܟܘ ܥܒܕ ܗܘܐ ܥܡܗ، ܘܥܒܕ ܗܘܐ ܥܡ مصطفى كمال باشا، ܡܫܝܥ ܗܘܐ ܓܝܣܘ ܘܩܘܪܕܘܝܘ ܡܘ عشيرة ܕܗ، ܠܓܠ ܡܥܕܪܝ ܗܘܐ. يعني ܥܒܕ ܗܘܐ ܥܡ ܓܒ̈ܐ ܟܠܗ ܣܡܟܘ. ܓܒ̈ܐ ܟܠܗ. ܥܝܢܝ ܚܕܕ ܝܘܡܐ ܕPYD ܘPKK ܒܬܘܪܟܝܐ، ܒܣܘܪܝܐ، ܥܒܕܘ ܥܡ ܓܒ̈ܐ ܟܠܗ. ܝܘܡܘ ܚܒܪܘܢܐ ܥܡ بشار أسد، ܝܘܡܘ ܚܒܪܘܢܐ ܥܡ ܪܘܣ، ܝܘܡܘ ܚܒܪܘܢܐ ܥܡ ܐܡܪܝܟܐ، ܝܘܡܘ ܚܒܪܘܢܐ ܥܡ فلان، ܟܬܐ ܣܘܪܝܐ ܬܚܬܘܓܘ ܥܡ أردوغان، ܘܗܘܟܐ. ܗܝܐ ܟܬܘܐ ܠܗ ܥܡ مصطفى باشا ܕܒܪܢܐ ܕܘ ܒܝܬ ܕܝܢܘ ܕعسكري ܕܥܘܣܡܢܠܝܐ، ܘܥܒܕ ܗܘܐ ܥܡ مصطفى كمال. حتى ܗܢܘ ياملكي، ܕܒܪܢܐ ܕܘ ܒܝܬ ܕܝܢܐ، ܡܠܗ ܣܡܟܘ ܩܐܝ ܡܥܕܪ مصطفى كمال، ܩܐܝ ܠܐ ܣܝܡܬ ܐܣܘܪܐ ܥܡܘ إنجليز. ܣܡܟܘ ܡܠܗ حتى ܥܡܘ إنجليز ܟܬܠܝ ܪܢܝܘ. ܥܡܘ مصطفى، ܘܥܡܘ إنجليز ضد مصطفى باشا ܗܘܐ. ܣܡ ܠܗ حتى ܥܡܘ إنجليز ܡܫܝܥ ܠܗ أشخاص، ذكير ܫܡܗ ܒܘ ܡܟܒ ܙܒܢܐ ܫܡܗ سيد طه، gouverneur ܕܪܘܢܕܘܙ ܗܘܐ، ܡܫܝܥ ܠܗ ܠܒܓܕܕ ܠܓܠ ܣܝܡ ܐܣܘܪܐ، ܚܘ 20، 22 ܗܘܟܐ، ܐܣܘܪܐ ܥܡܘ إنجليز. يعني ܥܒܕ ܗܘܐ ܟܠܗ ܚܨܪܘܬ. يعني ܠܝܬ ܗܘܐ ܫܪܝܪܘ. إيديولوجية ܠܝܬ ܗܘܐ ܓܒܐ إيديولوجية. ܠܐ، عشيرة ܕܗ، مصلحة ܕܗ. مصلحة ܕܗ. ܟܘ ܚܙܝܢܐ ܚܕܡܠܐ ܢܘ ܡܝܕܢܐ ܥܝܢܝ ܡܕܐ، ܣܝ برزاني ܗܘܐ، ܣܝ PKK ܒܣܘܪܝܐ ܗܘܝܘ، ܣܝ PYD ܘYPG ܥܝܢܝ ܡܕܐ. مصلحة ܟܠ ܝܘܡܘ ܟܘ ܟܬܐ ܚܒܪܘܬܘ ܘتحالف ܒܪܩ ܝܘܡܘ ܒܕܘܟܬܘ. ܗܢܘ ܟܡܐ ܗܘܐ ܒܘ طبيعة ܒܘ ܟܝܘܢܘ ܕܐ عشيرة ܩܘܪܕܘܝܐ ܦܪܝܫܘܝܬ، ܒܠܟܐ غير عشيرة ܣܘܟܘ ܟܘ ܣܝܡܝ. ܐܝܢܐ ܩܠܐ ܕܐܙܠ ܠܬܡܘ، ܡܚܟܬ ܠܢ ܐܝܕܪ ܒܘ ܐܙܠ ܠܬܡܘ ܡܢ ܣܡܐ مشكل ܗܘܝ ܘܩܛܠܘ ܗܝܣܬܐ. ܗܝܐ ܚܘܬ ܟܬܝܒ ܒܘ ܡܟܒ ܙܒܢܘ ܐܙܠ ܠܬܡܐ ܘܣܡ ܠܗ ܓܠܒܐ، ܡܚܘܐ ܠܗ ܓܠܒܐ ܐܝܩܪܘ ܠܡܪܝ ܒܢܝܡܝܢ، ܘܥܒܪܝ ܒܓܕܕ ܒܘ ܩܠܝܬܘ ܟܬܘܐ 150 ܡܘ ܓܝܣܐ ܕܝܕܢ ܟܬܘܐ ܘܐܢ ܟܘܪܕ ܟܠܗ ܒܘ ܩܪܝܬܐ ܕܟܘܢܐ شهر، ܟܠܗ ܟܬܘܐ ܠܗ ܙܝܢܐ. ܡܪܠܗ ܡܪܝ ܒܢܝܡܝܢ، ܡܪܠܗ، ܚܙܝܡܐ ܩܦܫܝܛܘ ܗܘܐ ܡܪܝ ܒܢܝܡܝܢ. ܥܘܡܪܗ 28 ܫܢ̈ܐ ܥܠܝܡܐ ܗܘܐ، يعني ܠܝܬ ܗܘܐ ܠܗ ܢܣܝܘܢܘ ܒܚܝܐ. ܡܪܠܗ، ܗܠ ܐܡܪܐ ܠܘ ܓܝܣܐ ܕܘܟ ܠܓܠ ܡܚܬܝ ܐܘ ܙܝܢܬܐ. ܡܚܬܐ ܟܠܗ ܙܝܢܬܐ. ܘܐܢ ܟܘܪܕ ܟܠܢ ܙܝܢܐ ܗܘܐ. ܣܡܟܘ ܡܪܠܗ ܠܡܪܝ ܒܢܝܡܝܢ، لأن ܟܝ ܡܚܝܬܘ ܙܝܢܬܐ. لأن ܒܘ ܟܘܢܐ شهر ܟܬܠܢ ܢܝܫܐ، ܟܬܠܢ نعيم ܓܙܝܥܝ. ܦܡܚܬܐ ܙܝܢܬܐ. ܘܒܥܝܢܝ ܙܒܢܘ، ܐܘ ܐܚܘܢܘ ܕܘܝܕ ܐܝܢܐ ܩܕ ܡܝܩܡ ܕܥܒܪܝ ܚܠܗ ܟܢ ܥܠܢܝ ܓܘܪܐ ܟܠܗ، ܐ ܟܘܪܕܘܝܐ ܡܣܠܚܐ ܡܠܗ ܗܢܘ ܠܐ ܬܝܘ ܡܕܗܢܘ ܕܥܪܝܢܐ ܡܠܗ ܠܗܬܙܘ ܠܚܪܘ ܠܘܟ. ܠܐ، ܠܚܪܘ ܠܘܟ. ܥܒܪܝ ܝܬܒܝ ܘحتى دانيال، ܐܒܪܐ ܕܘ ملك إسماعيل، ܐܚܘܢܐ ܕملك يعقوب. ܡܠܗ، ܘܢܘܛܘܪܘ، bodyguard ܕܘ فترة. ܡܠܗ ܦܬܚ ܠܝ ܬܪܥܘ، ܥܒܪ ܠܝ ܒܘ ܩܠܝܬܘ، ܚܙܐ ܠܝ ܚܠܐ ܒܬܘܢܘܢܘ. ܕܘܟܘܢܘ. ܕܘܟܘܢܘ. ܕܘܟܘܢܘ ܚܙܐ ܠܝ ܘܟܠ ܝܬܝܒܐ ܣܡܟܘ، ܡܩܡܢܬ ܣܝܓܪܬ ܟܬܘܢܝ ܐܡܪܝܢܐ ܠܗ ܐܚܢܐ ܒܘ ܡܕܢܚܘܝܐ ܒܙܟܐ. ܐܘ ܩܝܠܘܢ. ܓܪܫܝ ܗܘܐ، ܡܠܗ، ܫܡܥܢܘ ܐܘ ܓܪܝܥܐ ܕܣܡܟܘ، ܡܠܗ ܠܣܡܟܘ، ܠܐ، ܡܠܗ ܠܣܡܟܘ، ܡܠܗ ܗܢܘ ܡܐ ܓܫܬܐ ܥܠܐ ܟܘܢܪܬܘܦ ܫܡܗ، ܚܕ روسي جنرال. ܣܡܟܘ ܡܠܗ ܠܘ ܓܪܝܥܐ ܕܡܠܗ ܛܪܝ ܡܢܗ ܗܢܘ ܓܫܬܐ ܩܙܠܩܘܪܕ. ܗܘܟܐ ܡܪܠܗ ܣܡܟܘ. ܘܗܢܘ دانيال ذاكر ܒܘ ܟܬܘܝܕܐ. ܠܐ ܬܝܘ ܚܕ ܟܬܘܒܐ ܩܪܐ ܠܗ دانيال ܗܘܟܐ ܡܫܓܠ. ܘܟܘܡܪ حتى داود ܢܩܠܚܬܘ ܡܪܠܗ ܡܪܝ ܒܢܝܡܝܢ، ܡܪܠܗ ܗܢܘ ܟܬܠܗ ܠܘܫܘܢܘ ܠܐ ܒܣܝܡܘ ܣܡܟܘ. ܡܢܝܘ ܪܢܝܕܘ، ܡܪܝ ܒܢܝܡܝܢ ܛܪܝ ܡܢܗ، ܐܚܢܐ ܥܘܕܘ ܝܬܒܝܢܐ ܕܪܫܝܢܐ. ܘܗܘ، ܘܡܪܠܗ دانيال، ܡܪܠܗ، حتى ܛܠܒ ܠܗ ܡܪܝ ܒܢܝܡܝܢ، ܡܪܠܗ ܡܫܓܠܝܢܐ ܟܘܪܕܝ. ܡܪܝ ܒܢܝܡܝܢ ܡܪܠܗ ܠܐ ܡܫܓܠܝܢܐ ܟܘܪܕܝ. ܣܡܟܘ ܡܪܠܗ ܠܐ، ܗܬܘ ܐܬܝܬܘ ܡܢ ܩܘܫܢܘܣ ܚܟܪܝ ܘܡܫܓܠܝܢܐ نفس ܥܝܢܝ dialect ܟܪܡܢܓܝ. ܗܬ ܟܘܕܥܬ ܟܪܡܢܓܝ، ܟܘܕܥܬ ܟܘܪܕܝ. ܡܪܠܗ ܠܐ، لأن 5 ܐܫܢ̈ܐ ܢܦܩܢܘ ܡܢ ܩܘܫܢܘܣ، ܡܢ ܚܟܪܝ. ܦܛܥܝܢܐ ܟܝܟܐ ܟܘܪܕܝ. ܒܥܡܢ ܡܫܓܘܠܝ ܗܘܐ؟ ܬܘܪܟܝ ܡܫܓܘܠܝ ܗܘܐ؟ ܠܐ، ܟܬ ܗܘܐ مترجم. أوكي. ܡܬܪܓܡܢܐ ܟܬ ܗܘܐ ܡܘ ܩܘܪܕܘܝܐ ܣܘܪܝܘܝܐ. ܦܐ ܡܪܠܗ ܠܘܟ ܡܫܓܠܝܢ ܟܘܪܕܝ. ܘܒܬܪܟܢ ܡܪܝ ܒܢܝܡܝܢ ܘܣܡܟܘ ܥܒܝܪܝ ܒܩܠܝܬܘ 5 دقايق. ܗܢ ܒܪܘܚܝܗ. ܗܘܟܐ ܡܫܓܠܕܢܝܢ. ܒܪܘܚܝܗ ܥܒܪܝ ܛܡܘ، ܒܬܪ 5 دقايق ܢܦܩܝ. ܦܐ ܛܡܘ ܠܘܟ ܥܕܝܡܢܝܘ ܕܪܝܫ ܛܡܘ. لأن ܗܢ ܒܪܘܚܝܗ ܗܘܐ. ܘܠܝܬ ܡܕܐ ܟܬܝܒܐ، ܠܝܬ ܡܕܐ ܟܬܝܒܐ، ܘܗܢܐ ܦܘܕܘ ܗܘܐ، لازم ܥܒܪ ܗܘܐ ܬܪܓܡܘܢܐ ܥܡ ܡܪܝ ܒܢܝܡܝܢ، لأن ܡܠܗ ܟܘܪܕܝ ܠܘܟ ܝܕܥܢܐ ܓܠܒܐ. ܦܐ ܒܬܪܟܢ ܢܦܩܝ، ܡܩܡܝܬܘ ܒܘ ܥܪܒܢܐ، ܡܪܟܒܬܘ. ܣܡܟܘ ܡܚܝܠܗ أول، ܝܥܢܝ، ܒܘܓܪܘ. أول ܒܘܓܪܘ ܡܚܝܠܗ على ܡܪܝ ܒܢܝܡܝܢ ܘܢܦܠ، ܘܟܘܬ ذاكر ܡܝܢܘܪܣܟܝ، ܣܡܟܘ ܚܕ ܨܝܘܕܘ ܓܠܒܐ ܟܫܝܪܐ ܗܘܐ. ܡܝܢܘܪܣܟܝ ܚܕ ܪܘܣ، ܝܥܢܝ ܢܝܫܢܟܝ ܗܘܐ. ܢܝܫܢܟܝ ܗܘܐ. ܐܬܐ 1913 ܩܪܐ ܠܗ ܐܝ ܕܪܒܘܝܐ ܐܘ ܫܘܬܦܘܬܐ ܕܟܘܪܕ، ܝܥܢܝ ܐܘ ܣܡܗܠܐ ܕܟܘܪܕ، ܐܘ مجتمع ܕܟܘܪܕ ܐܝ ܕܪܒܘܝܐ. ܦܐ ܠܩܝܢܐ ܒܘ ܣܡܟܘ 1913، ܡܚܬ ܠܢ ܡܕܐ ܓܠܒܐ ܪܚܘܩܘ، ܣܡܟܘ ܝܬܘ ܡܚܝܠܗ ܥܠܗ، ܝܥܢܝ ܢܝܫܢܟܝ ܗܘܐ ܓܠܒܐ. ܡܨܒ ܠܗ. ܡܨܒ ܠܗ. ܘܡܕܐ ܕܟܐܡܪ ܗܪܟܐ ܦܪܝܕܪܝܟ ܐܦܪܝܡ ܥܠ ܠܫܢܐ ܕܬܢܝ ܕܟܬ ܗܘܐ ܝܢܐ ܕܢܝܐܝܠ ܬܢܝ ܚܕܝܪܐ، ܐܘ ܕܐܢܝ ܕܡܚܟܠܗ ܕܟܐܡܪ، ܐܘ ܒܘܓܪܘ ܩܡܘܝܐ ܡܚܝܠܗ ܒܕܢܝܐܝܠ ܩܛܝܠ، ܡܚܝܠܗ ܒܘ ܫܘܦܝܪ ܕܩܘܠܥ ܗܘܐ ܘܦܛܪܝܪܟܐ ܕܝ ܡܪܟܒܬܘ ܩܛܝܠܗ. ܒܕܘܟܬܐ ܐܚܪܬܐ ܚܙܐ ܠܝ ܟܡܝ ܡܚܬ ܠܗ ܐܝ ܕܡܢܟܝܐ ܕܐ ܐܥܡܐ ܕܡܪܣܬܩ ܠܗ، ܕܡܘܕܥ ܠܗ، ܝܥܢܝ، ܡܚܠܩ ܠܗ ܦܛܪܝܪܟܘ ܪܓܠܘ، ܚܕܘ ܪܓܠܘ ܕܣܘܠܩ، ܐܝ ܪܓܠܘ ܐܚܪܬܐ ܫܥܠܝܐ ܪܘ، ܡܚܝܠܗ ܠܗ ܒܘܓܪܘ ܡܚܨܐ، ܗܘܟܐ ܟܡܝ ܠܘܟ ܕܥܝܢܐ. المهم، ܘܒܘܓܪܘ ܩܡܘܝܐ ܠܣܡܟܘ ܡܚܝܠܗ ܘܗܝܘ ܪܡܙܐ ܗܘܐ، إشارة، ܠܐܢܝ ܕܥܠܝ ܓܘܪܘܢ ܡܚܝܘ. ܘܒܬܪ ܐܒܝܥܝ ܕܡܝܠܝ ܠܗ ܚܒܪܘܢܐ ܕܐ ܠܚܨܪܐ ܗܘܟܐ، ܐܒ ܒܘܓܪܐ ܟܠܗ ܐܬܢ ܗܘܐ ܠܗ ܥܠ ܐܘ ܢܝܫܘ ܗܝܐ ܗܘܐ ܘܩܛܝܠ ܬܡܘ. ܘܩܛܝܠ ܐܥܡܣܬܐ، ܩܣܡ ܪܒܘ ܡܢ ܠܢ 150 ܪܘܝܚܐ ܟܬ ܗܘܐ ܠܗ، ܩܛܝܠ ܩܣܡ ܪܒܘ ܡܢܗ، 47 ܡܕܐ 46، ܘܗܢ ܐܪܘܣ ܡܓܪܚܝ، ܘܡܢܝܘܢܘ ܙܥܘܪܘ ܡܚܠܨܐ. 47 ܗܘܝ ܣܗܕܐ ܛܡܘ. ܣܗܕܐ ܗܘܝ. ܡܢܝܘܢܘ ܢܥܝܡܘ ܡܚܠܨܐ ܘܐܙܝܗ ܗܢ ܡܚܟܠܗ ܝܣܒܘܬܘ. ܒܬܪ ܐܬܢ ܐܢܩܠܐ ܐܓܝܠܘܝܐ ܘܓܝܣܝܕܐ ܘܓܝܣܘ ܕܐܓܐ ܦܛܪܘܣ ܬܘܠܢ ܩܡܬܘ ܡܪܗ ܓܠܘܙܡ ܘܚܝܦܝܕܐ ܩܡܬܝܕܐ ܬܘܠܝܢܐ ܠܗ، ܡܢ ܣܡܗ؟ ܗܢ ܣܡܗ ܓܝܣܘ، 3000 شخصات ܩܬܠܢ̈ܐ، ܕܒܪܢܘܬܐ ܕܗܢܘ ܟܘܙܡܝܢ، ܘܟܬ ܗܘܐ ܥܡܝܗ ܡܠܟ ܚܘܫܒܐ، ܟܬ ܗܘܐ ܡܠܟ ܐܣܡܥܝܠ، ܟܬ ܗܘܐ ܚܕ ܡܠܟ ܒܪܟܘ، ܟܬ ܗܘܐ ܚܕ ܡܠܟ ܐܘܫܥܢܐ. ܗܢܘ ܘܦܪܢܣܘܝܐ ܢܝܟܘܠܣ ܓܣܦܝܠܕ ܟܐܡܪܘܢ ܣܬܐ ܥܡܝܗ ܗܘܐ ܝܢܐ، ܥܡ ܟܘܙܡܝܢ ܗܘܐ ܝܢܐ. ܐܗܐ، أوكي. ܟܐܡܪܘܢ ܘܡܥܕܪܘܢܝܕܐ ܕܟܘܙܡܝܢ ܗܘܐ ܝܢܐ. ܣܡܠܘ هجوم على، ܠܘ على ܟܘܢܫܗܪ، ܬܡܐ ܩܛܝܠ ܡܪܝ ܒܢܝܡܝܢ، ܟܘܢܫܗܪ ܩܛܝܠ ܡܪܝ ܒܢܝܡܝܢ، ܒܣ ܗܢ ܣܡܠܘ هجوم على ܩܪܝܬܐ ܕܣܡܟܘ ܟܪܐ. ܫܡܐ ܟܪܐ ܗܘܐ. ܟܪܐ، ܐܝ. ܣܡܠܗ هجوم عليه ܘܩܛܠ ܠܗ ܓܠܒܐ ܡܢ ܣܡܟܘ. ܒܘ ܓܝܣܝܕܢ ܗܘܝ ܣܗܕܐ 24 شخصات. ܒܘ هجوم ܗܘ. ܒܘ هجوم ܗܘ. ܡܢ 3000، 24 شخصات ܗܘܝ، ܐܡܪܝܢܐ ܨܠܝܦܐ ܐܘ جرحى. ܘܬܡܐ ܡܕܐ document، ܗܘܟܐ ܫܡܥܝܢܐ. ܟܐܡܪ ܣܡܟܘ ܡܗܙܡ ܠܗ. ܡܗܙܡ ܠܗ. ܒܣ ܬܪܝ ܠܗ ܒܬܪܝ ܘܪܩܘ. ܡܕ ܠܗ ܒܣ ܐܘ ܕܗܘܝܕܐ ܘܒܪܝܕܐ ܟܐܡܪ ܗܢܘ. ܘܢܝܟܘܠܣ ܓܣܦܝܠܕ ܟܐܡܪ، ܬܪܝ ܠܗ ܐܢ ܢܝܫܝܕܐ، ܬܪܝ ܠܗ ܐܘ ܒܝܬܝܕܐ، ܟܠ ܡܕܐ ܟܬ ܠܗ ܬܠܬ ܢܝܫ̈ܐ، ܡܕ ܠܗ ܐܘ ܒܪܘ، ܘܐܘ ܕܗܘܐ ܘܡܗܙܡ ܠܗ ܒܙܘܪ، ܝܥܢܝ ܒܙܘܪ ܕܡܚܠܨ ܠܗ. ܐܙܠ يمكن ܡܗܙܡ ܠܗ ܟܘܬ ܩܪܐ ܠܝ ܕܘܟܬܘ، ܐܙܠ على ܚܘܝ. ܚܘܝ ܟܬ ܗܘܐ ܓܠܒܐ ܡܘ ܥܡܝܕܐ ܬܡܐ، ܣܡܟܘ ܩܛܠ ܠܗ ܓܠܒܐ ܡܘ ܥܡܝܕܐ، ܒܬܪ ܕܡܗܙܡ ܠܗ ܡ ܟܪܐ. ܘܐܙܠ على ܚܘܝ. ܦܐ ܗܘܟܐ ܗܘܝܐ. ܐܡܪ ܠܘܟ ܬܪܝ ܠܗ ܘܪܩܘ ܣܬܐ ܒܬܪܝ. ܚܙܐ ܠܗ ܘܪܩܘ. ܘܪܩܘ ܚܙܐ ܠܗ ܬܡܐ document بأنه ܘܪܩܝܕܘ ܗܘܟܐ ܟܡܚܘܐ بأنه ܐܘ والي، ܐܘ governor، ܐܘ والي ܕܬܒܪܝܙ، ܣܡܠܗ ܐܣܘܪܐ ܥܡ ܣܡܟܘ، ܡܪܠܗ ܠܐ ܣܝܡܬ. ܗܢܘ ܦܪܣܘܝܘ. ܦܪܣܘܝܘ، ܐܝ. ܠܐ ܣܝܡܬ ܐܘܝܘܬܘ ܥܡܘ ܐܡܫܝܚܘܝܐ ܕܟܝܬ ܛܘܡܘ. ܗܘܟܐ ܡܪܠܗ ܠܗ. ܟܝܬ ܗܢ ܣܬܐ ܗܪܟܐ ܟܘܬܘ ܟܐܡܪ، ܐܝ ܘܪܩܝܘ ܬܡܘ ܟܘܬܘ ܕܡܪܠܗ ܩܛܠܐ. ܠܘܟ ܕܥܝܢܐ. ܝܐ، ܠܐ، ܥܘܕܘ يمكن ܓܕ ܐܬܝܢܐ، ܥܠܬܘ ܕܩܛܘܠܘ. ܡܚܝܬܐ ܐܝ ܥܠܬܘ، ܥܘܕܘ ܟܝܒܢ ܕܡܝܢܐ ܐܝ ܥܠܬܘ، ܐܝ. ܥܠܬܘ ܟܝܕ، ܝܥܢܝ ܡܢ تيورية ܟܝܬܘ، ܡܢ ܟܝܬܘ ܟܬܝܒܘ، ܐܝ. ܚܝܪܬܐ ܕܣܡܟܘ، ܚܝܪܬܐ ܕܣܡܟܘ ܩܐܝ. مثلًا، ܟܘܬ ܚܝܪܬܐ ܕܗܘ ܥܡܐ ܕܝ ܩܐܝ ܩܛܝܠ، ܣܡܟܘ ܟܬܒ ܠܗ ܗܘܠܗ ܡܩܒܠܘܢܘܬܘ ܠܕܘܟܬܘ ܡܕܐ، ܡܐܝܟܘ ܟܕܥܝܢܐ ܚܝܪܬܐ ܕܣܡܟܘ. ܣܡܟܘ ܒܬܪ ܩܛܝܠ ܡܪܝ ܒܢܝܡܝܢ ܬܪܝ ܐܫܢ̈ܐ، ܗܢܘ ܡܨܛܦܐ ܦܫܐ ܝܡܘܠܟܝ، ܣܡܠܗ مصطفى باشا اليامولكي ܗܢܘ ܒܬܪ ܕعثمانلية ܡܬܡܐ، ܕܥܪ ܥܠ ܡܕܝܢܬܝܕܗ، سليمانية، ܗܘܐ وزير ܕܬܪܒܝܬܘ بحكومة الشيخ محمود، 1920. ܦܗܢܘ ܣܡܠܗ مقابلة. حكومة ܕܡܢܘ ܗܬܐ؟ ܕܟܘܪܕܝܐ؟ الشيخ محمود ܕܟܘܪܕܝܐ. ܕܟܘܪܕܝܐ، ܐܝ. 1920، 21. ܐܘܟܝ. ܝܥܢܝ ܗܢܘ ܩܘܪܕܘܝܐ، ܗܢܘ ܝܡܘܠܟܝ. ܝܡܘܠܟܝ ܩܘܪܕܘܝܐ، ܣܠܝܡܢܝܐ، ܕܥܪ ܬܡܐ، ܣܡܠܗ لأن ܒܘ ܙܒܢܐ ܗܘ ܐܢ الشيخ محمود ܘجماعة ضد إنجليز ܗܘܐ، ܐܝ ܬܘܪܟܝܐ ܡܥܕܪܐ ܗܘܐ ܐܠܝܗ. ܡܥܕܪܐ ܗܘܐ ܐܠܝܗ. ܦܗܢܘ ܕܥܪ ܗܘܐ وزير ܕܬܪܒܝܬܘ يمكن، ܐܝ، وزير ܕܬܪܒܝܬܘ الشيخ محمود. ܗܝܐ ܣܡܠܗ مقابلة، ܗܡ journalist ܗܘܐ. ܐܘ ܥܡܘ ܣܡܟܘ. ܣܡܟܘ ܟܕܟܪ، ܟܐܡܪ ܡܢܝܐ سبب ܣܡܠܘܟ ܗܬ ܩܛܠܘܟ، ܩܛܝܠܐ ܕܡܪܝ ܒܢܝܡܝܢ. ܗܝܐ ܗܘ ܟܡܦܢܐ ܠܗ. ܟܐܡܪ لأن ܐܢ ܐܬܘܪ̈ܝܐ ܒܘ ܩܪܒܘ ܟܠܝ ܥܡܘ أرمن ضد ܬܘܪܟܝܐ. ܠܓܠ ܗܢܘ ܚܕ سبب ܝܘ. ܗܝܐ ܗܘ ܟܕܟܪ ܠܗ. سبب ܕܬܪܝ، روسيا نفق ܟܘܕ ܡܪܠܝ ܡܢ ܐܘܪܡܝܐ، ܐܘ ܙܝܢܬܐ ܟܠܗ ܛܪܐ ܠܗ ܠܘ ܥܡܘ ܐܬܘܪܝܐ ܬܡܘ. سبب ܝܘ. سبب ܬܠܬܐ، ܟܬܠܘ ܓܝܣܘ ܓܠܒܐ ܘܥܫܝܢܘ ܙܬܪ ܡܢ ܐܝܢܐ، ܗܘ ܟܐܡܪ ܣܡܟܘ، ܙܬܪ ܡܢ ܫܟܟ. ܦܟܙܝܥܝܢܐ ܟܣܝܡܝ control ܗܪܟܐ ܘܐܚܢܢ ܡܦܩܝܢܢ ܠܪܘܠ. ܝܥܢܝ ܟܗܘܝܢܐ، ܝܥܢܝ ܟܚܣܪܝܢܐ ܟܠ ܡܕܐ. ܗܘ ܟܡܦܬܟܪ ܠܗ. ܘܟܐܡܪ ܐܝ دولة إيرانية ضعيف ܝܘ، ܐܢ ܐܬܘܪ̈ܝܐ ܓܕ ܣܝܡܝ ܠܗ ܐܬܢܘܬܝܐ ܗܬܐ. مستغللي ܠܗ ܝܥܢܝ. مستغللي ܠܗ، مستغللي ܠܗ، ܟܣܝܡܝ ܐܬܪܘ ܬܡܘ. ܟܐܡܪ ܗܘܟܐ ܘحاكم تبريز، ܘحاكم ܐܘ governor ܕܬܒܪܝܙ، ܡܪܠܗ ܠܝ لازم ܣܝܡܝ ܟܪܐ ܠܐܘ ܩܛܪ̈ܘܐ ܕܟܬܠܘܟܘܢ ܬܡܘ، ܘܐܡܫܝܚܝ̈ܐ ܕܟܬܠܘ ܙܝܢܐ ܬܡܘ، ܩܢܛܐ ܝܘ ܐܠܝܟܘܢ ܘܐܠܝܢܐ ܟܘܕ إيران، ܘܐܠܝܟܘܢ ܟܘܕ ܟܘܪܕ. ܦܡܪܠܗ ܗܢܘ ܗܘܐ سبب ܣܡܠܝ ܐܘ ܩܛܠܐ. ܘܟܐܡܪ، ܒܬܪܟܢ ܟܐܡܪ ܒܘ ܡܬܩܒܠܢܘܬܘ ܟܐܡܪ ܣܡܟܘ. ܐܝ ܕܪܒܘ ܡܦܟܠܝܢܐ ܐܘ حركة ܕܙܝܢܘ، حركة ܕܐܬܘܪ̈ܝܐ، ܐܝ ܕܪܒܘ ܡܦܟܠܝܢܐ، ܠܝܬ ܚܕ ܕܪܒܘ، ܒܣ ܕܪܒܘ ܕܩܛܠܝܢܐ ܐܘ ܕܒܪܢܬܐ، ܡܪܝ ܒܢܝܡܝܢ ܫܡܥܘܢ. ܘܐܝ ܡܦܬܟܪ ܠܗ، ܐܝ ܕܪܒܘ ܩܛܠܝܢܐ ܠܗ ܐܘ ܕܒܪܢܬܐ، ܡܪܝ ܒܢܝܡܝܢ ܫܡܥܘܢ، ܡܪܠܗ ܠܝܬ ܕܘܟܬܘ غير ܚܙܡܝܢܐ ܠܗ ܒܚܝܢܐ. ܒܚܝܢܐ. ܒܘ ܨܕܪܘ ܠܩܘܕܪ، ܒܚܝܢܐ. ܗܢܘ ܡܬܩܒܠܢܘܬܘ ܥܡܘ ܣܡܟܘ ܗܘܟܐ ܟܐܡܪ. ܝܥܢܝ ܟܡܫܬܒܗܪ ܣܬܐ ܒܚܝܢܐ، ܕܟܬܘܐ إنسان ܚܝܠܘ، ܟܡܫܬܒܗܪ ܒܣ. ܐܝ، لأن ܠܐ ܗܝܐ ܣܬܐ، مع الأسف، غلبة ܢܗܝܪ̈ܐ ܕܟܘܪܕ ܠܘ ܟܚܙܝ ܠܗ ܟܘܕ ܓܘܢܚܘ. ܟܘܕ جريمة ܠܘ ܟܚܙܝ ܠܗ، ܝܥܢܝ. مثلًا ܫܩܠܝܢܐ، مثلًا ܚܕ ܟܬܒܠܗ بجريدة خبات، جريدة خبات، ܓܙܬܐ ܕPDK ܝܠܗ. خبات، جريدة خبات، ܗܘܠ ܥܕܢܐ PDK ܕܛܠܒܢܝ. ܐܝ، ܠܐ، ܒܪܙܢܝ. KDP، PDK، KDP، ܐܝ. ܗܝܐ ܚܕ ܟܬܒܠܗ ܒܘ ܓܙܬܐ، ܟܬܠܝ ܥܡܝ نسخة ܗܪܟܐ. ܟܐܡܪ، ܐܫܡܗ فيصل دباغ ܝܘ. ܗܢܘ ܟܬܒܠܗ commentaire على ܚܕ مقالة ܦܪܝܣ ܒܘ جريدة خبات، ܒܘ ܣܦܪܝܘܡܘ خبات. ܟܬܒܐ ܚܕ مقالة ܟܬܝܒ على مسألة ܣܡܟܘ. ܦܗܝܐ ܣܡܠܗ تعليق، فيصل دباغ ܣܡܠܗ تعليق. ܟܐܡܪ سبب ܩܛܠܐ ܕܡܪܝ ܒܢܝܡܝܢ ܡܢܘܐ، ܗܘܟܐ ܟܐܡܪ. ܟܐܡܪ، ܐܝ جريدة ܝܘ ܢܦܩܐ 22 ܝܪܚܐ ܕ9 1993. ܝܥܢܝ، ܠܐ ܬܝܘ ܥܬܝܩܬܐ. ܝܥܢܝ 25 ܫܢ̈ܐ. ܐܝ، 22 سبتمبر، ܝܪܚܐ ܕ9 1993، ܡܢܝܢܘ 693. ܐܘܟܝ. ܟܐܡܪ ܡܪܝ ܒܢܝܡܝܢ ܐܙܠ ܟܘܢܐ ܫܗܪ، ܝܬܒ ܥܡ ܣܡܟܘ. ܬܡܘ ܥܒܪܝ ܢܝܫܐ، ܥܒܪܝ ܢܝܫܐ ܕܟܘܪܕ، ܕܫܟܟ، ܥܒܪܝ ܣܡܟܘ ܡܪܠܗ ܗܬ ܠܘ ܟܢܟܦܬ ܣܝܡܬ ܐܘܝܘܬܘ ܥܡܘ ܗܢܘ، ܘܗܢܘ ܩܛܠܗ غلبة ܢܝܫܐ ܘܢܥܝܡܐ ܡ عشيرة ܕܫܟܟ. ܝܥܢܝ ܐܢܝܫܐ ܕܚܕܪ ܣܡܟܘ ܡܪܐ ܠܗ ܠܟ ܡܝ ܢܟܦܬ ܣܝܡܬ ܥܡ ܦܛܪܝܪܟܘ ܕܟܬܝܘ ܩܛܘܠܘ. ܘܟܐܡܪ، ܗܢܘ ܣܡܠܗ nervous ܣܡܟܘ ܗܘܐ عصبي ܗܘܟܐ ܘܗܢܘ ܗܘܐ سبب ܡܫܚܠܦ ܠܗ ܩܛܠ ܠܗ ܠܡܪܝ ܒܢܝܡܝܢ. ܒܣ ܗܝܐ ܒܠܫܢܐ ܡܕ ܗܝܐ ܟܐܡܪ ܣܡܟܘ interessant ܝܘ. ܘinteressant ܠܐ ܬܝܘ غير ܢܘܫܐ ܡܢ ܡܪܗ. ܗܝܐ ܒܦܡܗ ܟܐܡܪ ܗܝ ܗܘܐ ܩܘܝܘ ܒܥܫܝܪܬܝܕܢ ܓܕ ܡܘܕ ܗܘܝ ܕܘܟܬܝܕܢ، ܐܝ. ܘܟܐܡܪ ܗܢܘ، ܟܐܡܪ ܐܘ ܟܬܒܐ مع الأسف فيصل. ܟܐܡܪ ܗܢܘ انتقام ܝܘ، انتقام ܝܘ. انتقام، يعني، ܟܘܕ ܗܡܢܣ. ܐܝ، ܢܩܡܬܐ، ܐܝ. ܢܩܡܬܐ ܝܘ ܠܡܝܕܐ ܕܣܡ ܠܗ ܡܪܝ ܒܢܝܡܝܢ. ܝܥܢܝ ܐܘ ܟܬܘܒܐ ܦܝܨܠ ܕܒܓ، ܥܝܫܐ ܝܘ ܗܠ ܥܘܕܐ. ܝܥܢܝ ܓܡܐܝ ܕܣܡ ܟܠܗ. ܝܐ، ܟܘ ܚܫܒܝ ܠܗ ܟܕ ܒܛܠܘ ܒܟܬܒܐ ܕܝ ܡܕܪܫܬܐ، ܕܝ ܝܘܠܦܢܐ، ܕܝ ܣܝ ܒܪܙܢܝ ܕܝܡܐ، ܡܐ ܚܬܐ ܗܢܘ ܒܛܠܘ ܕܝ ܐܘܡܬܐ ܟܘܪܕܝܬܐ. ܟܬܠܢ، ܡܐ ܚܬܐ ܫܘܩܢ̈ܐ ܒܐܪܒܝܠ ܘܒܕܗܘܟ ܥܠ ܫܡܗ. ܝܐ، ܟܬܠܢ ܡܝܕܐ ܚܢܘ. ܚܕ معروف ܝܘ ܥܘܕܐ ܡܝܬ، ܟܬܘܒܐ ܩܘܪܕܝܐ علاء الدين سجادي، ܗܘܐ وزير ܕأوقاف ܕܐܩܠܝܡܐ 1974، 73، 74، ܗܘ ܚܕ ܡܝܕܐ. ܗܝ ܟܐܡܪ. ܕܘ ܐܩܠܝܡܐ، ܩܐ ܐܩܠܝܡܐ ܟܬܘܐ ܝܢܐ؟ ܟܬܘܐ ܠܗ، ܐܝ، ܢܩܠܐ. ܣܡܐ ܠܗ ܐܝܢܐ ܩܕ صدام ܗܘܐ ܠܗ ܠܒܢ 74. 73 ܘ74، ܟܬܘܐ ܗܝ وزير أوقاف ܝܐ، ܘܚܕ ܡܢ ܢܗܝܪ̈ܐ ܕܟܘܪܕ، ܘܟܬܒ ܠܗ ܟܬܒܐ، ܬܫܥܝܬܐ ܐܘ مكتب ܙܒܢܐ ܕܣܦܪܝܘܬܐ ܩܘܪܕܝܬܐ. ܐܘܟܝ. ܗܢܘ ܣܬܐ ܟܐܡܪ ܗܘܟܐ، ܟܐܡܪ، لأن ܐܪܘܣ ܣܡ ܠܗ تحريض ܐܡܪܝܢܐ ܠܗ، ܝܥܢܝ، ܡܪܝ ܒܢܝܡܝܢ، ܠܓܠ ܡܝܬ ܙܝܢܘ، ܡܝܬ ܙܝܢܘ ܡܩܬܠ ܥܡܘ ܫܟܟ، ܥܡܘ ܣܡܟܘ. ܗܘܟܐ ܗܢܘ ܟܐܡܪ علاء الدين سجادي. ܘܟܐܡܪ ܠܓܠ ܗܘܟܐ ܡܪܝ ܫܡܥܘܢ ܡܫܝܥ ܠܗ ܐܓܪܬܗ ܠܣܡܟܘ، ܠܓܠ ܝܬܒܝ ܦܗܡܝ ܥܡ ܚܕܕܐ. ܟܐܡܪ ܒܣ ܐܘ ܢܝܫܐ ܕܡܪܝ ܒܢܝܡܝܢ ܠܐ ܬܘܐ ܗܘܟܐ، ܗܢܘ علاء الدين سجادي ܟܐܡܪ ܚܕ ܡܢ ܢܗܝܪ̈ܐ ܕܟܘܪܕ. ܟܐܡܪ، ܒܣ ܐܘ ܡܪܝ ܒܢܝܡܝܢ ܟܬܘܐ ܠܗ ܢܝܫܐ ܚܢܘ ܠܓܠ ܡܚܠܩ ܗܘܐ ܠܣܡܟܘ ܠܐܪܘܠ. ܗܢܘ ܢܝܫܐ ܝܥܢܝ. ܝܐ، ܟܘܪܕܝܐ ܡܩܠܒܝ ܠܗ ܗܢܟ ܠܝ. ܘܥܘܕܐ ܡܩܡܫܬܘ، مع الأسف ܗܬܝ. ܚܕ تلفزيون ܟܘܪܕ، ܒܣ ܠܐ ܟܘܬܠ ܒܠܝ ܐܝ تلفزيون ܝܘ. ܚܕ ܚܘܪܢܠܝܣܬ، ܝܥܢܝ ܓܠܝܘܢܪܐ، ܡܚܨܪ ܬܘܪܟܝܐ ܝܗܘܐ، لأن ܟܬܘܐ ܠܗ ܫܡܗ ܐܘܪܡܪܝ. ܐܘܪܡܪܝ ܩܪܝܬܐ ܝܘ ܩܐ ܩܪܘܬܐ ܥܠ ܓܒܪ، ܐܘܪܡܪ، ܡܛܡܘ ܠܗ، لأن ܫܡܝ ܕܗ ܠܐ ܟܘܕܢܐ ܡܢ ܝܘ، وبعدين ܐܘܪܡܪܝ. ܐܘܪܡܪܝ ܘمشهور ܝܘ، ܐܘ ܐܓܬܗ، 1914، 15. ܙܒܢܐ ܕܡܪܝ ܒܢܝܡܝܢ ܫܡܥܘܢ، ܣܘܬܘ ܐܓܐ، ܫܡܗ ܣܘܬܘ، ܣܘܬܘ ܐܓܐ، ܡܫܬܪܟܐ ܓܠܒܐ ܒܩܛܠܐ ܕܘ ܥܡܝܕܐ. ܣܘܬܘ ܐܓܐ. فܗܝ ܐܘ ܚܘܪܢܠܝܣܬ، ܐܬܐ ܡܢ نفس ܩܪܝܬܐ. ܗܝ ܡܢ ܝܘ ܟܐܡܪ، ܟܐܡܪ ܐܘ ܡܪܝ ܒܢܝܡܝܢ ܫܡܥܘܢ، ܢܚܬ ضيفܘ ܓܒ، ܐܬܘܝܘ ضيفܘ ܡܢ ܗܟܪܝ ܥܠ ܫܠܘܐ ܕܐܘܪܡܝ، ܘܫܠܘܐ ܕܐܘܪܡܝ ܥܫܝܪܬܐ ܕܣܡܟܘ، ܐܬܪܐ ܕܘ ܣܡܟܘ ܝܘ. ܟܐܡܪ ܡܪܝ ܒܢܝܡܝܢ ܩܪܐ ܠܗ ܣܡܟܘ ܬܘܟ ܐܚܢܐ ܘܗܬܘ ܣܝܡܝܢܐ ܓܒܝܢܘ، ܠܓܠ ܡܚܝܢܐ ܐܢ ܬܘܪܟ، ܐܢ ܦܘܪܣ ܘܐܢ أذربيجانيين، ܠܓܠ ܗܘܝܢܐ ܐܬܪܐ. ܡܢ ܠܗ ܐܝ ܕܪܒܘ ܓܡܩܒܠ ܣܡܟܘ ܒܗܘܟܐ ܡܝܕܐ. لأن ܗܢܘ ضيفܘ ܝܘ ܫܠܘܐ ܕܢܝܢܘܐ. ܒܬܪ ܟܢ ܐܘ ܚܘܪܢܠܝܣܬ ܟܐܡܪ ܫܠܘܐ ܕܐܘܪܡܝ. ܐܝ، ܫܠܘܐ ܕܐܘܪܡܝ ܫܩܘܢܘ. ܟܐܡܪ ܐܘ ܚܘܪܢܠܝܣܬ، ܟܐܡܪ حتى ܐܢܐ ܐܘܢܘ ܗܘܢ ܗܘܐ، ܐܢ ܐܘܢܘ ܣܝܡܢ ܗܘܐ، ܒܬܪ ܟܢ ܠܐ ܡܪ ܠܗ ܩܛܠܝܢܐ ܠܗ. ܗܪܟܐ ܕܥܪ. ܡܪܗ ܐܢܐ ܣܬܐ ܒܕܠ ܕܘ ܣܡܟܘ، ܣܝܡܝܢܐ ܥܝܢܝ، ܘܒܬܪ ܟܢ ܠܐ ܡܟܡܠ ܠܗ ܡܡܪܝܕܐ ܝܥܢܝ. ܚܙܝܬܘ ܕܐ ܩܘܪܕܝܐ ܝܕܝܥܘ ܝܘ ܟܕ ܡܪܠܢ ܡܐ ܚܬܐ ܫܡܐ ܕܫܘܩܢ̈ܐ ܥܠ ܫܡܗ ܒܐܪܒܝܠ ܘܒܢܘܗܕܪܐ ܣܟ ܬܝܩܢܘ ܟܬܘܐ ܒܬܪ ܡܪܗ ܡܩܡܐ ܠܐ ܡܩܡܐ ܠܘܚܘ، المهم، ܟܘ ܚܙܐ ܠܗ ܟܕ ܒܛܠܘ. ܐܕܝܡܐ ܐܢ ܢܗܝܪ̈ܐ ܕܢ ܟܕ ܡܘܢܐ ܝܩܘ ܘܬܢܝ ܣܬܐ ܟܘ ܡܫܟܢ ܓܠܒܐ ܟܘ ܢܦܩܝ ܦܬܝܚܘ. ܩܝ ܐܢ ܥܝܡ̈ܐ ܕܝ ܓܩܘܪܢ ܘܩܛܘܠܘ ܕܘ، ܘܕܟܬܝܘ ܩܛܘܠܘ ܕܝܕܢ، ܕܘ ܕܪܝܫܘܢܐ ܕܢ ܓܡܚܫܘ ܟܕ ܒܛܠܘ، ܐܝ ܕܪܒܘ ܡܝܕܢܘ ܟܘ ܣܝܡܝ. ܗܬܐ ܡܓܪܒ ܠܢ، ܝܥܢܝ، ܐܢ ܓܒܐ ܕܢ ܒܘ عراق، ܝܥܢܝ، ܡܓܪܒ ܓܠܒܐ ܡܝܕܝ ܠܗ ܡܠܘܐܐ ܘܡܘ مكتب ܙܒܢܘ، ܡܘ ܗܝܣܬܘܪܝܐ. ܒܣ مع الأسف ܗܝܟ ܡܩܪܝ ܠܗ ܟܕ ܡܪܠܘܟ. ܘܒܬܪ ܟܢ ܣܡܟܘ ܓܠܒܐ ܡܝܩܪܘ، ܝܥܢܝ، حتى ܐܬܐ ܣܥܘܪܘܬܐ ܣܠܝܡܢܝܐ، ܒܬܪ ܕܩܛܠܐ ܕܡܪܝ ܒܢܝܡܝܢ ܬܪܝ ܐܫܢ̈ܐ 1921، 22، ܐܬܐ ܣܠܝܡܢܝܐ، نافق شيخ محمود ܡܠܟܐ ܗܘܐ، ܡܠܟܐ ܕܗܝ ܐܬܪܐ ܝܘ، لأن ܣܡ ܠܗ ܐܬܪܐ ܫܡܗ كردستان، ܗܝ ܡܠܟܐ ܗܘܐ ضد الإنجليز، ܡܥܕܪܢܘܬܐ ܕܬܘܪܟܝܐ. ܐܘ شيخ محمود ܐܬܐ ܣܡܟܘ ܥܒܪ، ܡܚܝ كانون. ܛܘܦ ܝܥܢܝ. ܐܘ ܛܘܦ، ܡܚܝ ܫܒܥܐ ܛܘܦ، ܐܝܩܪܐ ܠܘ ܣܡܟܘ، ܘܡܪ ܠܗ ܣܡܟܘ ܗܬ، ܡܪ ܠܗ ܗܬ، ܫܡܗ قهرمان ܒܟܘܪܕܝ، ܒܬܘܪܟܝ، ܒܬܘܪܟܝ قهرمان، ܝܥܢܝ. قهرمان حضرت إسماعيل آغا. لأن ܫܡܗ ܣܡܟܘ إسماعيل ܝܘ. ܒܣ ܐܢ ܟܘܪܕ إسماعيل ܟܐܡܪܝ ܣܡܟܘ. ܫܡܗ أصلي إسماعيل ܝܘ. ܐܘܟܝ. إسماعيل آغا. ܝܥܢܝ ܐܝܩܪܐ ܓܠܒܐ ܡܚܬ. ܒܬܪ ܩܛܝܠ ܣܡܟܘ، ܡܐ ܦܪ̈ܣܝܐ، ܡܐ ܐܝܪ̈ܢܝܐ، ܡܢ ܡܐ ܨܒܘܬܐ ܗܝ ܕܪܒܐ ܗܘܝܘ؟ ܐܘ ܩܛܠܐ ܕܣܡܟܘ. ܐ ܦܪܣܝܐ ܩܛܠܗ، ܐܢ ܐܝܪ̈ܢܝܐ ܩܛܠܗ ܣܡܟܘ. 1930. ܐܝ، 1930 ܩܛܠܗ ܣܡܟܘ. ܩܝܘ ܡܢ ܗܘܝ ܒܝܢܘܬܝܗܝ ܡܚܠܐ ܒܚܕܘܕܐ ܩܛܠܗ؟ لأن ܐܘ ܣܡܟܘ ܟܬܘܐ ܠܗ حركة ܡܙܝܢܝܬܘ، ܡܙܝܢܘ، ܟܘܒܥܐ ܗܘܐ ܫܩܠ ܗܘܐ ܐܬܪܘ ܚܝܪܘ ܛܡܘ. ܦܐ ܐܢ ܐܝܪܢ ضد ܗܘܐ، ܒܬܪ ܕܡܚܠܨ ܠܗ ܡܘܓܝ ܣܝܕܐ ܘܡܪܝ ܒܢܝܡܝܢ ܩܛܝܠ، ܡܦܬܟܪ ܠܗ ܐܝ ܕܪܒܘ ܡܚܠܨܝ. لأن ܐܘ ܐܚܘܢܐ ܕܣܡܟܘ ܣܬܐ، ܓܘܗܪ ܐܓܐ، 1905 ܩܛܝܠ، ܥܝܢܝ ܡܕܐ ܗܝ ܣܬܐ، ܟܘܡܪ ܗܢܘ ܡܝܢܘܪܣܟܝ، ܟܐܡܪ ܚܘܕ ܓܢܘܒܐ، ܓܢܘܒܐ. ܥܝܫ ܗܘܐ ܒܛܘܪ̈ܢܐ ܓܘܗܪ. ܢܚܬ ܗܘܐ ܓܢܘܒܐ ܘܝܣܩ ܗܘܐ ܠܛܘܪ̈ܢܐ. ܦܐ ܣܡܘܐ ܠܗ غلبة إزعاج ܠحكومة ܕܐܝܪܢ. ܦܐ ܟܒܥܝ ܗܘܘ ܡܚܠܨܝ ܗܘܘ ܡܢܗ، ܗܝ ܣܬܐ ܝܥܢܝ ܗܘܐ ܙܡܝܢܘ 1905 ܬܒܪܝܙ ܩܛܝܠ ܐܚܘܢܐ ܓܘܗܪ. ܘܣܡܟܘ ܥܝܢܝ ܡܕܐ، ܗܝ ܣܬܐ ܥܝܢܝ ܟܬܘܐ ܠܗ ܗܘܚܐ ܙܝܢܘ ضد ܐܝܪܢ، حركة مسلحة ܟܬܘܐ ܠܗ. ܥܝܢܝ ܡܕܐ ܟܘܒܥܝ ܡܚܠܨܝ ܡܢܗ. ܟܬܘܐ ܬܪܝ ܕܪܒܘܢܐ. ܕܪܒܐ ܕܐܢ ܐܢܓܠܝܣ، لأن ܐܢ ܐܢܓܠܝܣ ܡܥܕܪܝ ܗܘܘ ܐܝܩܪܬܐ ܕܪܙܐ ܦܗܠܘܝ. ܪܙܐ ܦܗܠܘܝ، ܝܥܢܝ ܒܒܐ ܕܫܗ ܗܘܐ. ܡܚܡܕ ܪܙܐ ܦܗܠܘܝ. ܡܥܕܪܝ ܗܘܘ ܐܠܝܗܝ غلبة. ܠܓܢ ܗܘܐ ܗܘܐ ܡܠܟܘ، لأن ܡܠܟܘ ܡܩܕܡ ܪܙܐ ܦܗܠܘܝ غير ܐܝܩܪܬܐ ܗܘܐ. ܐܝܩܪܬܐ ܕܩܓܪ ܗܘܐ. ܐܘܟܝ. ܐܝܩܪܬܐ ܕܩܓܪ. ܦܐ ܡܢ ܩܓܪ ܐܬܝܐ ܠܐܝܩܪܬܐ ܕܗܢܘ ܪܙܐ ܦܗܠܘܝ. ܦܐ ܡܥܕܪ ܠܗ غلبة، ܦܐ ܟܘܒܥܝ ܡܚܠܨܝ ܪܘܚܝܐ ܡܘ ܣܡܟܘ ܐܝ ܕܪܒܘ، ܐܢ ܐܢܓܠܝܣ ܗܘܠܗ ܪܢܝܘ ܠܣܡܟܘ ܘܠܚܬܢܝܕܗ ܣܝܕ ܛܗܐ. ܡܪܠܗ ܗܬܘ ܓܕ ܣܝܡܝ ܠܗ، ܣܝܕ ܛܗܐ ܓܕ ܣܝܡܝ ܠܗ gouverneur ܒܪܘܢܕܘܙ ܘܡܩܒܠ ܠܗ. ܣܡܟܘ، ܡܪܠܗ ܐܚܘܢܝܕܘܟ، ܟܬܘܐ ܠܗ ܐܚܘܢܘ ܐܫܡܗ يمكن ܥܠܝ ܗܘܐ، ܡܪܠܗ ܓܕ ܗܘܐ gouverneur ܚܨܪܐ ܕܕܗܘܟ. ܘܠܝ، ܐܘ ܗܓܡܘܢ. ܐܘ ܘܠܝ. ܣܡܟܘ ܠܐ ܡܩܒܠ ܠܗ، ܡܪܠܗ ܐܝ ܕܪܒܘ ܡܦܢܝܢܐ ܠܗܘ ܥܡܝܕܝ ܒܟܘܪܕܣܬܢ ܐܝܪܢ، ܘܛܪܝܢܐ ܠܗ ܘܐܬܝܢܐ ܗܪܟܐ ܗܘܝܢܐ، ܡܪܠܗ ܠܘܟ ܡܩܒܠܝܢܐ. ܦܐ ܟܘܒܥܝ ܗܘܘ ܚܠܨܝ ܗܘܘ ܡܢܗ ܒܕܪܒܘ ܡܕܐ. ܦܐ حتى ܥܡܝܕܢ ܣܬܐ ܒܫܪܘܪܘ، 1921، ܐܬܐ ܣܡܟܘ ܣܥܪܘܬܐ ܓܒܐ ܕܚܬܢܝܕܗ ܣܝܕ ܛܗܐ ܒܪܘܢܕܘܙ، ܢܦܩ ܓܝܣܘ، ܡܕܒܪܢܘܬܐ ܕܡܠܟ ܝܥܩܘܒ. ܠܓܢ ܩܛܠܝ ܐܘ ܣܡܟܘ. ܡܛܐ ܠܗ ܥܠ ܩܪܝܬܘ ܐܫܡܗ ܕܝܢܐ، ܕܝܢܐ، ܬܡܐ ܝܬܒܝ، ܐܘ ܣܡܟܘ ܒܪܘܢܕܘܙ ܗܘܐ. ܒܣ ܫܡܥ ܣܡܟܘ بأن ܐܬܐ ܓܝܣܐ ܕܐܘ ܐܬܘܪܝܐ ܐܬܝ ܡܗܙܡܗ. ܡܗܙܡܗ ܢܦܩ ܘܕܪܐ ܐܝܪܢ ܢܩܠܐ ܚܝܬܘ. ܦܐ ܟܬܘܐ محاولة ܩܛܠܐ ܕܐܘ ܣܡܟܘ ܡܢ ܓܒܝܢ ܣܬܐ ܘܗܡ ܡܢ ܓܒܐ ܕܐܝܪܢ ܣܬܐ. ܦܐ ܐܢ ܐܝܪܢ ܗܘܚܐ ܣܡܠܗ ܙܡܝܢܘܬܘ على ܗܘܬܝܠ، ܡܕܝܢܬܐ ܕܫܢܘ، ܫܢܘܟ. ܘܬܡܐ ܩܡ ܬܪܥܘ ܟܘܒܥ ܥܒܪ ܘܩܛܠ ܠܗ ܐܘ ܣܡܟܘ. ܟܝܬܘ ܣܪܛܘ ܟܠܐ ܗܝ ܡܝܬܘ ܬܡܘ ܩܛܝܠܘ ܘܟܠܐ ܘܚܕ ܬܪܝ ܡܘ ܓܝܣܘ ܐܝܪܢܝ ܟܠܝ ܥܠܡܐ ܩܪܥܐ ܗܘܚܐ ܣܪܛܬܐ ܝܕܝܥܘ ܝܘ. ܠܘ ܕܥܪܝܢܐ ܠܝܘܡܐ ܕܘ ܩܛܠܘ ܕܡܪܝ ܒܢܝܡܝܢ، ܐܘܕܪ 1918، ܒܩܡܝܬܘ ܟܕܡܝܢܐ ܠܐ ܡܦܪܓܘܢܐ ܟܬܝܒܘ ܝܘ ܣܡܠܗ ܚܬܘܝܬ ܡܩܡܐ ܩܘܝܡܬܘ ܒܫܝܟܓܘ، ܘܒܓܝܪ ܕܟܘܬܐ ܟܬܘܒܐ ܥܠ ܐܘ ܡܘܬܝܕܐ 3 ܒܝܪܚܐ ܕܐܘܕܪ، ܐܠܘ 3 ܒܝܪܚܐ ܕܐܘܕܪ ܐܘ ܚܫܘܒܐ ܥܬܝܩܘ ܝܘ، ܐܘ ܣܘܪܓܘܕܘ ܥܬܝܩܘ ܝܘ، ܘܡܕܐ ܕܟܬܝܘ ܝܕܝܥܘ ܟܘܐ 16 ܒܝܪܚܐ ܕܐܘܕܪ، ܒܘ ܣܘܪܓܘܕܐ ܚܕܬܘ ܕܟܘ ܓܪܝܓܘܪܝܢܘ ܝܘ، ܡܘܚܢܘ ܣܬܐ ܕܡܝܢܐ ܠܗ ܐܠܘ، ܐܝܕܐ 3 ܘܠܐ 16 ܠܐ ܟܦܪܩܘ ܝܥܢܝ ܐܘ ܙܒܢܘ. ܒܬܪ ܡܐ ܝܘ ܗܘܝ ܗܓܘܡ، ܗܓܡܐ ܠܐ ܟܘܪܕܘܝܐ ܘܠܐ ܦܪܣܘܝܐ ܥܠ ܐܢܘ ܫܝܕܢ ܒܐܘܪܡܝ ܘܩܛܠܗ غلبة ܡܢܝܗܝ ܘܡܗܙܡܗ ܐܙܝܗܢ ܠܘ ܡܝܫܢ ܠܝ ܕܘܟܬܘ ܕܐ ܠܙܪܘܝܐ ܘܕܐ ܚܪ̈ܢܐ ܕܐܢ ܐܡܪܝܟܘܝܐ ܘܬܢܝ ܘܗܘܝ ܒܠܒܠܐ ܪܒܬܘ. ܒܚܪܝܬܘ ܓܒܝܪܝ ܕܡܗܙܡܝ ܕܙܢ ܠܦܢ ܐܢܓܠܝܫܘܝܐ ܕܟܬܘܝܢܐ ܒܗܡܕܢ. ܡܐܘܬܐ ܕܟܝܠܘܡܬܪ̈ܐ ܡܢ ܬܡܘ، ܕܪܒܘ ܝܪܝܟܘ ܒܦܠܓܐ ܕܘ ܚܝܡܘ، ܒܝܪܚܘ ܕܢܫܬܘ ܕܚܙܝܪܘܢ، ܦܠܓܐ ܕܘ ܚܝܡܘ، ܡܐܝܬܝ ܡܘ ܟܦܢܘ، ܡܘ ܨܗܘܘ، ܘܐ ܟܘܪܡܢܓ ܚܕܝ ܢܩܠܐ ܕܝܘܡܐ ܕܘ ܣܝܦܘ ܕ15 ܐ ܟܘܪܕܘܝܐ ܟܘ ܗܓܡܝ ܥܠܝܗܝ ܘܟܘ ܡܥܓܙܢܗ، ܘܗܬܐ ܨܒܘܬܬܐ ܐܫܡܘ ܕܘ، ܘܡܪܫܢܘ، ܐܝ ܕܪܒܘܝ. ܒܣ ܩܛܝܠ ܡܪܝ ܒܢܝܡܝܢ ܫܪܘܪܘ، ܗܝ ܐܓܐ ܦܛܪܘܣ ܢܚܬ ܥܠ ܡܕܝܢܬܐ ܐܫܡܗ ܣܝܢ ܩܠܐ. ܣܝܢ ܩܠܐ ܐܘ ܣܘܠܕܘܣ. ܘܗܢܘ ܐܥܡܗ ܗܝ ܘܗܢܘ ܢܝܟܘܠܣ ܓܣܦܝܠܕ ܥܡ ܚܕܘܕܐ ܝܢܐ، ܥܡ ܚܕܘܕܐ ܝܙܢ ܠܬܡܐ ܒܘ ܕܪܒܐ. ܡܩܕ ܟܘܟܪ ܚܝܢܐ ܥܠܢ ܐܢܓܠܝܫܘܝܐ ܟܐܡܪ ܟܡܝ ܟܢܐ ܒܦܠܢ ܕܟܬܘܪ ܠܐ ܚܙܐ ܠܢ، ܐܓܐ ܦܛܪܘܣ ܡܠܐ ܐܢ ܐܢܓܠܝܫܘܝܐ ܕܘܟ ܟܡܚܐ ܟܘܬܘܠܢ ܪܘܚܐ ܡܩܘܡܝܢܐ. ܗܘܟܐ. ܢܚܣ، ܐܓܐ ܦܛܪܘܣ ܥܠܐ ܣܝܢܩܠܐ، ܥܠܐ ܣܪܬܡܐ ܐܢ ܐܢܓܠܝܙ، ܓܕ ܚܙܐ ܐܢܓܠܝܙ، ܓܕ ܡܐ ܙܝܢܐ ܡܢܝܗ ܘܓܕ ܕܥܪ. ܚܙܐ ܠܗ ܬܡܐ ܡܛܐ ܠܗ ܠܝܬ ܐܢܓܠܝܙ ܬܡܐ. ܒܣ ܐܢܓܠܝܙ ܡܢ ܗܘܐ، ܚܕ ܐܢܓܠܝܙ ܟܡܫܓܠ. ܟܐܡܪ، ܐܝ عقلية ܡܕܢܚܝܬܐ، ܠܝܬ ܠܗ ܐܝܩܪܐ ܠܗܘ ܙܒܢܐ. ܐܚܢܢ ܡܚܬ ܠܢ ܦܠܢ ساعة، ܦܠܢ ܝܘܡܐ، ܗܢܐ ܐܬܝ ܡܥܘܩܐ. ܦܐ ܗܘ إنسان mentalité ܕܗܘ ܡܕܢܚܝܐ، ܠܝܬ ܠܗ ܐܝܩܪܐ ܠܗܘ ܙܒܢܐ. ܗܘܟܐ ܟܐܡܪ، ܚܕ major ܗܘܐ ܐܘ ܐܚܝܕܘ، ܝܥܢܝ ضابط إنجليزي ܗܘܟܐ ܡܠܗ. ܒܣ ܒܗܘ ܙܒܢܐ حتى ܡܥܘܩ ܗܘܐ، ܝܥܢܝ، ܟܝ ܣܒܒ، لأن ܐܢ ܕܪܒܐ ܠܝܬܢ ܦܬܝܚܐ. ܘܬܘܪܟ ܡܘܚܢܘ ܐܦܐ، ܬܘܪܟ ܩܪܥܕܘ ܛܘܪܐ ܡܘܚܢܘ ܐܦܐ. ܦܐ ܗܢܘ ܠܝܬ ܗܘܐ ܣܒܒ، ܠܐ ܚܙܐ ܠܗ ܘܠܐ ܐܢܓܠܝܙ ܬܡܐ. ܘܕܥܪ، ܒܬܪ ܕܥܪ، ܒܘ ܕܥܪܝܕܐ، ܚܙܐ ܠܗ ܗܘ ܥܡܝܕܐ ܟܠܗ ܟܢܦܩ ܡܢ ܐܘܪܡܝ ܘܫܝܠܘ ܕܐܘܪܡܝ. ܟܠܗ ܟܢܦܩ ܡܢ ܬܡܐ. 80,000 ܢܦܫܘܬܐ ܟܡܝ ܬܘܡܪ. ܒܝܢܘܬܝܗܝ ܣܟܬܘ ܐܘ ܐܚܘܢܐ ܕܡܪܝ ܒܢܝܡܝܢ، ܦܘܠܘܣ، ܣܡܗ ܦܛܪܝܪܟܐ. ܘܗܢܘ ܣܬܐ ܡܢܝ ܕܡܗܙܡܐ ܐܙܝܗܢ ܥܡ ܡܢܝ ܘܒܬܪ ܟܝܘܠܐ ܡܘ ܗܝ ܣܬܐ ܡܘ ܕܪܒܐ ܒܟܝܘܐ ܒܘ ܒܟܪܗܘܢܐ، ܡܕܐܡ ܠܗ ܬܪܬܝ ܫܢ̈ܐ ܘܫܢ̈ܐ ܡܣܟܢܐ. ܡܪܝ ܦܘܠܘܣ ܗܘܐ ܦܛܪܝܪܟܐ فترة ܒܬܪ ܡܪܝ ܒܢܝܡܝܢ. ܡܐ 18 ܠܐ 20، ܒ20، ܥܐܫ ܒܡܪܝ ܡܬܝ ܒܢܝܢܘܐ ܙܒܢܐ، ܘܒܬܪ ܐܝܕܝ ܡܫܢܐ ܠܗ ܡܐ ܚܬܐ ܒܒܝܬ ܩܒܘܪܐ ܕܐܢ ܐܪܡܢܝܐ. ܕܐܢ ܐܪܡܢܝܐ. ܘܗܢܘ ܝܥܢܝ ܣܒܒ ܢܦܩ ܗܘ ܥܡܐ، لأن ܚܙܐ ܠܗ ܗܘ ܥܡܐ ܫܡܥ بأنه ܐܓܐ ܦܛܪܘܣ ܠܝܬ ܗܘܐ ܗܪܟܐ. ܘܡܪܝ ܒܢܝܡܝܢ ܩܛܝܠ. ܝܥܢܝ ܡܚܣ ܒܪܘܚܗ بأنه ܠܝܬ ܠܗ ܪܫܢܐ. ܠܐ ܦܐܫ ܚܝܠܗ ܕܡܕܐܦܥ. ܒܬܪ ܟܢ هجوم ܟܠܗ ܐܢ ܚܣܪܘܬ. ܐܢ أذربيجانية، ܐܢ أذربيجانية ܟܠ ܗܬ ܟܡܫܓܠܝ ܬܘܪܟܝ. ܘܥܡܘ ܬܘܪܟ، ܘܥܡܘ ܥܫܝܪܬܘܬܐ ܕܟܘܪܕ ܫܟܟ ܘܐܢ ܚܝܢܐ، ܘܐܢ إيرانية، ܦܐ ܠܐ ܩܕܪ ܝܥܢܝ ܥܡܐ ܕܠܝܬ ܠܗ ܚܕ ܡܥܕܪܢܘܬܐ ܡܕܘܟܬܐ ܡܝܕܐ. ܟܠܗ مقابل ܟܠܗ ܐܢ عدوات ܟܬܘܐ ܠܢ ܒܗܘ ܙܒܢܐ. ܒܬܪ ܦܠܓܝܐ ܡܐܝܬܝ، ܡܢ 80,000 40,000 ܡܐܝܬܝ. غالباً ܐܢ 40 ܚܪ̈ܢܐ ܣܬܐ ܦܠܓܐ ܕܡܝܬܐ ܡܛܢ ܠܗܡܕܢ ܘܠܒܥܩܘܒܐ ܐܬܢ ܣܢ ܐܢܓܠܝܫܘܝܐ. ܝܐ، ܝܐ. ܘغالباً ܒܗܘ ܕܪܒܐ ܡܝܬ، حتى ܟܬܘܐ missionary ܐܢܓܠܝܫܘܝܐ ܣܝܕ، ܗܝ ܡܥܕܪ ܠܗ غالباً ܥܡܝܕܢ. ܗܝ ܣܬܐ ܦܩܝܪܐ ܡܛܐ ܚܘܠ ܗܡܕܢ ܘܦܐܬ ܗܡܕܢ ܘܡܐܬ ܒܕܪܒܐ ܝܥܢܝ. ܗܝ ܘܐܬܝܕܐ. ܐܬܝܕܐ يمكن ܡܛܝܐ ܠܒܥܩܘܒܐ، ܒܣ ܗܝ ܠܐ ܡܐܬ ܒܗܘ ܕܪܒܐ. ܒܬܪ ܗܢܝ ܡܢ ܗܝ ܡܢܗ ܐ ܓܠܘܝܐ ܝܥܢܝ ܕܐܬܢ ܡܢ ܐܘܪܡܝ ܕܐܬܢ ܠܒܥܩܘܒܐ، ܡܢ ܗܝ ܡܢܗ ܐܝܟܘ ܡܚܬܢܗ؟ ܐܢ ܓܠܘܝܐ ܟܠܗ ܢܚܬܝ ܒܚܕ ܡܫܪܝܬܐ ܣܡܗ ܒܥܩܘܒܐ، ܬܡܐ ܗܘܐ. ܠܐܢ ܐܢܓܠܝܫܐ. ܠܐܢ ܐܢܓܠܝܫܐ ܡܢ 18 ܚܘܠ 20. ܫܢܬܐ ܕ18 ܠܐ 20. ܠܐ 20. ܬܪܝ ܫܢ̈ܐ ܗܘܝ ܬܡܐ، ܒܗܘ ܙܒܢܐ ܩܕܪ ܐܓܐ ܦܛܪܘܣ ܡܫܬܐܣ ܓܝܣܐ. ܡܫܬܐܣ ܓܝܣܐ. ܐܢܐ ܩܠܐ ܠܝܬ ܗܘܐ ܝܢܐ ܥܡ ܪܘܣܘܝܐ، ܢܦܝܩܝ ܠܐ، ܪܘܣܘܝܐ، ܐܢܐ ܩܠܐ ܥܡ ܦܪܢܣܘܝܐ. ܡܫܬܐܣ ܓܝܣܐ ܬܡܐ، ܐܢ ܐܢܓܠܝܙ ܠܐ ܪܚܡ ܠܗ ܗܘܟܐ ܓܝܣܐ. ܠܓܢ ܗܘܟܐ ܣܡ ܠܗ ܣܘܪܓܘܢ ܠܐܓܐ ܦܛܪܘܣ. ܐܓܐ ܦܛܪܘܣ ܢܦܩ يمكن 1923 ܡܘ ܥܝܪܩ. 23، 23 ܡܦܩ. ܢܦܩ ܡܘ ܥܝܪܩ. لأن ܠܐ ܟܒܥܝ ܗܘܐ ܗܘܟܐ ܡܝܕܐ ܓܝܣܐ. ܘܒܬܪ ܟܢ ܐܢܓܠܝܙ ܟܬܘܐ ܪܢܝܘ ܣܝܡܝ ܗܘܐ levy. Levy. ܐܢ levy ܣܡ ܠܗ ܡܢ ܥܪܒ، ܢܩܠܐ ܩܕܡܝܬܐ. ܝܥܢܝ غالباً ܟܐܡܪܝ، ܝܥܢܝ مكتب ܙܒܢܐ ܕܗܘ ܥܝܪܩ ܩܪܬ ܟܐܡܪ، ܗܘ ܥܡܐ ܗܘ ܐܬܘܪܝܐ ܗܘܐ ܓܪܝܥܐ ܠܐܢ ܐܢܓܠܝܙ ܠܓܢ ܡܚܝ ܐܢ ܓܒܐ patriots، ܐܢ ܓܒܐ ܡܬܩܕܡܢ̈ܐ ܟܬ ܒܗܘ ܥܝܪܩ. ܒܣ ܠܝܬ ܗܘܐ ܗܘܟܐ. Levy ܡܫܬܐܣ ܐܘܠ ܢܩܠܐ ܥܪܒ. ܥܪܒ ܬܝܡܢܐ ܕܗܘ ܥܝܪܩ ناصرية. ܘܒܬܪ ܟܢ ܚܘܬ ܟܡܫܓܠ ܐܦܪܝܡ ܫܦܝܪܐ ܒܟܬܒܝܕܐ. ܬܡܐ ܗܘܐ ܥܪܒ ܘܐܢ ܝܙܝܕ ܘܐܢ ܟܘܪܕ ܐܢ ܬܘܪܟ ܗܢܐ ܗܘܐ ܐܣܟܝ levy. ܠܝܬ، ܝܥܢܝ ܓܝܣܐ ܕܗܘ levy. ܘܥܡܝܕܢ ܠܝܬ ܗܘܐ. ܥܡܝܕܢ ܒܬܪ ܕܡܦܩ ܠܗ ܐܓܐ ܦܛܪܘܣ، ܘܐܢ ܐܢܓܠܝܙ ܡܩܢܥܐ ܕܒܪܢܐ ܕܐܢ ܥܫܝܪܬܘܬܐ ܕܗܘ ܥܡܝܕܢ بأنه ܐܚܢܢ ܠܐ ܟܒܥܝܢܐ ܓܝܣܐ. ܚܝܪܐ. ܡܕܐ ܚܪܢܐ ܒܘ تقنيع ܕܡܩܢܥܐ ܐܓܐ ܦܛܪܘܣ ܡܩܡ ܕܡܦܩܝ ܠܗ، ܐܡܪ ܠܗ ܠܣܘܪܡܐ ܚܢܡ ܐܝܚܘܬܐ ܕܗܘ ܦܛܪܝܪܟܐ ܡܪܝ ܫܡܥܘܢ، ܟܐܡܪ ܐܝܢܐ ܩܕ ܩܛܠ ܠܗ ܦܛܪܝܪܟܐ ܗܝ ܥܘܡܪܗ ܒܢ 41، 40 ܫܢ̈ܐ، ܪܒ ܡܝܢܐ ܗܘܐ، ܗܘܟܐ ܟܘܬܒ ܗܢܘ ܢܝܟܘܠܣ ܓܣܦܝܠܕ، ܘܟܬܘܐ ܝܠܗ ܡܥܒܕܢܘܬܐ غلبة ܥܠܗ ܘܚܕ ܒܪܝܕܐ ܠܐ ܬܘܪ ܗܘܐ ܝܠܗ، ܝܥܢܝ ܡܢ ܕܡܘܐ ܠܗ ܐܚܘܢܗ. ܒܬܪ ܗܬܐ ܗܘܝܐ ܗܝ ܚܕ ܐܝ ܪܫܢܝܬܐ ܒܕܘܟܬܐ ܝܥܢܝ. ܐܡܪ ܠܗ ܠܐܓܐ ܦܛܪܘܣ ܓܕ ܡܠܬܡܝܢܐ ܐܘ ܓܝܣܐ ܕܟܬܠܢ ܟܠܗ، ܓܕ ܡܝܕܝܢܐ ܗܟܪܝ ܥܠ ܐܘܬܘܪ ܒܗܟܪܝ ܝܘ ܟܢܛܪܘܠܐ. ܘܗܝ ܣܡܠܗ ܓܝܣܐ، ܣܡܠܗ 1910، ܣܡܠܗ ܓܝܣܐ على أساس ܓܥܒܪ ܗܘܐ ܗܟܪܝ، ܒܣ ܗܢܘ ܗܘܐ. ܐܝ، ܐܢܐ ܩܐ ܥܠܘܡܐ ܕܐܡܪ ܠܘܟ ܐܢ ܐܢܓܠܝܣ ܡܩܢܥܐ ܪܝܫܘܢܐ ܕܥܫܝܪ̈ܝܘܬܐ ܗܬܐ ܐܣܬܐ ܐܢ ܐܢܓܠܝܣ، ܡܩܢܥܐ ܣܘܪܡܐ ܚܢܡ، ܘܡܕ ܕܩܪܐ ܠܝ، ܡܩܢܥܐ ܣܘܪܡܐ ܚܢܡ، ܪܝܫܘܢܐ ܕܥܫܝܪ̈ܝܘܬܐ ܕܪܦܕܝ ܐܘ ܛܠܒ ܕܐܓܐ ܦܛܪܘܣ ܕܠܙܢ ܠܗܟܪܝ. ܘܦܫܝ، ܗܘܟܐ ܟܡܝ. ܠܝܬ ܝܘ ܪܚܘܩܐ ܗܘܟܐ ܡܕܐ ܟܬܘܐ، لأن ܚܘܕ ذكرلن، ܟܝܬܘ ܡܕܝܬܐ ܐܝ ܘܪܩܬܐ ܟܘܡܝ ܒܪܒܙܘ، ܐܢ ܡܕܬܐ ܕܟܠܗ، ܐܝ توقيعات ܕܟܠܗ ܐܣܬܐ ܫܡܝܐ ܡܢ ܘܡܢ ܘܝܢܐ. ܠܝܬ ܝܘ ܪܚܘܩܐ، ܝܥܢܝ، لأن ܡܩܡ ܩܛܠܐ ܕܡܪܝ ܒܢܝܡܝܢ، ܚܘܕ ܡܠܢ ذكرلن، ܟܬܘܐ ܟܝܟܦ، ܝܥܢܝ، ܠܘܟ فهمي واحد ܕܐ ܡܪܝ ܒܢܝܡܝܢ ܥܡ ܐܓܐ ܦܛܪܘܣ، ܟܬܘܐ ܐܘ ܡܕܐ ܗܘܐ. ܦܒܬܪ ܕܩܛܠܐ ܕܡܪܝ ܒܢܝܡܝܢ، أكيد ܐܘ ܡܕܐ ܗܘܐ ܗܫ ܦܐܫ ܗܘܐ. ܓܒܐ ܕܚܬܝ ܠܗ ܣܘܪܡܐ. لأن ܣܘܪܡܐ ܗܝ، ܝܥܢܝ ܒܐܝܩܪܬܐ ܕܡܪܝ ܒܢܝܡܝܢ ܗܝ ܩܪܝܬܐ ܗܘܐ، ܝܥܢܝ، لأن ܝܠܦܬܐ ܗܘܐ، ܟܘܕ ܗܘܐ ܩܫܐ ܐܢܓܠܝܫܘܝܐ ܡܠܦܘܗ ܝܠܗ. ܩܫܐ ܒܪܐܘܢ. ܒܪܐܘܢ، ܥܫܐ ܒܘ ܩܠܝܬܐ ܦܛܪܝܪܟܝܬܐ ܒܩܘܫܢܣ ܚܘܠ 1910. ܐܘ ܩܫܐ ܗܘܐ ܡܐܬ ܒܩܘܫܢܣ. ܩܒܪܝܕܐ ܒܩܘܫܢܣ ܝܘ. 1910 ܡܐܬ ܩܫܐ ܒܪܐܘܢ. ܦܗܘ ܡܘܠܦ ܠܗ ܠܣܘܪܡܐ ܚܢܡ ܐܢܓܠܝܙܝ، ܟܘܕ ܗܘܐ ܐܢܓܠܝܙܝ ܫܦܝܪܐ. ܝܐ، ܟܘܕ ܗܘܐ. ܒܬܪ حتى ܕܦܝܫܝܢܐ ܒܘ ܫܘܘܠܐ ܕܣܘܪܡܐ ܚܢܡ، ܐܝܢܐ ܩܠܐ ܕ19 14 ܕܗܘܝ ܐܘ ܠܘܡܘܕܐ ܕܦܪܝܣ ܕܘ ܫܝܢܘ، ܕܓܣܝܡܝ ܫܝܢܘ، ܕܪܫܝ ܐܝܣܒܘܬܐ ܕܬܘܪܟܝܐ ܘܕܝ ܥܘܣܡܢܠܝܐ ܐܕܪ ܒܘ ܟܬܘܝܘ، ܘܡܫܕܪܐ ܕܘ ܥܡܝܕܢ ܟܠ ܚܕ ܡܝ ܕܘܟܬܘ ܐܬܢ، ܗܢܘ ܝܕܝܥܐ، ܟܠܘܣ ܒܕܟܪܝܢܐ ܐܝܢܐ ܘܐܝܢܐ ܘܐܝܢܐ، ܘܚܣܝܘ ܐܦܪܝܡ ܒܪܨܘܡ، ܘܐܬܢ ܡܢ ܐܡܪܝܟܐ، ܐܒܪܗܡ ܝܘܣܦ ܘܐܗܠ ܕܐܫܘܪ ܝܘܣܦ، ܐܬܝ ܝܘܐܝܠ ܘܪܕܐ ܘܐܬܢ ܡܬܟܘܬܐ ܟܠܗ. ܣܘܪܡܐ ܚܢܡ ܠܐܢ ܐܢܓܠܝܙ ܛܪܝܐ ܠܗ ܒܠܘܢܕܘܢ، ܠܐ ܛܪܐ ܠܗ ܕܙܠ ܦܪܝܣ. ܝܥܢܝ ܐܢ ܐܢܓܠܝܙ ܣܡܐ ܬܫܥܝܬܐ دائماً ܥܠ ܐܝܕܐ ܕܣܘܪܡܐ ܚܢܡ، ܥܠ ܐܝܕܐ ܕܘ ܓܒܐ ܕܡܪܝ ܫܡܥܘܢ، ܠܫܢ ܕܚܕܘܝܘܬܐ ܕܠܘܐ ܒܘ ܙܒܢܐ ܕܐܓܐ ܦܛܪܘܣ ܣܬܐ، ܘܒܬܪ ܣܬܐ ܒܘ ܠܘܡܘܕܐ، conference، peace conference ܕܦܪܝܣ، ܠܐ ܛܪܐ ܠܗ ܣܘܪܡܐ ܕܐܬܝܘ ܠܬܡܐ. ܗܢܘ ܣܬܐ ܘܩܛܪܐ ܐܝܟܘ ܝܘ، ܐܚܢܢ ܚܘܕ ܥܡܐ ܡܕܢܚܝܐ ܐܡܪܝܢܐ، ܡܕܢܚܐ ܡܨܥܝܐ ܐܬܝܢܐ، ܟܬܘܐ ܠܢ ܗܢܘ ܡܕܐ، ܗܢܘ ܐܢ ܐܘܪܘܦܝܐ ܡܫܝܚܝܐ ܝܢܐ ܗܘܟܐ. ܒܣ ܐܢ ܐܘܪܘܦܝܐ، ܡܝܢܐ ܐܢܓܠܝܙ ܘܦܪܢܣܐ، ܠܝܟ ܡܝܕܝ ܕܘܣܘ ܐܢ ܠܝܬ مصلحة ܕܐܬܪܬܐ ܒܘ ܡܕܐ ܗܘܐ. ܐܚܢܢ ܠܘ ܡܦܬܟܪܝܢܘ ܗܢܘ ܡܫܝܚܝܐ ܝܠܗ ܟܠܐ ܥܡܝ، ܠܘ ܟܠܐ ܥܡܝ. ܟܠܐ ܥܡܝ ܐܢ ܟܬܠܗ مصلحة، ܐܢ ܠܝܬܠܗ مصلحة ܟܬܠܗ ضرر ܠܘ ܐܬܪܝܕܐ ܠܘ ܟܠܐ ܥܡܝ. ܓܘ ܛܥܐ ܐܘ ܡܫܝܚܘ. ܫܪܘܠܘ، حتى ܐܘ جهاد، ܐܝ ܡܓܠܬܐ ܩܡܝܬܐ ܕجهاد ܢܦܝܩܘ ܒܐܠܡܢܝܐ، ܐܘ ܩܝܣܪ ܕܐܠܡܢܝܐ ܡܥܡܪ ܠܗ ܐܘ ܡܣܓܕܐ ܘجامع ܩܡܘܝܐ ܒܒܪܠܝܢ ܘܣܡ ܠܗ جهاد، ܠܫܢ ܕܡܠܬܡܝ ܐܝ ܛܝܘܬܐ ܒܘ ܗܢܕ ܘܒܐܢܕܘܢܝܙܝܐ ܒܬܟܘܬܐ ضد ܕܦܪܢܣܝܐ ܕܐܢ ܐܢܓܠܝܫ. ܝܥܢܝ ܐܝ ܦܘܠܝܛܝܩܝ ܬܒܝܠܝܬܐ ܡܣܬܥܡܠܐ ܠܗ ܐܘ جهاد، ܡܣܬܥܡܠܐ ܠܗ ܕܝܢܘ. ܗܢܘ ܬܪܝܨܘ ܝܘ. ܐܡܪܠܢ، ܬܡܐ ܒܐܓܐ ܦܛܪܘܣ ܘܡܪܝ ܫܡܥܘܢ ܒܢܝܡܝܢ ܐܘܦܢ ܟܬܘܐ ܠܗ ܦܠܝܓܘܬܐ ܒܝܢ ܚܕܘܕܐ ܚܘܕ ܟܠ ܢܩܠܐ. ܐܕܝܘܡ ܐܣܬܐ ܪܝܫܘܢܐ ܕܢ ܟܠܗ ܥܡܝܕܢ ܠܐ ܩܘܕܪ ܦܗܡ ܥܠ ܚܕܘܕܐ. ܦܪܝܕܘܢ ܐܬܘܪܝܐ ܟܬܘܐ ܠܗ ܐܝ ܡܢܝܦܣܬܐ ܕܝܗ ܘܒܥܘܐ ܕܣܘܝܡ ܐܘܚܕܢܐ ܕܐܬܘܪ ܒܓܘܐ ܕܘ ܣܘܒܝܬ ܘحتى ܟܡܝ ܬܘܡܪ ܒܕܘܟܬܘ، ܒܘ ܟܬܘܢܘ، ܒܠܟܐ ܒܘ ܚܪܢܐ ܝܘ ܒܘ ܐܟܣܝܘܢ ܕAssyro-Chaldaean ܐܟܣܝܘܢ ܕܘ ܚܓ ܡܬܝܩܢܘ، ܟܡܝ ܬܘܡܪ ܐܢܘ ܡܪܝ ܒܢܝܡܝܢ ܡܫܕܪ ܠܗ ܐܓܪܬܐ ܠܪܘܣ ܡܫܟܐ ܠܗ ܥܠ ܦܪܝܕܘܢ ܐܬܘܪܝܐ ܐܢܘ ܗܢܘ ܟܘܒܥ ܣܘܝܡ ܕܘܠܐ ܘܦܘܪܫ ܦܘܠܓ ܪܘܣܝܐ ܘܡܝܕܘܢ ܟܬܘܟܐ ܗܢܘ ܩܢܛܘܝܐ ܐܘܟܐ ܟܡܝ ܬܘܡܪ، ܠܐ ܚܙܐ ܠܢ ܐܚܢܢ ܐܓܪܬܬܐ ܒܣ ܟܡܝ ܠܗ. ܝܥܢܝ ܟܬܘܐ ܒܝܢܘܬܝܗܝ ܡܗܘ ܫܩܘܠܐ، ܒܣ ܟܠܗ ܟܠ ܚܕ ܒܥܘܐ ܘܥܡܢܘ ܕܡܣܡ ܠܗ ܡܕܐ. ܒܣ ܒܘ ܙܒܢܐ ܕܟܘܒܥ ܣܘܝܡ ܐܘܚܕܢܐ ܕܐܬܘܪ، ܦܪܝܕܘܢ ܐܬܘܪܝܐ ܒܬܪ 18، ܝܥܢܝ ܡܪܝ ܒܢܝܡܝܢ ܩܛܝܠܘ، ܝܥܢܝ ܠܝܬ ܗܘܐ، ܗܘܐ ܣܗܕܘ. ܐܝ، ܒܣ ܡܩܡܫ، ܒ17 ܟܡܝ ܬܘܡܪ، ܒܐܝܪ ܕ17 ܡܫܕܪ ܠܗ ܐܓܪܬܐ ܠܘ ܩܘܢܣܘܠ ܪܘܣܝ ܒܚܘܝ، ܐܡܪ ܠܗ ܐܢܘ ܗܬ ܟܘܡܢܘ ܒܚܘܝ ܒܐܝ ܡܕܝܢܬܐ، ܒܐܝ ܩܘܢܣܘܠ ܪܘܣܝ، ܐܡܪ ܠܗ ܡܢܬܒܗ ܟܝܬ ܚܕ، ܟܝܬ ܓܒܘ ܗܘܟܐ ܘܓܒܘ ܕܡܪܟܒ ܠܗ، ܡܢ ܗܘܐ، ܓܒܘ ܕܝܡܘܩܪܛܝܐ ܠܘ ܟܕ ܥܢܘ ܕܡܢ ܚܬܘܐ ܠܗ ܦܪܝܕܘܢ ܐܬܘܪܝܐ، ܘܓܒܢܘ ܣܦܪܛܝܣܬܝܣ ܝܥܢܝ ܦܠܘܓܘ ܗܘܟܐ مسائل، ܠܘ ܟܕ ܥܝܢܐ، ܝܥܢܝ، ܘܐܢܘ ܡܕܐ ܟܝܘܢܘ ܒܠܟܐ ܒܣ ܥܡܬܐ ܟܠܗ، ܟܠܗ ܒܥܝܘܐ ܣܝܡܝ ܕܘܟܬܘ ܠܘ ܥܡܢܘ ܐܘܚܕܢܘ. ܐܬܐ ܠܗ ܫܘܘܠܐ ܠܘ ܡܥܠܝܘܬܐ ܕܘ ܚܣܝܘ ܡܪܝ ܥܒܕܝܫܘܥ ܒܝܬ ܬܚܪܣܘ ܕܣܡܠܢ ܥܡܗ، ܐܬܐ ܠܗ ܫܘܘܠܐ ܐܡܪ ܠܗ ܗܠ ܐܘ ܒܥܐ ܣܘܝܡ ܐܘܚܕܢܐ ܕܐܬܘܪ، ܡܪܝ ܒܢܝܡܝܢ ܬܡܐ ܡܦܢܐ ܠܗ ܘܓܝܪ ܡܕܐ ܡܠܗ. ܗܝ ܐܝܟܐ ܕܐܘܒܢܘܐ ܝܠܗ ܕܘܟܬܐ ܘܒܥܕ ܡܚܡܐ ܐܘ ܥܡܝܕܐ، ܐܪܘܣ ܕܡܘܝܐ ܝܠܗ ܬܚܬ ܗܬ ܐܘ ܥܡܝܕܐ ܟܠܗ ܢܩܠܝܢܢ ܠܟܘ ܪܘܣܝܐ، ܕܡܚܡܝܢܢ ܠܟܘ ܬܡܐ، ܓܙܐ ܗܘܐ ܠܬܡܐ. ܡܟܡܐ ܬܪܝܨܘ ܬܐ ܐܘܪܝܢܐ ܘܠܐ ܟܬ ܗܘܐ ܠܗ ܪܢܝܐ ܕܣܘܝܡ ܐܪܥܘ ܥܦܪܘ ܕܘܟܬܘ؟ ܠܝܬ ܐܫܬܪܐ ܥܠ ܐܘܟܐ ܡܕܐ، ܒܣ ܝܥܢܝ ܡܪܝ ܒܢܝܡܝܢ مثلا ܐܘ ܙܒܢܐ ܕܕܢ ܪܘܣ ܡܪܠܗ ܗܬ ܓܕ ܦܝܫܐ ܒܣܠܡܣ ܬܪܝ ܥܡܝܕܐ ܘܡܪܠܗ ܠܐ ܟܛܪܝܢܐ ܥܡܝܕܐ. ܝܥܢܝ ܘܒܬܪܟܢ ܡܪܝ ܒܢܝܡܝܢ ܟܬ ܗܘܐ ܠܗ ܪܢܝܘ، ܗܝ ܗܘܟܐ ܗܘܐ، ܝܥܢܝ ܗܝ ܡܦܬܟܪ ܠܗ بأنه ܐܬܐ ܗܪܟܐ ܡܕܐ ܙܒܢܢܘܝܐ ܒܫܒܠܐ ܕܐܘܪܡܝ، ܓܕ ܕܐ ܢܩܠܚܐ ܠܗܟܪܝ. يمكن ܐܘ ܡܕܐ ܡܛܟܣ ܠܗ ܪܘܚܗ، يمكن ܟܬ ܗܘܐ ܠܗ ܢܝܫܘ بأنه ܕܥܪ ܗܘܐ ܠܗܟܪܝ، ܒܣ ܟܬ ܗܘܐ ܠܢ ܥܡܘ ܒܫܒܠܐ ܕܐܘܪܡܝ، ܥܡܘ ܡܢܝܢܬܐ، ܚܘܕ ܡܢܝܢܐ ܕܥܡܝܕܐ ܒܗܟܪܝ ܗܘܐ. ܝܥܢܝ ܟܬ ܗܘܐ ܠܢ ܕܘܟܬܐ ܕܕܘܣܐ، ܕܘܟܬܐ ܕܪܓܠܘܣܬܐ، حتى ܒܘ ܫܒܠܐ ܕܢܝܢܘܐ. ܫܒܠܐ ܕܐܘܪܡܝ. ܐܝ، ܫܒܠܐ ܕܐܘܪܡܝ. ܐܘܪܡܝ، ܐܝ. ܫܒܠܐ ܕܢܝܢܘܐ ܡܫܓܘܠܝܢܐ ܓܠܒܐ ܥܠܗ ܦܐܫ ܒܘܠܝܢܐ، ܐܝ. ܟܐܡܪ ܗܢܘ ܐܘ ܢܝܟܘܠܣ ܓܣܦܝܠܕ، ܦܪܢܣܘܝܐ، ܟܐܡܪ ܟܬ ܗܘܐ ܚܕܪ 40,000 ܕܥܕܬܐ ܟܠܕܝܬܐ ܒܐܘܪܡܝ، ܘܗܢܝ ܕܢܚܝܬܝ ܡܢ ܓܝܠܘ ܕܡܢ ܗܟܪܝ ܕܓܝܠܘ ܟܦܐ ܠܗ ܚܕܪ 30,000. ܗܘܟܐ ܟܐܡܪ. ܠܐ، ܙܝܕܬܪ ܗܘܐ، ܠܘ ܟܕܢ ܩܐ ܗܘܟܐ ܟܐܡܪ، ܒܬܪ ܟܡܝ 80,000 ܡܗܠܟܐ، ܐܝ. ܒܠܟܐ ܠܐܢܝ ܓܝܠܘ ܒܣ ܟܐܡܪ 30. ܐܝ، ܓܝܠܘ ܥܫܝܪܬܘ ܝܘ. ܐܬܝܐ ܦܢܝܬܐ ܓܝܠܘ ܕܐ. ܗܘܠ ܐܕܝܐ ܒܬܘܪܟܝܐ ܟܝ ܓܝܠܘ ܕܐ. ܬܡܐ ܐܬܝܐ. ܒܣ ܗܘܠ 80,000 ܟܬ ܗܘܐ ܡܘ ܥܡܝܕܢ ܓܠܒܐ ܗܘܐ، ܝܥܢܝ، ܢܚܬ ܬܡܐ. ܘيمكن 50، 60,000 ܟܬ ܗܘܐ ܐܘܪܡܝ. ܝܥܢܝ. أغلب ܡܕܐ ܒܥܕܬܐ ܟܠܕܝܬܐ ܝܢܐ، ܝܥܢܝ، ܡܢ ܙܒܢܐ ܩܠܝ ܒܝ ܗܘܐ ܓܠܒܐ. ܣܠܡܣ. ܣܠܡܣ ܙܝܕܬܪ ܥܕܬܐ ܩܬܘܠܝܩܝܬܐ ܗܘܐ. ܣܠܡܣ ܒܣ ܐܘܪܡܝ ܗܝ ܒܪܘܚܐ، ܐܘܪܡܝ ܙܝܕܬܪ ܥܕܬܐ ܕܡܕܢܚܐ ܗܘܐ. ܗܝ. ܡܪܠܘܟ ܥܕܬܐ ܕܡܕܢܚܐ، ܟܘ ܒܝ ܡܠܬܐ ܕܘ ܚܣܝܘܣܬܐ ܕܣܡܠܢ ܒܝ ܡܪܝ ܥܒܕܝܫܘܥ ܪܗܡ ܘܒܓܝܪ ܕܘܟܘܬܐ ܓܡܝ ܬܐܡܪ ܪܫܢܐ ܕܡܠܐ ܘܪܫܢܐ ܕܐܘܡܬܐ ܘܪܫܢܐ ܕܥܕܬܐ ܘܟܠܗ ܥܡ ܚܕܕܐ، ܐܝܢܐ ܩܕ ܕܡܝܢܐ ܐܘܡܬܐ، ܪܫܢܐ ܕܐܘܡܬܐ، ܝܥܢܝ، ܒܣ ܐܝ ܥܕܬܐ ܕܡܕܢܚܐ ܗܘܝܐ ܐܘܡܬܐ ܘܠܐ ܠܙܡ ܐܝ ܐܘܡܬܐ ܗܘܝܐ ܠܐ طوائف ܟܠܗ، ܠܐ ܥܕܬܘܬܐ ܟܠܗ، ܝܥܢܝ، استعمال ܕܚܒܪ̈ܢܝ ܐܝ ܕܪܒܐ ܟܘ ܗܘܝ. يمكن ܐܢܐ ܚܒܪܐ ܕܐܘܡܬܐ ذاكرنه ܟܠܗ ܥܡܝܕܝ، ܟܠܗ ܦܠܩܐ. ܐܢ ܬܠܬܐ ܦܠܩܐ ܕܟܬܠܢܐ. ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܣܘܪܝܝܬܐ ܟܬܘܠܝܩܝܬܐ، ܥܕܬܐ ܟܠܕܝܬܐ، ܘܥܕܬܐ ܕܡܕܢܚܐ، ܣܘܪܓܕܘ ܥܬܝܩܐ ܘܚܕܬܐ. ܟܠܗ ܗܢܐ ܐܘܡܬܐ ܝܘ. ܠܐ ܟܡܣܬܥܡܠܢܐ. ܠܓܢ ܗܘܟܐ مثلا ܥܒܕܘ مثلا ܡܪܝ ܒܢܝܡܝܢ ܝܗܘܐ ܪܫܢܐ ܕܦܠܩܐ ܚܕ ܡܢ ܐܘܡܬܐ ܕܝܕܢ. ܝܥܢܝ ܠܝܬ ܗܘܐ ܟܠܗ ܐܘܡܬܢ. لأن ܐܢ ܟܠܕܘܝܐ ܒܘ ܙܒܢܐ ܗܘܐ ܟܬ ܗܘܐ ܡܪܝ ܝܘܣܦ، ܡܪܝ ܥܡܢܘܐܝܠ ܬܪܝܢܐ. ܗܝ ܪܫܐ ܕܐܘܡܬܐ ܗܘܐ ܠܦܠܩܐ ܕܝܗ ܒܣ. ܘܟܬ ܗܘܐ ܒܘܙܐ ܐܠܝܐܣ ܫܟܪ، ܗܝ ܣܬܐ ܚܣܝ ܦܛܪܟ ܐܠܝܐܣ ܫܟܪ، ܗܝ ܣܬܐ ܪܫܢܐ ܕܐܘܡܬܐ ܠܝܢ ܒܘ ܙܒܢܐ ܗܘܐ ܠܝܬ ܗܘܐ ܠܢ ܓܒܐ. ܪܫܢܐ ܕܐܘܡܬܐ ܦܠܩܐ ܡܢ ܐܘܡܬܐ ܕܝܕܢ، ܠܐ ܟܠܗ ܐܘܡܬܐ ܕܝܕܢ. ܦܐ ܐܘܡܬܐ ܕܝܕܢ ܟܬ ܗܘܐ ܠܗ ܪܫܢܐ. حتى ܬܘܪܟܝܐ، زمان ܥܘܣܡܢܠܝܐ، ܟܬ ܗܘܐ ܠܗ ܗܢܘ millet nizamesi ܐܡܪܝ ܗܘܐ ܠܗ. ܟܣܝܡܝ ܗܘܐ، ܝܥܢܝ، ܫܩܠܐ ܘܗܘܐ ܟܠ ܚܕ ܒܪܘܚܗ. ܥܡܘ ܡܪܝ ܒܢܝܡܝܢ ܒܪܘܚܗ، ܥܡܘ ܡܪܝ ܥܡܢܘܐܝܠ ܬܪܝܢܐ ܒܪܘܚܗ، ܥܡܘ ܡܪܝ ܐܠܝܐܣ ܫܟܪ ܒܪܘܚܗ. ܟܠ ܚܕ ܒܪܘܚܗ، لأن ܟܠ ܚܕ ܕܒܪܢܐ ܕܦܠܩܐ ܡܘ ܥܡܘ ܗܘܐ. Millet system. Millet system. ܘܐܚܢܢ ܣܬܐ ܕܝܕܢ ܟܐܡܪ ܡܠܐ، ܐܝܢܐ ܩܕ ܟܐܡܪ ܡܠܐ، ܒܠܟܐ ܩܨܕܝ ܐܘܡܬܐ ܟܠܗ. ܒܣ ܚܘܕ ܐܘܡܬܢܘܝܐ مثلا ܡܢ ܐܡܪ ܐܘܡܬܐ، ܟܐܡܪ ܐܘܡܬܐ، ذاكر، ܥܒܕܘ ܐܢܐ ܓܒܝ ܡܢ ܐܡܪ ܐܘܡܬܐ، ܝܥܢܝ ܟܠܗ ܦܠܩܐ ܕܘ ܥܡܝܕܐ. ܐܘܡܬܐ ܕܐܬܘܪ. ܝܐ، ܐܘܡܬܐ ܕܐܬܘܪ ܠܝܬ ܒܣ ܥܕܬܐ ܕܡܕܢܚܐ ܘܥܕܬܐ ܕܟܠܕܝܬܐ ܘܥܕܬܐ ܐܪܬܘܕܘܟܣܝܬܐ. ܕܐܬܝܢܐ ܠܐ ܐܝܢܐ ܩܠܐ ܠܘܫܡܐ ܕܥܕܬܐ ܗܝ ܥܒܝܪܢܐ ܒܥܕܬܘܬܐ ܘܫܡܐ ܕܗܘܝ ܫܡܐ ܒܫܝܬ ܘ70، ܡܚܠܦܐ ܫܡܐ ܕܥܕܬܐ ܕܡܕܢܚܐ ܗܘܝ ܥܕܬܐ ܕܡܕܢܚܐ ܕܐܬܘܪܝܐ. ܡܢ ܗܘܐ ܐܝ ܥܠܬܐ ܕܘ ܡܝܕܢܐ، ܗܬ ܠܐ ܩܕ ܒܡܪܝ ܕܢܚܐ ܪܒܝܥܘܝܐ ܕܡܫܢܐ ܡܝܩܡ ܬܪܬܝ ܫܢ̈ܐ، ܬܠܬ ܫܢ̈ܐ ܟܬܢ، ܒ15. ܘܡܢ ܡܝ ܗܘܐ ܐܝ ܥܠܬܐ، ܡܢ ܗܘܐ ܕܡܚܬܐ ܘܫܡܐ ܕܐܬܘܪܝܐ ܥܠ ܐܝ ܥܕܬܐ ܕܡܕܢܚܐ؟ 88 ܐܬܐ ܡܪܝ ܕܢܚܐ، ܝܥܢܝ، ܐܡܪܝܢܐ ܢܘܪܐ ܠܨܢܕܘܩܐ، 1988 ܐܬܐ ܠܣܘܝܕ، ܠܩܝܢܐ ܐܝܒܗ، ܦܐ ܡܪܠܝ ܠܗ ܒ88، ܡܪܠܝ، ܝܥܢܝ، ܩܐܝ ܡܚܬ ܠܢ ܐܘ ܫܡܐ ܐܬܘܪܝܐ ܥܠ ܥܕܬܐ ܕܝܕܢ، لأن ܐܘ ܫܡܐ ܐܬܘܪܝܐ، ܐܚܢܢ ܚܘܕ ܐܘܡܬܢܘܝܐ، ܝܥܢܝ، ܟܠܗ ܕܘ ܥܡܝܕܢ ܝܘ. ܠܝܬ ܝܘ ܚܕ ܥܕܬܐ ܒܬܢܝ ܥܕܬܐ ܒܪܘܚܐ. ܦܐ ܡܪܠܗ ܐܚܢܢ ܡܚܬ ܠܢ ܐܘ ܫܡܐ ܥܠ ܥܕܬܐ ܕܝܕܢ. على أساس ܐܝ ܥܕܬܐ ܡܫܬܣܐ ܒܐܝܕܐ ܕܕܢ ܐܬܘܪ̈ܝܐ. ܒܐܝܕܐ ܕܕܢ ܐܬܘܪ̈ܝܐ. ܠܐ ܓܗ ܗܘܟܐ ܡܚܬ ܠܢ ܐܫܡܐ ܐܬܘܪܝܐ. ܘܡܕܠܐ ܝܥܢܝ، ܠܝܬ ܝܘܡܐ ܕܝ ܦܘܕܐ. ܒܣ ܐܢܐ ܡܕܠܝ ܡܪ ܐܘ ܐܫܡܘܐ، ܝܥܢܝ، ܪܒܐ، ܟܠܗ ܦܠܩܐ ܕܘ ܥܡܝܕܢ. ܝܥܢܝ ܐܫܡܐ ܕܐܬܘܪܝܐ، ܠطوائف ܟܠܗ ܠܬܝ ܒܙܬ ܠܚܕܐ ܥܕܬܐ. ܡܢܥܡܠܢ، ܣܡܠܢ ܐܫܡܐ ܢܥܝܡܐ ܕܚܕ طائفة، ܚܕ ܥܕܬܐ. ܒܣ ܐܚܢܢ ܟܒܥܝܢܐ ܗܘܐ ܐܫܡܐ ܕܟܠܗ ܐܘ ܥܡܝܕܢ. ܡܕܠܝ ܒܬ 88. ܦܐ، ܘܗܢܐ ܒܪܢܝܕܝ، ܝܥܢܝ، ܐܘ ܐܫܡܐ ܐܬܘܪܝܐ ܡܚܬ ܠܗ ܥܠ ܥܕܬܐ ܠܝܬ ܗܘܐ ܬܪܝܨܐ، ܠܐܢ ܥܕܬܝܕܢ ܐܝܬ ܗܘܐ ܠܗ ܐܫܡܢ̈ܐ ܐܚܪ̈ܢܐ ܡܩܡ. ܐܡܪܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܐ ܕܡܕܢܚܐ. ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܐ ܕܡܕܢܚܐ. ܠܝܬ ܗܘܐ ܐܫܡܐ ܐܬܘܪܝܐ. حتى ܐܝܢܐ ܩܕ ܡܩܡܐ ܐܝ ܩܘܝܡܬܐ ܩܡܝܬܐ ܕܠܘ ܕܘܟܪܢܐ ܕܣܗܕ̈ܐ ܕܩܛܝܠܝ ܐܝ ܫܢܬܐ ܕ1919 ܒܘ ܥܝܪܩ ܡܩܝܡܐ ܐܝ ܩܘܝܡܬܐ ܩܡܝܬܐ، ܒܘ ܠܫܢܝܕܢ ܒܘ ܣܘܪܝܝܐ ܟܬܝܒܐ ܣܗܕ̈ܐ ܣܘܪ̈ܝܝܐ، ܘܒܘ ܐܢܓܠܝܫܝܐ Assyrian Martyrs. ܐܝܟܘ ܗܝ؟ ܗܬܐ 1919 ܒܥܩܘܒܐ يمكن. ܒܥܩܘܒܐ ܟܡܐ ܡܩܝܡܐ ܠܗ، ܐܝ. ܝܥܢܝ، ܘܫܡܐ ܣܘܪܝܝܐ ܦܠܝܚܐ ܗܘܐ، ܐܢܝ ܕܐܘܪܡܝܐ ܟܠܗ ܡܝܐ ܣܘܪܝܝܐ، ܣܘܪܝܝܐ، ܡܣܬܥܡܠܝ ܗܘܐ ܣܘܪܝܝܐ. ܘܚܒܪ ܕܐܬܘܪܝܐ ܐܬܝ ܗܘܐ ܚܕ ܡܕܐ ܐܘܡܬܢܝܐ ܕܡܚܐ ܕܝ ܐܘܡܬܐ ܟܠܗ، ܝܥܢܝ. ܕܘܥܪ ܠܗ ܐܘܡܬܐ ܩܡܝܬܐ، ܒܣ ܐܘ ܕܘܟ ܕܡܪܠܘܟ ܢܚܬ ܠܘ ܕܪܓܐ ܕܗܘܝ ܒܣ ܠܚܕܐ ܥܕܬܐ. ܘحتى ܐܕܝܘܡ ܒܘ ܥܝܪܩ ܒܘ ܢܡܘܣܐ ܟܐ ܚܙܝܢܐ، ܟܝܬܐ ܒܘ ܢܡܘܣܐ ܘܫܡܐ ܕآشوريين والكلدان، ܘܦܛܪܝܪܟܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܟܐ ܡܚܝܬܐ ܣܘܪܝܢ ܣܬܐ، حتى ܕܗܘܢ ܐܬܠܬ طوائف. ܝܥܢܝ ܡܢ حتى ܐܢ ܫܡܢ̈ܐ ܗܢ ܫܡܢ̈ܐ طائفية، ܘܫܡܐ ܐܬܘܪܝܐ. ܝܥܢܝ، ܐܝ ܥܕܬܐ ܕܡܕܢܚܐ ܠܝܬ ܗܘܐ ܣܢܝܩܘܬܐ ܡܚܬܘܐ ܐܫܡܐ ܐܬܘܪܝܐ ܥܠ ܥܕܬܐ. ܠܐܢ ܫܪܪܐ ܐܢ ܚܝܢܐ ܡܕܐ ܐܫܡܐ ܟܠܕܝܐ ܥܠ ܥܕܬܐ ܐܘ ܣܘܪܝܝܐ، ܒܣ ܥܕܬܝܕܢ ܟܬܒܐ ܠܗ ܚܘܕ ܡܕܠܝ ܗܢܘ ܐܫܡܐ ܪܫܡܝܐ، ܘܟܬܒܐ ܐܫܡܐ ܥܬܝܩܐ ܣܬܐ ܟܬܒܐ ܠܗ ܥܕܬܐ ܕܡܕܢܚܐ، ܥܕܬܐ ܕܣܘܪܝܝܐ ܡܕܢܚܝܐ. ܗܢܘ ܐܫܡܐ ܟܬܒܐ ܠܢ ܒ1100 ܘ1200 ܗܘܟܐ ܡܕܐ. ܘܐܫܡܐ ܥܬܝܩܐ ܟܬܒܐ ܠܗ ܥܕܬܐ ܕܦܪܣ. ܠܐܢ ܗܕܡ̈ܐ ܕܝ ܥܕܬܐ ܟܠܗ ܒܐܬܪܐ ܕܦܪܣ ܗܘܐ. ܠܝܬ ܗܘܐ، ܝܥܢܝ، ܒܝܙܢܛ ܘܪܘܡܪܝܟܐ، ܒܐܬܪܐ ܕܪܘܡܪܝܟܐ. ܒܬܪ ܡܦܠܝܓܘܬܐ ܕܒܝܙܢܛ ܕܗܘܝܐ ܬܡܐ، ܗܘܝܐ ܚܣܪܐ ܒܦܪܣ، ܚܣܪܐ ܡܕܢܚܐ ܘܡܥܪܒܐ. ܒܣ ܠܐ ܡܚܬ ܠܗ ܐܫܡܐ، ܝܥܢܝ، حتى ܡܪܝ ܒܢܝܡܝܢ ܩܕܪ ܗܘܐ ܡܚܬ ܗܘܐ ܐܫܡܐ ܐܬܘܪܝܐ. ܒܘ ܙܒܢܐ ܗܘܐ ܐܫܡܐ ܐܬܘܪܝܐ، ܝܥܢܝ، مستعمل ܚܘܕ ܦܘܠܝܛܝܩܝ. ܩܕܪ ܗܘܐ ܡܚܬ ܗܘܐ ܐܫܡܐ ܕܥܕܬܐ، ܥܕܬܐ ܐܬܘܪܝܬܐ، ܒܣ ܠܐ ܡܚܬ ܠܗ. ܘܒܬܪ ܕܡܝܢܐ ܡܪܝ ܦܘܠܘܣ ܠܐ ܡܚܬ ܠܗ. ܐܘܟܝ، ܗܢܐ ܟܬܒܐ ܠܗ غير ܩܛܪ̈ܐ، ܘܫܡܐ ܠܝܬ ܗܘܐ ܐܘ ܩܛܪܐ ܘܩܛܪܬܐ ܕܩܕܪܝ ܡܚܠܨܝ ܪܘܚܝܐ ܕܡܩܛܘܠܝ، ܒܣ ܐܘ ܡܪܝ ܕܢܚܐ ܠܝܬ ܗܘܐ ܠܗ ܢܝܫܐ بأنه ܐܘ ܐܫܡܐ ܡܢܥܡ ܘܐܫܡܐ ܡܚܬ ܠܗ ܥܠ، ܟܒܥ ܗܘܐ ܢܦܩ ܗܘܐ ܐܫܡܐ ܐܘܡܬܢܝܐ. ܠܐܢ ܐܘ ܐܫܡܐ ܐܬܘܪܝܐ ܠܐ ܗܘܐ ܡܚܙܐ ܠܗ مثلًا يمكن ܟܝܕ ܐܫܡܐ ܟܠܕܝܐ، ܐܫܡܐ ܣܘܪܝܝܐ، ܩܝܠܐ ܗܘܐ ܐܫܡܐ ܐܬܘܪܝܐ ܣܬܐ. ܠܝܬ ܗܘܐ ܢܝܫܝܕܐ ܡܢܥܡ ܐܘ ܐܫܡܐ ܐܬܘܪܝܐ. ܘܐܘ ܗܝ ܡܪܠܗ، ܝܥܢܝ ܡܪܠܗ ܡܪܝ ܕܢܚܐ، ܡܪܠܗ ܐܘ ܐܫܡܐ ܕܟܠܗ ܥܡܝܕܢ ܝܘ. ܬܪܝ، ܐܚܢܢ مستعملن ܐܘ ܐܫܡܐ ܠܥܕܬܐ ܝܘ، ܠܝܬ ܝܘ معنى ܗܢܘ ܕܝܕܐ ܝܘ، ܟܠܗ ܥܡܐ ܝܘ. ܠܝܬ ܗܘܐ ܠܗ ܐܘ ܢܝܫܐ، ܒܣ ܐܘ ܥܡܐ ܦܫܝܛܐ، ܐܘ ܥܡܝܕܢ ܗܘܟܐ فاهم. ܒܣ ܐܘ ܥܕܬܐ ܠܝܬ ܗܘܐ ܠܗ ܗܘܟܐ افتكاري ܡܢܥܡ ܐܘ ܐܫܡܐ. ܘܗܢܝ ܕܟܬܢܐ مقابل ܕܝ ܐܬܘܪܝܘܬܐ، ܒܐܢܓܠܝܙܝ ܟܡܢܐ anti-Assyrians، ܟܐ ܕܝܩܝ ܠܗ ܡܘܚܠܦ ܦܘܬܝܢܐ ܟܡܝ ܐܬܘܪ̈ܝܐ، ܐܬܘܪ̈ܝܐ، ܐܫܘܪܝ ܥܕܬܐ ܐܬܘܪܝܬܐ ܕܡܕܢܚܐ ܟܢܐ ܬܡܐ. ܐܚܢܢ ܠܝܬ ܠܢ علاقة ܥܡܗ، ܒܣ ܠܗܕܡ̈ܐ ܕܝ ܥܕܬܐ ܕܛܥܘܢܝ ܝܘܠܦܢܐ ܢܣܛܘܪܢܝܐ، ܗܘܟܐ ܟܡܝ ܠܢ. ܗܘܟܐ ܟܡܝ، ܡܘܚܠܦ ܦܘܬܝܢܐ، ܗܘܝܐ ܝܥܢܝ، ܒܠܟܐ ܒܢܝܐ ܛܒܬܐ ܣܝܡܐ ܠܗ، ܒܣ ܕܥܝܪܘ ܥܠܝܢܐ ܒܢܝܐ ܚܪܒܐ. ܒܢܝܐ ܛܒܬܐ ܡܚܬ ܠܗ، ܟܒܥ ܗܘܐ ܢܦܩ ܗܘܐ ܐܫܡܐ ܐܬܘܪܝܐ. ܒܣ ܐܝܪܝ ܟܘܢ ܡܘ ܥܡܝܕܢ ܠܝܬ ܝܘ ܢܗܝܪܐ، ܗܘܝܐ ܥܡܝܕܢ ܡܩܡ مثلًا ܠܝܬ ܗܘܐ ܩܪܝܐ ܐܘ مكتب ܙܒܢܐ ܐܘ ܡܕܐ، ܗܘܝܐ عكس. ܝܥܢܝ حتى ܚܕ ܡܪܠܗ، ܚܕ ܡܢ ܓܒܝܕܢ، ܩܡܫܠܝ ܐܬܐ ܣܥܪܘܬܐ ܗܪܟܐ، ܡܪܠܗ ܒ60، ܒ70 غلبة ܦܫܝܛܐ ܗܘܐ ܡܫܓܠܝܢܝ ܗܘܐ ܡܘ ܥܡܝܕܢ ܩܪܝ ܗܘܐ ܪܘܚܐ ܐܬܘܪܝܐ. ܡܪܠܗ ܒܬܪ ܕܡܚܬ ܠܘܟܘܢ ܐܘ ܐܫܡܐ ܥܠ ܥܕܬܐ ܕܡܕܢܚܐ، ܗܘܝܐ ܥܣܩܘܬܐ ܐܘܕܘ، ܠܐ ܩܕܪܝܢܐ ܓܪܫܝܢܐ غلبة. ܥܕܬܘܬ̈ܐ ܐܚܪ̈ܢܐ ܟܐܡܪܢܐ ܠܐ ܟܘܝܢܐ ܢܣܛܘܪܢܝܐ، ܩܝܬܘܢܐ ܢܣܛܘܪܢܝܐ. ܝܥܢܝ، ܐܘ ܥܕܬܐ ܕܡܕܢܚܐ ܟܬܒܐ ܠܢ ܢܝܫܐ ܛܒܐ ܡܘ ܐܫܡܢܘ. ܒܣ ܐܘ ܥܡܝܕܢ ܪܝܟܘܢ غير شكل ܗܘܐ. ܟܬܘܐ ܠܗ ܣܬܐ ܒܠܟܐ ܚܒܪܘܬܐ ܘܣܘܪܐ ܛܘܐ ܥܡ AUA، Assyrian Universal Alliance، ܚܘܝܘܕܐ ܬܒܝܠܘܝܐ ܐܬܘܪܝܐ ܡܪܝ ܕܢܚܐ، ܒܠܟܐ ܡܐ ܬܡܐ ܣܬܐ ܒܥܝ ܗܘܐ يمكن ܐܘܬܐ ܡܚܝܕܬܐ ܘܐܫܡܐ ܡܚܝܕܐ ܘܣܡܠܝܘܬܐ ܕܘܥܕܐ ܕܟܡ ܡܣܬܥܡܠܝܢܐ ܠܗ. ܝܐ، لأن ܐܘ AUA ܟܬܘܐ ܠܗ ܗܘܟܐ ܢܝܫܐ، ܚܐ ܠܫܢܐ ܘܚܐ ܐܘܡܬܐ ܘܚܐ ܐܬܪܐ ܗܘ ܟܬܘܐ ܠܗ ܗܘܟܐ ܢܝܫܐ. يمكن ܐܪܢܝ ܐܬܝ ܡܛܘܡܐ. ܝܐ. ܠܘ ܒܝ ܚܪܝܬܐ ܕܥܪܝܢܐ ܠܘ ܫܘܘܠܐ ܕܐ ܩܘܪܕܘܝܐ، ܫܘܘܠܐ ܕܢ ܚܪܘܝܐ، ܐ ܩܘܪܕܘܝܐ ܐܝ ܐܣܝܪܘܬܐ ܕܘ ܥܡܝܕܢ ܥܡ ܐ ܩܘܪܕܘܝܐ ܕܡܥܘܢ ܠܗ ܐ ܙܘܥ̈ܐ ܩܘܪܕܘܝܐ ܒܙܒܢܐ ܘܐܝ ܕܪܒܘܟܘܝܢܐ ܐܝܢܢ ܐܥܠܝܐ ܟܬܠܢ ܗܝܡܢܘܬܐ ܕܚܝܠܘܬܐ ܒܬܪ ܟܘ ܡܚܝܢܝ ܠܢ، ܐܝܕܐ ܒܙܒܢܐ ܥܬܝܩܐ ܘܠܐ ܐܘܥܕܐ. ܟܐ ܒܘܟ ܡܚܟܬ ܠܢ ܐܫܡܐ. ܐܢܐ ܟܪܚ ܠܝ، ܠܐ، ܟܪܚ ܠܝ ܒܟܬܒܐ ܕܐ ܟܘܪܕ ܒܫܪܪܐ. ܝܥܢܝ ܒܕ ܠܝ ܚܙܝܢܐ ܐܝ ܕܪܒܐ ܗܘܝ ܐܬܘܪܝܐ ܥܡ ܟܘܪܕ. ܐܢ ܩܪܐ ܠܝ ܚܐ، إذا ܩܪܐ ܠܝ ܚܐ ܡܢ ܟܬܘܝܕܢ ܟܘܡܪܝ ܗܢܘ ܩܪܐ ܠܗ ܗܬܘ ܟܘܡܪܝܬܘ، ܒܣ ܡܦܩ ܠܝ ܡܟܬܒܐ ܕܐ ܟܘܪܕ، ܐ ܟܘܪܕ ܟܘܡܪܝ ܗܘܟܐ. مثلا، ܛܘܦܣܐ ܡܕܝܢܐ، ܦܬܐ ܕ20 ܘ21، ܟܬܒܐ ܕܡܣܥܘܕ ܒܪܙܢܝ، ܐܫܡܗ ܟܬܒܐ البرزان والحركة التحررية الكردية، البرزاني والحركة التحررية الكردية، ܝܥܢܝ ܐܘ ܒܪܙܢܝ. ܐܢܐ ܡܣܥܘܕ ܟܬܒܠܗ. ܡܣܥܘܕ ܟܬܒܠܗ، ܟܬܝ ܟܬܒܐ ܣܕܪܐ 20، 21، ܟܐܡܪ محمد فاضل باشا الداغستاني وجنرال جيش العثمانية، ܡܚܐ على برزان، ܣܡܠܗ هجوم على برزان. عبد السلام برزاني، ܥܡܐ ܕܡܣܥܘܕ ܒܪܙܢܝ، ܐܚܘܢܐ ܪܒܐ ܕܡܠܐ ܡܨܛܦܐ ܐܠܒܪܙܢܝ، ܡܪܠܗ ܡܗܙܡܐ ܐܝܟܘ ܐܙܠ، ܐܙܠ ܓܒܐ ܕܡܪܝ ܒܢܝܡܝܢ، 1907. ܗܘܐ ܬܡܐ ܓܒܗ، ܠܐ ܡܣܠܡ ܠܗ ܠܬܘܪܟ. ܬܘܪܟ ܝܥܢܝ. ܒܚܟܪܝ. ܐܙܠ ܩܘܫܢܣ ܒܚܟܪܝ، ܡܪܠܗ ܠܐ ܡܣܠܡܝܢܐ ܠܗ. ܘܠܐ ܡܣܠܡ ܠܗ، ܚܘܠ ܓܪܫ ܪܘܚܗ ܐܘ جيش ܕܬܘܪܟ، ܢܩܠܐ ܚܝܬܘ عبد السلام برزاني، ܕܥܪ ܠܒܪܙܢ. ܘܡܣܥܘܕ ܟܐܡܪ، ܐܚܢܐ ܟܘܕ ܒܪܙܢܝ̈ܐ، ܟܬܠܢ غلبة، ܐܝܩܪܐ غلبة ܪܒܐ. ܐܘ ܟܠܝܬܐ ܕܟܠܐ ܠܗ ܡܪܝ ܒܢܝܡܝܢ ܫܡܥܘܢ. ܡܚܠܨ ܠܗ ܐܘ ܥܡܝܕܐ، ܒܣ ܒܥܝܢܝ ܙܒܢܐ ܡܣܥܘܕ ܟܘܙܐ ܟܘ ܡܚܬ ܠܗ ܟܕ ܒܛܠܘ ܒܟܬܒܐ ܕܘ تاريخ. ܡܚܬܝ ܠܗ. ܒܬܪ ܟܢ، ܢܩܠܐ ܚܝܬܘ جيش ܕܬܘܪܟ، 1908، ܚܙܝ ܐܝ ܕܪܒܘܝܐ. ܐܬܝܐ على برزان، ܣܡܠܗ هجوم على برزان، ܐܘ عبد السلام برزاني، ܐܢ ܢܩܠܐ ܠܐ ܐܙܠ ܚܟܪܝ. 1900، ܠܐ، 1913. 13. 13. 1913. ܐܢ ܢܩܠܐ ܡܗܙܡ ܐܙܠ ܐܝܪܢ، ܫܟܟ. عشيرة ܕܣܡܟܘ. ܐܙܠ ܬܡܐ وحتى ܠܩܐ ܥܡ ܣܡܟܘ. عبد السلام برزاني ܠܩܐ ܥܡ ܣܡܟܘ، ܗܝ ܘܣܡܟܘ ܐܙܠܝ ܥܡ ܚܕܕܐ ܠܪܘܣܝܐ. ܘܡܫܓܠ ܠܗ ܥܡ قنصل ܕܪܘܣܝܐ ܒܬܒܠܝܣ. ܘܕܥܝܪܝ، ܒܘܬ ܥܪܝܕܐ عبد السلام برزاني، ܐܬܘܪܟ ܡܦܩ ܠܗ ܡܩܡ ܗܘܟܐ ܒܘܝܘܢܐ ܠܓܠ ܡܣܟܝ ܠܗ عبد السلام برزاني. ܒܘܬ ܥܪܝܕܐ عبد السلام برزاني ܕܥܪ ܩܪܝܬܐ ܐܫܡܗ ܓܢܓܫܝܢ، ܒܫܟܟܝ ܘܬܡܐ. ܕܒܪܢܐ ܕܘ ܩܪܝܬܐ ܗܘܠܗ ܚܒܪܐ ܠܬܘܪܟ ܡܣܟܐ عبد السلام برزاني. ܚܙܝ ܐܚܢܐ 1907 ܠܐ ܡܣܠܡ ܠܢ مسعود برزاني. عفوا، ܠܐ ܡܣܠܡ ܠܢ عبد السلام برزاني. ܒܣ ܗܢ ܟܘܪܕ ܒܪܘܚܗ، ܕܒܪܢܐ ܕܐ ܩܪܝܬܐ ܕܓܢܓܫܝܢ ܡܣܠܡ ܠܗ ܠܬܘܪܟ، ܥܕܝܡ عبد السلام برزاني ܫܢܝܩ، ܟܬܒܠܗ 14 ديسمبر 1914. ܐܢ ܟܘܪܕ ܡܣܠܡ ܠܗ. ܐܚܢܐ ܠܐ ܡܣܠܡ ܠܗ عبد السلام برزاني. ܚܘܠ ܥܘܕܐ مسعود برزاني ܟܐܡܪ، ܟܬܠܢ غلبة ܐܝܩܪܐ ܠܐ ܒܛܥܝܢܐ ܠܗ ܐܘ ܟܠܝܬܐ ܕܟܠܐ ܠܗ ܐܘ ܡܪܝ ܒܢܝܡܝܢ ܫܡܥܘܢ. ܟܬܠܢ مثلا، ܚܙܝ ܐܪܟܐ، 1810، عباس ميرزا، ܗܢܘ، ܝܥܢܝ، ܟܘܕ ܐܡܝܪܐ ܕܡܠܟܐ، ܦܢܝܬܐ ܕܐܙܪܒܝܓܢ، ܟܘܒܥ ܣܐܡ ܡܐܝܕ ܠܗ ܚܟܪܝ ܠܦܪܣ. ܡܠܬܡ ܠܗ ܓܝܣܐ 20000. أمير ܚܟܪܝ، والي ܕܚܟܪܝ ܒܘ ܙܒܢܐ، مصطفى باشا، ܠܐ ܗܘܐ ܬܘܪܟܝ، يمكن ܟܘܪܕ ܗܘܐ، ܐܓܐ ܗܘܐ. ܡܠܬܡ ܠܗ ܓܝܣܐ. ܗܢܘ ܡܦܩ ܠܝ ܡܢ ܟܬܒܐ ܕجليلي جليل، ܩܘܪܕܘܝܐ ܕܐܪܡܝܢܝܐ ܝܗܘܐ. ܟܬܒܠܗ ܒܪܘܣܝ مترجم على عربي، ܐܘ ܟܬܒܐ. ܟܐܡܪ، ܐܘ مصطفى باشا ܡܠܬܡ ܠܗ ܓܝܣܐ 10000 ܡܐܬܘܪ̈ܝܐ ܘ2000 ܟܘܪܕ. 2000 ܟܘܪܕ ܝܗܘܐ ܟܐܡܪܝ ܠܢ ܝܥܢܝ فراشة، ܝܥܢܝ ܪܟܒܐ ܕܣܘܣܐ. ܘ10000 ܡܘ ܥܡܝܕܢ، ܡܗܠܟܢ̈ܐ. ܡܗܠܟܢ̈ܐ. بيادة، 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 ܝܐ. ܟܐܡܪ ܒܣ ܩܕܪ ܐܘ ܡܠܟܐ، ܐܒܪܐ ܕܘ ܡܠܟܐ ܕܐܝܪܢ، ܒܙܘܙ̈ܐ ܡܩܢܥ ܐܢ ܟܘܪܕ، ܛܪܐ ܠܗ ܡܘ مصطفى، ܒܣ ܐܢ ܐܬܘܪ̈ܝܐ ܟܠܝ، ܘܣܡ ܠܗ حماية ܠܗܟܪܝ. ܟܬܒܐ ܕܩ ܟܘܪܕ ܡܕܠܝ ܗܢܘ. وحتى ܟܘܕ ܡܕܠܝ، يعني، 1808، عبد الله النهري، ܡܢ ܫܡܕܝܢܢ ܝܘ، ܣܡ ܠܗ ܩܘܡܐ ܪܒܐ ضد الكرد، ضد الترك، ضد العثمانية، ܩܘܡܐ ܪܒܐ، ܒܢܩܠܝܐ ܠܝܬ ܗܘܐ ܡܪܝ ܒܢܝܡܝܢ، ܡܪܝ ܪܘܐܝܠ ܝܘ. ܥܡܝܕܐ. ܥܡܝܕܐ. ܗܝ ܗܘܐ ܠܗ ܚܒܪܐ ܠܓܠ ܟܠܝ ܡܥܕܪܝ ܐܝ ܩܘܡܐ ܕعبد الله النهري. عبد الله النهري ܟܘܕ ܡܕܠܝ، ܣܒܐ ܕܗܢܘ السيد طه، السيد طه ܚܒܪܐ ܕܣܡܟܘ ܝܘ. السيد طه النيري. ܘܡܥܕܪ ܠܗ ܐܘ ܥܡܝܕܢ ܟܘܕ ܟܐܡܪ بأنه 300 ܩܬܠܢ̈ܐ ܗܘܐ ܠܗ عبد الله النهري. عبد الله النهري، يعني، ܐܘ ܡܪܝ ܪܘܐܝܠ ܗܘܐ ܠܗ 300 ܩܬܠܢ̈ܐ ܗܘ ܟܐܡܪ. ܒܣ ܚܕ إنجليزي، ܐܚܝܕܘ ܝܘ ضابط، ܐܫܡܗ ܒܠܘܒܕܝܢ، ܟܐܡܪ ܐܠܦ̈ܐ ܐܬܘܪ̈ܝܐ مشتركي ܒܘ ܗܢܘ. ܗܘܟܐ ܟܐܡܪ، ܒܣ ܐܘ ܟܬܒܐ ܩܘܪܕܘܝܐ ܟܐܡܪ ܡܪܝ ܝܘܣܦ ܗܘܐ ܗܝ ܕܗܘܐ ܠܗ. ܡܪܝ ܝܘܣܦ ܡܛܪܢ، ܡܝܛܪܦܘܠܝܛܐ ܕܪܘܣܬܘܩܐ ܕܫܡܣܕܝܢ ܝܘ، ܫܡܕܝܢܢ. أوكي. ܟܐܡܪ ܗܝ ܗܘܐ ܠܗ 300 ܩܬܠܢ̈ܐ، ܒܣ يمكن ܗܘܐ ܠܝܬ ܗܘܐ ܡܪܝ ܝܘܣܦ، لأن ܡܪܝ ܝܘܣܦ ܒܘ ܙܒܢܐ ܠܝܬ ܗܘܐ ܗܘܐ. ܡܪܝ ܝܘܣܦ ܗܘܐ 1897. ܥܡܝܕܐ ܡܪܝ ܚܢܢܝܫܘܥ. يعني، ܟܬ ܗܘܐ ܠܢ ܟܠܝܬܐ ܓܠܒܐ positive ܥܡ ܟܠ ܐܢ ܩܘܡܐ ܕܟܘܪܕ. ܘܗܫ ܗܬܐ، ܐܚܢܢ ܗܘܝ ܠܢ ܓܠܒܐ ܡܚܘܝܐ ܡܢ ܫܒܒܝܕܢ. مثلًا، محمد ميركور مشهور ܝܘ 1832. ܣܡ ܠܗ ܓܠܒܐ ܩܛܠܘ ܥܡܝܕܢ. 1843 بدرخان ܣܡ ܠܗ ܗܝ ܓܠܒܐ ܩܛܠܘ. ܒܣ ܐܚܢܢ ܗܪ ܟܬ ܗܘܐ ܠܢ ܟܠܝܬܐ positive. يعني ܐܚܢܢ ܕܝܕܢ ܘܥܡܝܕܢ ܫܪܝܪܐ ܗܘܐ ܒܚܒܪܘܬܐ ܥܡ ܫܒܒܝܕܐ. ܘܐܘܬܢ ܡܐ ܬܘܪܟ ܠܐ ܡܣܠܡܝ ܗܘܐ ܘܟܘܪܕܘܝܐ ܕܡܗܙܡ ܠܗ، ܒܣ ܟܘܪܕܘܝܐ ܝܕܝܥܘ ܣܝܡܝ ܗܘܐ خيانة ܘܐܝ ܢܩܠܐ ܕܘܬܝܐ ܒܐܝܕܝܗ، ܠܐ ܡܫܦܩܝ ܗܘܐ، ܩܛܠܝ ܗܘܐ. ܘܗܠ ܕܝܘܡܐ ܟܚܘܙܝܢܐ ܒܘ ܚܒܘܪ، ܒܟܠ ܕܘܟܬܐ ܩܛܠܝ ܪܝܫܘܢܝܕܢ ܒܚܒܪܘܬܐ. ܟܘܕ ܣܡܟܘ ܐܝ ܕܪܒܐ ܣܡ ܠܗ 1918، ܒܬܪ ܡܝܢܐ ܒܚܝܕܪ ܒ100 ܫܢ̈ܐ، 97 ܫܢ̈ܐ، 2015، ܐܬܝ 500 PKK ܠܘ ܚܒܘܪ، ܥܒܝܪܝ ܠܘ ܒܝܬܐ ܕܫܡܫܐ ܕܘܝܕ ܓܢܕܘ، ܫܬܠܗ ܐܘ ܟܝܕܐ، ܗܘ ܢܕܝܦܝܕܐ، ܡܘܒܠܗ ܥܡܝܗ ܒخيانة ܩܛܠܗ. يعني ܟܚܘܙܝܢܐ ܐܡܐ ܣܝܠܢܝ ܟܘ ܡܕܥܪ ܪܘܚܗ دائمًا ܐܘ تاريخ. ܥܝܢܝ ܡܕܐ ܐܝ ܢܩܠܐ ܕمصطفى برزاني، ملا مصطفى، ܘܥܡܝܕܢ ܗܢ ܡܝܢܐ ܐܥܡܗ ܡܚܪܒܗ ܘܣܡܗ ܘܩܫܐ ܦܘܠܘܣ ܒܝܕܪܝ ܘܓܝܪ ܢܫ̈ܐ ܝܕܝܥܘ ܝܘ، ܒܬܪ ܒܚܪܝܬܐ ܡܕ خالص ܫܘܓܠܝܗܝ ܐܡܪܗ ܐܢܐ ܩܐ ܗܬܘ ܣܬܡ ܕܒܝܪܘ ܪܘܚܝܟܘ، يعني ܣܡܗ ܘܡܝܕܢܐ ܟܘ ܛܘܪܐ ܠܢ ܟܠܢ ܩܕ ܥܪܝܢܐ على ܥܝܢܝ ܦܘܕܐ. ܩܝܘ ܥܡܝܕܢ ܟܘ ܣܝܡ ܟܠ ܢܩܠܐ ܥܝܢܝ ܦܘܕܐ. ܟܘ ܐܝܢܢ ܟܘ ܒܝܬ ܚܝܠܘܬܐ ܠܪܝܫܘܢܐ ܩܘܪܕܘܝܐ ܒܬܪ ܟܘ ܚܘܙܐ ܚܝܠܐ ܡܢܗ. ܡܝ ܡܚܝܠܘܬܐ ܕܝܕܢ ܝܘ، ܡܘ naïveté ܕܝܕܢ ܝܘ، ܟܘܕ ܟܘܡܪ ܗܢܘ ܥܠ ܡܪܝ ܫܡܥܘܢ ܟܘܡܪ naïf ܗܘܐ ܡܬܝܩܠܗ ܠܘ ܡܕܐ ܕܡܠܗ ܠܣܡܟܘ، ܡܝ ܡܢ ܟܘܬܐ ܐܬܐ. ܟܠܢ ܩܕ ܥܪܝܢܐ ܢܦܠܝܢܐ ܒܥܝܢܝ ܦܘܕܐ. ܗܫ، ܐܚܢܢ ܟܘܕ، ܗܫ ܟܬܠܢ ܩܛܪ̈ܐ، ܐܚܢܢ ܫܪܘܪܐ، يعني، ܥܘܕܘ ܒܘ ܓܪܒܝ ܕܥܪܐ ܟܬܠܢ ܩܛܪ̈ܐ، يعني، ܟܬܠܢ ܓܠܒܐ ܩܪܝܘܬܐ 58 ܐܘ 53 ܠܐ ܟܘܬܪ ܒܠܝ، ܩܪܝܘܬܐ ܙܒܝܛ ܡܢ ܥܫܝܪܬܘܬܐ ܕܟܘܪܕ. ܗܢܝ ܒܣ ܒܢܘܗܕܪܐ ܒܕܗܘܟܢ̈ܐ، ܐܝ. غير ܡܚܪ̈ܢܐ. يعني، ܡܕ 91 ܗܠ ܥܘܕܘ، ܠܐ ܣܡ ܠܗ ܫܪܘܝܐ ܠܘ ܩܛܪܐ. ܘܩܛܝܠ ܐܘ فرانسيس يوسف ܫܒܘ ܥܠ ܦܘܬܐ ܕܘ ܡܝܕܢܐ. يا، ܗܢܘ يمكن سببه. ܘܓܠܒܐ ܟܝܬ، يعني ܩܛܝܠ، يعني ܠܬܢܘ ܒܣ ܡܘ ܥܡܝܕܢ ܩܛܝܠ، ܐܘ ܩܛܘܠܐ ܠܝܬܘ ܝܕܝܥܘ، ܠܐ ܟܘܬ ܥܡܢܝܘ. ܒܣ ܝܕܝܥܘ ܝܘ، ܒܣ ܒܣܥܪܢܐ ܝܕܝܥܘ، ܐܝ، ܪܘܫܡܐ ܐܝܬ ܒܣ ܠܐ ܡܩܕܡܝ ܠܗ على ܒܝܬ ܕܝܢܐ. يعني ܟܬܠܢ ܗܘܟܐ ܩܛܪ̈ܐ ܠܥܘܕܘ. يعني ܥܡܝܕܢ ܩܝ ܟܘ ܕܘܥܪ، ܟܢܐ ܩܕ ܣܝܡܐ ܦܘܕܐ. ܡܢ ܠܘ ܡܕܝܢܐ ܛܘܦܣܐ ܡܘ مكتب ܙܒܢܐ، ܠܐ ܢܦܠܝܢܐ ܥܝܢܝ ܦܘܕܐ. ܠܓܠ ܗܘܟܐ مثلًا ܥܘܕܘ، ܡܩܡ référendum ܗܘܐ. 25 ܒܐܝܠܘܠ، référendum ܕܒܪܙܢܝ. ܗܘܐ. ܡܩܡ ܐܚܢܢ ܟܬ ܗܘܐ ܠܢ مطالب. ܒܣ ܐܢ مطالب ܠܐ ܗܘܟܐ، يعني، ܡܩܕܡܝ ܠܢ. ܐܡܪܠܢ ܟܬܒܝܢܐ، ܐܚܢܢ ܥܡܘ ܕܒܪܢܘܬܐ ܕܟܘܪܕ، ܘܥܡܘ ܚܣܪܘ ܚܝܢܘ ܠܐ ܡܬܓܘܢܝܘܢܘ. مثلًا ܡܬܠܘܢܘ ܡܢ EU، الاتحاد الأوروبي، ܚܘܝܕܐ ܐܘܪܘܦܝܐ، ܐܘ ܡܬܠܘܢܘ ܡܢ ܐܡܪܝܟܐ، ܐܘ ܡܬܠܘܢܘ ܡܢ ܚܕ ܐܬܪܐ. ܠܓܢ ܠܐ ܐܕܝܘܡܐ ܟܬܒܝܢܐ ܘܪܡܚܠ ܛܥܝܢܢ̈ܐ. ܠܓܠ ܗܘܟܐ، ܦܗܢܘ ܡܕܠܢ ܡܢ ܡܕ ܡܟܬܒ ܙܒܢܘ. ܝܥܢܝ ܐܢ ܡܪܝ ܒܢܝܡܝܢ مثلًا، ܝܥܢܝ ܟܐܣܬܘ ܗܘܐ ܐܢ ܣܝܡܘ ܟܢܘܫܝܘ ܥܡ ܐܘܣܡܟܘ، ܐܚܢܢ ܠܬܢܐ ضد، ܣܝܡܝܢܐ ܐܘܝܘܬܘ ܥܡ ܫܒܒ̈ܐ ܕܝܢ. ܣܝܡܘ ܟܢܘܫܝܘ ܥܡ ܐܘܣܡܟܘ، ܠܐ ܒܩܪܝܬܐ ܕܐܘܣܡܟܘ ܒܟܘܢܐ ܫܗܪ. ܒغير ܕܘܟܬܘ. ܐܘ ܗܝ ܛܪܝ ܐܬܐ ܗܘܐ. Neutral، ܕܠܐ ܩܕܪ ܣܝܡ. ܘܐܬܐ ܗܘܐ ܟܣ ܪܘܚܐ ܝܢܐ ܚܕ ܡܢ ܪܘܣ ܐܘ ܡܢ ܐܢܓܠܝܙ ܡܢ ܦܪܢܣܘܝ، ܡܕ neutral ܐܬܐ ܗܘܐ ܬܡܐ ܒܘ ܟܢܘܫܝܐ. ܒܣ ܠܐ ܣܡܐ. ܦܐܚܢܐ ܥܘܕܘ ܡܕܠܢ ܡܢ ܦܘܕܢ̈ܐ، ܠܐ ܢܦܠܝܢܐ ܥܝܢܝ ܦܘܕܐ. ܥܘܕܘ ܡܕ ܕܟܐ ܒܥܝܢܐ ܟܬܒܝܢܐ ܥܡ ܡܕܒܪܢܘܬܐ ܩܘܪܕܝܬܐ ܓܪܒ ܕܘܠܐ، لازم ܓܕ ܗܘܐ ܥܡܝܢܐ ܡܕ neutral ܡܢ FN، ܐܡܘܬܐ ܡܚܝܕܬܐ، ܐܘ ܡܢ ܝܘܚܘܝܘ ܕܘ ܝܘܪܘܦܘܝܘ، ܐܘ ܚܕ ܡܕ. ܦܗܢܘ، ܝܥܢܝ ܡܕܠܢ درس ܡܘ ܡܟܬܒ ܙܒܢܘ. ܝܐ، ܒܣ ܟܘ ܚܘܙܝܢܐ ܕܡܢ ܐܕܝܘܡ ܒܝ ܓܘܙܪܬܘ ܒܘ ܓܪܒܝܘ ܕܘ ܥܝܪܩ ܣܬܐ، ܟܝܬܘ ܡܕܢܘ، ܒܣ ܡܕ ܡܬܡܝܫܘܢܘ ملموس ܒܝ ܓܘܙܪܬܘ ܟܘ ܚܘܙܝܢܐ ܟܬܠܢ ܢܘܫ̈ܐ ܫܡܘܢ̈ܐ، ܓܕ ܟܘ ܩܘܪܢ ܘܟܣܝܡܝ ܦܪܘܦܓܢܕܐ ܘܗܢܝ ܢܚܘ ܢܘܢܝܕܢ ܘܟܣܝܡܝ ܕܝܡܘܩܪܛܝܘܬܐ ܘܐܫܒܒܝܕܢ ܟܘܪܕܘܝܐ ܘܟܣܝܡܝ ܕܝܡܘܩܪܛܝܘܬܐ ܘܐܚܘܢܘܬܐ ܕܥܡܐ ܘܟܡܗܠܟܝ ܥܠ ܐܘ ܡܫܪܘܩܘ ܥܬܝܩܘ، ܝܥܢܝ، ܘܢܘܫ̈ܐ ܟܠܗ ܕܝ ܕܘܟܬܘ ܘܟܠܢ ܟܘܕܥܝܢܐ ܡܕܢܘ ܟܘ ܡܬܒܬ ܠܢ ܐܘ عكس، ܝܥܢܝ. ܗܘܠܐ ܡܓܡܕܐܘܡܝ ܝܨܒܘܬܬ̈ܐ ܕܝܠܦܝܢܐ ܡܘ ܡܟܬܒ ܙܒܢܘ. لازم ܝܠܦܝܢܐ ܡܘ ܡܟܬܒ ܙܒܢܘ، ܝܥܢܝ. ܟܬܠܘܟ ܡܕܐ ܕܡܙܕܐ ܛܥܝܢܐ ܠܗ ܗܪܟܐ ܒܘ ܫܘܠܢܘ ܩܛܠܘ ܕܡܪܝ ܒܢܝܡܝܢ ܫܡܥܘܢ ܒܕܝ ܨܒܘܬܘ ܚܪܝܬܘ ܡܕܘܢܐ ܗܫ ܛܥܝܢܢܐ. ܠܬܠܝ ܡܕܐ ܒܫܪܘܪܘ، ܟܠ ܡܕܐ ܡܫܚܠܢ ܡܕܐ. ܟܬܝܒܘ. ܐܘܟܝ، ܐܝܢܐ ܩܠܝܘ، ܒܣܒܪܘ ܕܩܕܝܪܝܢܐ ܕܘܒܝܢܐ ܐܫܡܘ ܕܙܥܘܪܝܘܬܘ ܣܬܐ ܘܡܒܥܐ ܬܚܘܝܘܬܘ ܕܡܚܘܝܠܘ ܚܕ ܟܘܪܕܘܝܐ ܡܢ ܟܡܝ، غير ܢܘܫ̈ܐ ܡܢ ܡܪܝ، ܐܟ ܟܬܒ̈ܐ ܚܪ̈ܢܐ، ܠܘܚܐ ܕܟܘܒܥ، ܐܘ ܟܬܒܘ ܕܡܪܠܝ ܗܢܘ ܐܘ English ܐܘ ܦܪܢܣܘܝܘ ܕܗܝ ܚܕ ܡܡܪܟܘܢܐ، ܡܡܫܠܐ ܕܘ ܥܠ ܐܘ ܓܝܣܘ ܐܬܘܪܘܝܐ ܘܝܢܐ ܐܫܡܗ ܢܝܟܘܠܣ ܓܣܦܝܠܕ، ܟܝܬܘ ܟܬܒܬܘ ܝܪܝܟܬܘ ܒܘ ܟܬܒܘ ܕܐܢ Assyro-Chaldeiska aktionen، ܢܡܪܐ ܕ2، ܡܦܩܘ ܡܘ ܒܝܬ ܦܪܘܣܘ ܕܢܨܝܒܝܢ، 2012، ܟܝܬܘ ܟܬܒܢܘ ܕܦܪܕܪܝܟ ܐܦܪܝܡ، Assyrians from Bedr-Khan to Saddam Hussein، ܘܙܒܢܢܘ ܟܠܗ ܟܘ ܟܘܬܒ ܒܠܫܢܘ ܓܠܒܐ ܒܘ English، ܠܫܢܘ ܦܫܝܛܘ، ܟܘ ܡܚܘܐ ܡܒܥܝܕܐ ܟܠܗ، ܟܠ ܚܕ ܡܢ ܡܪܠܗ، ܘܝܠܝܡ ܘܝܓܪܡ ܡܢ ܡܪܠܗ، ܦܠܢ ܚܕ ܡܢ ܡܪܠܗ، ܥܠ ܐܘ ܩܛܠܘ، ܥܠ ܕܡܪܝ ܫܡܥܘܢ، ܥܠ ܗܟܪܝ، ܥܠ ܨܒܘܬܘ ܟܠܗ ܟܘܬܐ، ܗܢܘ ܣܬܐ ܓܠܒܐ interessant ܐܘ ܟܬܒܘ، ܡܦܩܘܝܘ ܒ2000 ܘܡܩܐ ܛܒܘܥܐ ܗܘܝܠܗ ܠܘ ܦܪܝܕ، ܗܢܘ ܚܬܘ ܗܘܝܠܗ 11 ܫܢ̈ܐ ܡܕܐ ܟܘܡܢܘ ܒܠܟܐ ܠܐ ܥܒܝܕܢܐ ܛܒܝܥܘ ܟܬܒܘ. ܛܒܝܥ ܠܝܬ ܪܟܝܫܬܘ. ܝܐ، ܓܡ ܠܝܬܘ. ܗܘܝܠܗ ܚܕ 11 ܫܢ̈ܐ، ܐܫܡܗ Assyrians from Bedr-Khan to Saddam Hussein، ܓܠܒܐ interessant. ܘܟܝܬ ܟܬܒ̈ܐ ܓܠܒܐ ܒܠܫܢ̈ܐ ܡܫܚܠܦ̈ܐ، ܘܚܕܪܘܚܡ ܕܩܘܪܐ. ܘܥܡ ܡܝܠܢܝ ܟܡܝܢܐ ܐܝܩܘܪܘ ܠܪܘܚܐ ܕܐ ܣܗܕܝܕܢ ܟܠܗ، ܘܠܪܘܚܐ ܕܘ ܣܗܕܘ ܡܪܝ ܒܢܝܡܝܢ ܫܡܥܘܢ، ܘܕܐܓܐ ܦܛܪܘܣ، ܘܕܐ ܚܒܪܘܢܬܐ ܟܠܗ، ܕܦܪܝܕܘܢ ܐܬܘܪܝܐ، ܘܬܢܝ ܟܠܗ ܕܒܥܝ ܗܘܐ ܕܣܝܡܝ ܡܕܐ ܠܘ ܥܡܬܐ ܘܒܚܪܝܬܘ ܗܘܢ ܩܘܪܒܢܘ ܠܢܚܝܠܘܬܘ، ܗܘܢ ܩܘܪܒܢܘ ܠܢܚܝܠܘܬܘ، ܕܐ ܩܘܪܕܘܝܐ ܘܠܐ ܕܐ ܢܬܪܘܬܘ ܪܒܐ ܚܝܠܬܘܢܐ ܕܟܠ ܚܕ ܡܢܗ ܡܬܝ ܗܢܐ ܒܕܘܟܬܘ ܡܐܝܬܝ ܒܘܟܣܘܪܝܘ ܐܓܐ ܦܛܪܘܣ ܒܬܪܡܝܐ ܕܦܪܢܣܐ، ܒܬܘܠܘܙ، ܘܒܣܒܪܘ ܢܐ ܕܐܘ ܥܡܢܘ ܝܘܡܘ ܕܗܘܝܠܗ ܕܘܟܬܘ ܕܥܘܫ ܒܫܝܢܘ ܒܝܪܥܝܕܐ ܘܒܫܪܫܝܕܐ ܘܠܘ ܡܝܬܘܦܩ ܡܝ ܕܘܟܬܝܕܐ. ܬܘܕܝ ܓܠܒܐ ܝܠܕܐ. ܬܘܕܝ ܐܢܐ ܣܬܐ، ܡܟܦܝܢܐ ܪܫܐ ܡܩܡ ܣܗܕܘ ܡܪܝ ܒܢܝܡܝܢ ܘܟܠܗ ܣܗܕ̈ܐ ܕܘ ܥܡܝܕܢ، ܐܢ ܕܗܘܝ ܒܙܒܢܐ ܕܩܪܒܐ ܬܒܝܠܝܐ ܩܡܘܝܘ ܐܘ ܥܘܕܘ ܣܬܐ، ܘܟܬܠܢ ܣܒܪܘ ܓܡܝܕܝܢܐ ܢܣܝܘܢܐ، ܡܘ ܡܕܐ ܕܗܘܐ ܒܘ ܡܟܬܒ ܙܒܢܘ ܟܬܠܢ. ܬܘܕܝ ܠܐܣܘܪܝܐ TV ܗܘܠܐ ܐܦܬܬܐ ܕܡܫܓܠܝܢܐ ܥܠ ܐܘ ܐܓܘܢܘܣܬܘ ܡܪܝ ܒܢܝܡܝܢ. ܬܘܕܝ ܠܘܟ ܣܬܐ، ܬܘܕܝ ܠܘܟ ܣܬܐ، ܡܘܫܢܐ ܕܟܡܠ ܥܠ ܐܘ ܓܘܢܚܢܘ ܕܠܘ ܛܘܥܝܢܐ ܝܨܒܘܬܝܕܢ، ܘܕܐܕܝܘܡ ܐܢܝ ܬܥܝܒܝ ܘܕܗܘܐ ܢܦܫܬܐ ܕܒܚܘܩ ܡܝ ܡܬܬܐ ܕܠܘ ܛܘܥܝܢܢܐ. ܬܘܕܝ ܠܘܟܘܢ ܕܡܦܪܫܟܘ ܥܠܝܢܐ، ܗܘܠ ܬܚܪܙܬܘ ܚܪܝܬܘ، ܬܚܪܙܘܬܘ ܚܪܢܐ، ܟܡܝܢܐ ܝܘܡܐ ܒܣܝܡܐ ܘܟܡܝܢܐ ܦܘܫܘ ܒܫܠܘܡ.